ཡ་ཡ་ཇུ་ལེ། ཚང་མ་ལ་ཇུ་ལེ། ཏེ་ནེ་དེ་རིང་ངི་ཀ་ང་ཏང་ལ་དྭགས་སའེན་སི་ཕའུན་ཌེ་ཤན་ནང་ཏེ་ནེ་ GB Pant Institute གཉིས་ཀའི་ཏེ་ནེ་ཝརལ་ཌི་ཝའིལ་ཌི་ལའིཕ་ཌེ་ཏེ་ང་ཏང་ཞག་བཞི་པ་ཨིན་ནོག། ཏེ་ནེ་དེ་རིང་ངི་ཀ་ང་ཏང་ཝེ་བི་ནར་བོ་ཏེ་ནེ་ Birds of Ladakh ཀ་ས་ལ་མཛད་ཅེ་ནོག། ཏེ་ནེ་ངི་ཀ་ཏེ་ནེ་དེ་རིང་སྐུ་མགྲོན་པ་ཁོང་སྐྱོད་དེ་ཡོད། ཏེ་ནེ་ཀ་བློ་བཟང་བི་ཤུ་ད་ལེ། ཏེ་ནེ་ཀ་ལེ་ཁོ་རང་ངི་ཀ་ང་ཏང་ NGO ཞིག་ང་ཏང་ཀ་ལབ་ཞིག་ཕིང་ང་མཛད་དང་ཀ་བོ་ཅེར་མེན་ཞུས་ཏེ་ནོག། Wildlife Conservation and Bird Clubs of Ladakh ཞུ་ནི་དང་ཏེ་ནེ་ཁོང་མང་པོ་ཞིག་ཁོང་ནེ་ཕྱག་ལས་གུན་ནི་སྐོར་ལ་རྒྱུས་ཡོད་འགྲོ་ས་མ་རག། ཏེ་ནེ་ཨི་ཁོང་ནེ་ཨི་ཨོར་ག་ནའི་ཟེ་ཤན་པེ་ཏེ་ནེ་གོ་མ་ནང་ལ་དྭགས་སི་ནང་ཏེ་ནེ་ཀ་བོ་ང་ཏང་ཀ་ལབ་ཞིག་ཡང་ NGO ཞིག་ཏེ་ནེ་ང་ཏང་ཨི་ཙོགས་ཨ་ཝེར་ནེས་ཅོ་ཅེས་ལ་དྭགས་སི་ནང་ཨི་ཙོགས་ཝའིལ་ཌི་ལའིཕ་ང་ཏང་འདབ་ཆགས་གུན་ཀ་ཙོགས་ང་ཏང་སྲུང་སྐྱོབ་མཛད་དེ་ཏེ་སྐོར་ལ་མང་པོ་ཁོ་རང་པྲོ་གྲམ་མཛད་དེ་ནོག། ཏེ་ནེ་ཁོང་ནེ་ཏེ་ནེ་ཨི་ང་ཏང་ཨི་ཝའིལ་ཌི་ལའིཕ་གུན་ནི་ཅི་པ་གུན་ནི་སྐོར་ལ་ཏེ་ནེ་མེག་ཟིན་ཞིག་ཀ་ང་ཏང་འབྱུང་བ་ཟེར་ཁོང་ནེ་གོ་མ་ནང་ལ་དྭགས་སི་ནང་ཕིང་ང་མཛད་དེ་ནོག། ཉེ་ཞ་མང་པོ་ཞིག་ངི་སམ་མེ་ན་འབྱུང་བ་མེག་ཟིན་བོ་སིལ་ལ་མཛད་དེ་འགྲོ་ས་མ་རག་ལེ། ཏེ་མན་པ་ཏེ་ནེ་ང་ཏང་ཕོ་ཊོ་ཨེག་ཟི་བི་ཤན་མང་པོ་ཞིག་ཏེ་ནེ་བརཌས་ནང་མེ་མལས་ང་ཏང་ལ་དྭགས་སི་ནང་ཙམ་ཞིག་ཐོབ་པ་ཏེ་སྐོར་ཚང་མའི་ནང་ཕོ་ཊོ་ཨེག་ཟི་བི་ཤན་ནང་མང་པོ་མཛད་དེ་ནོག་ཁོང་ནེ། ཏེ་མན་པ་ང་ཏང་ཨི་ལ་དྭགས་སི་ང་ཏང་ཚང་མ་ལ་ང་ཏང་མཁྱེན་མཁྱེན་ནོག། ང་ཏི་འབྱུང་བ་ང་ཏང་ཨི་ཨིན་ཝའི་རོན་མེནཊ་ཨི་ཀོ་ལོ་ཇི་མ་ཕྲེ་ཇལ་ཅིག་ཨིན་ནོག། ཏེ་ནེ་ཏེ་བོའི་ནང་ང་ཏང་ཊུ་རི་ཟམ་མང་པོ་ཞིག་ང་ཏང་མང་པོ་ཆ་ཅེས་པེ་ཅེས་ཏེ་ཏེ་ནེ་ཧི་མ་ལ་ཡན་མོ་ཊོར་བའིཀ་རེ་ལི་རིགས་ཡོང་ང་པེན་ཏེ་ནེ་ཏེ་ཙོགས་ཚང་མ་ཁོང་གུན་ཙོགས་གུན་ནི་རགས་ཉན་མ་ཊྲན་སི་པོར་ཊ་པོ་ཨི་ཙོགས་གུན་ཡོང་མ་ཅོ་རགས་ཅེས་ནང་ཏེ་མན་པ་ང་ཏང་ལ་དྭགས་སི་གཞོན་ནུ་མང་པོ་ཞིག་ད་བརཌ་སི་ཏེ་ནེ་ང་ཏང་ཊྲེ་ནིང་ཡང་ཁོང་ནེ་མང་པོ་ཊྲེ་ནིང་མཛད་ཐོག་ལེ། ཏེ་ཙོགས་མན་པ་ང་ཏང་ཡང་ཨིན་ཊར་ནེ་ཤ་ནལ་ཌེས་གུན་ཀ་བོ་ང་ཏང་ཞུ་ན་ང་ཏང་ World Sparrow Day, International Snow Leopard Day ཞུ་ཙོགས་ World Migratory Birds Day ཏེ་ན་ཙོགས་ Ladakh Bird Counts and Lead Nature ཨི་ཙོགས་མ་པྲོ་གྲམ་མང་པོ་ཞིག་ཁོང་ནེ་མཛད་དེ་ནོག། ཏེ་ནེ་ད་ལོ་ཨི་ལོ་ཏེ་ནེ་ 2020-21 བོ་ཏེ་ནེ་ Conservation of Black-necked Crane through Adopt a Nest Program ཟེར་དང་ཏེ་བོ་ད་ལོ་ཨི་ཁོང་ནེ་ཨི་ཀ་ང་ཏང་ཕྱག་ལས་མཛད་ད་ནོག། ཏེ་མན་པ་ཏེ་ན་ཨི་ Black-necked Crane བོ་ང་ཏང་བྱ་ཁྲུང་ཁྲུང་བོ་ང་ཏི་ལ་དྭགས་སི་ UT ཀ་བརཌ་སི་ཊེཊ་བརཌ་ཨི་ཕི་ཡ་ཅོ་ཅེས་པེ་ཁོང་ནེ་ཏེ་ཡང་པུར་པོས་མཛད་དེ་མཛད་ཐོག། ཏེ་མན་པ་ཡང་ང་ཏང་ལ་དྭགས་སི་ནང་ Bird Rescue and Rehabilitation Facility ཞིག་ཡོང་དགོས་སོགས་ཟེར་ཏེ་འདུག་ཤག་ཁོང་ནེ་པུར་པོས་མཛད་དེ་ནོག། ཨི་ཙོགས་མན་པ་ཁོང་ནེ་མང་པོ་ཡང་ཨི་ཙོགས་ཕྱག་ལས་མང་པོ་ཞིག་མཛད་དེ་ནོག། ཏེ་ནེ་ཉེ་རང་ཀ་བློ་བཟང་ལེ་ཏེ་ནེ་མ་བཀྲ་ཤིས་བདེ་ལེགས་ཞུ་ཨིན། ཏེ་ལ་དྭགས་སའེན་སི་ཕའུན་ཌེ་ཤན་ GB Pant Institute ནང་ང་ཏང་ལ་དྭགས་པེ་ཚང་མེ་ཏེ་ཉེ་རང་ཡང་ན་ཟུ་ཨི་སྐོར་ཡང་སེ་ཚོ་ཕྱག་ལས་མཛད་ཨིན་དང་ཨིན་ནང་ཉེ་རང་ཊའིམ་ཕིངས་སེ་ཨི་ཙོགས་མཛད་ཅེས་པོ་མ་བཀྲ་ཤིས་བདེ་ལེགས་དང་མ་མུ་བ་རིག་ཞུ་ཨིན། ཏེ་ནེ་བདེན་པའི་ནང་ཏེ་ནེ་ཉེ་རང་ཙོགས་ཨི་ཙོགས་རིགས་ཧི་རོ་རིགས་སྐྱོད་དེ་ཨི་ཙོགས་འདབ་ཆགས་གུན་ན་ཨི་སྲུང་སྐྱོབ་མཛད་ཅེས་ཁོང་ནེ་ཨ་ཝེར་ནེས་མཛད་ཅེས་པོ་མ་ཁག་ཅན་ཨིན་ནོག་སམ་རག། ཏེ་ནེ་ཉེ་རང་ཨི་ཙམ་ཕྱག་ལས་གང་ཅན་མཛད་ཅེས་པོ་ཡང་ལན་ཅིག་མ་ནེ་བཀྲ་ཤིས་བདེ་ལེགས་མུ་བ་རིག། ཏེ་ནེ་ཨི་ཀ་སྐྱོད་དེ་དེ་རིང་ཉེ་རང་ཨེགས་པི་རི་ཡེནས་པོ་ཤད་ཅེས་སི་ཕི་ཡ་སྐྱོད་ཅེས་པོ་ཐུགས་རྗེ་ཆེ། ཏེ་ནེ་ཉེ་རང་ཨི་ཀ་ནེ་དག་ས་ཨི་པྲེ་ཟེན་ཊེ་ཤན་པོ་ཏེ་ནེ་སི་ཊཱཊ་མཛད་ན་ག། ཐུགས་རྗེ་ཆེ་ཀ་ཚེ་རིང་བཀྲ་ཤིས་ལེ། ངས་སྔན་ལ་ཨིང་ལིཤ་ཡ་ཧིན་དི་ནང་ཚིག་གསུམ་ཞུ་ཨིན་ཅི་ཟེར་ན་སུ་རེཤ་ར་ན་སྐུ་མདུན་བཞུགས་འདུག་པ། On behalf of Wildlife Conservation and Birds Club of Ladakh, I thank Tsering Tashi Le for organizing this Wildlife Week with such a innovative, need of the hour webinar program for educational purpose, especially having wide, you know, audience, students, mainly the beneficiaries of Ladakh Science Foundation. Suresh Rana ji, also, I welcome you to this webinar. ཏེ་ནེ་ཀ་བཀྲ་ཤིས་ལེ་ཨི་ཕྱག་ལས་མཛད་ཅེས་པོ་གའོ་ང་ཏང་སློབ་ཕྲུག་ཚང་མའི་ཕི་ཡ་ཕྱག་ལས་མ་མང་པོ་ཞིག་ཉེ་རང་ལ་དྭགས་སའེན་སི་ཕའུན་ཌེ་ཤན་ནང་མཛད་དེ་ཨིན་ནོག། སློབ་ཕྲུག་ཀུན་ལ་ལམ་སྟོན་རྒྱལ་ལ་ཉེ་ཞའི་མཛད་དེ་ལ་དྭགས་སི་ནང་ དཔེ་ཞིག་ངས་ཞུའང་ཞུས་པིན་བར་བར་གི་ལ་དྭགས་སའེན་སི་ཕའུན་ཌེ་ཤན་ནི་ཙམ་ཞིག་ཕྱག་ལས་མཛད་དེ་ལམ་སྟན་ནི་ང་ཏང་ཀའུན་སི་ལིང་ཙོགས་ང་ཏང་དག་སེ་སྐོ་ལར་ཤིབ་གུན་ནི་ཕི་ཡ་ཏེ་ན་ཙོགས་ལ་ཨི་ཙོགས་སི་སབ་ཇེཀ་མང་པོ་ཞིག་གི་སའེན་སི་ནང་ཏེ་ནེ་དག་ས་ཨིན་ན་ཝའིལ་ཌ་ལའིཕ་ཝིག་རྩིས་ཏེ་ཀོན་ཛར་ཝེ་ཤན་ཝའིལ་ཌ་ལའིཕ་བི་རི་ལེ་ཊེཌ་ཏེ་ཊོ་པིག་རེ་ཀ་སློབ་ཕྲུག་ཚང་མ་མཉམ་པོ་ཁྱོངས་ཏེ་ཉེ་རང་ཨི་ཙམ་ཕྱག་ལས་ཡོད་དེ་ཅིག་ཊའིམ་ཕིན་ཅེས་པོ་ངའི་ཕྱོགས་ནེ་གོ་མ་བཀྲ་ཤིས་བདེ་ལེགས། ཏེ་ནེ་མུ་བ་རག་ཞུ་ཉེ་རང་། ཉེ་རང་ང་ལྟོས་ཞུ་ནོག་པིན། ང་ཊུ་རི་ཛམ་ཡང་ལས་ཡོད་དེ་ཅིག་ཨི་བར་ཌས་ཀ་ལབ་བི་ཕི་ཡ་ཏུས་ཕིན་ཅེས་པོ་ང་ཡ་མ་ཏུས་ཉུང་ཙེག་མི་ནེ་པིན་ཉེ་རང་མ་ནོག། ཉེ་རང་སེན་ཊིསྚ་ཞིག་བཞུགས་སེ་ནོག་ལ་དྭགས་པ། ཏེ་ནེ་ང་ཏང་ལ་དྭགས་པ་མཁས་པ་མང་པོས་མོལ་འདུག་པིན། ནམ་མཁའ་སྐར་མ་ཕུད་ཁན་ང་ཏང་མ་ཧྲོ་ན་ཀ་ཚེ་རིང་བཀྲ་ཤིས་བཞུགས་སེ་བཞུགས་ཏེ་ཡ་ལེ་ཚུ་ཨིན་ནང་ཨིན་ནོག་ཉེ་རང་། ཞུ་དང་ཏེ་ཙམ་ཏུས་རིན་ཅན་ཕིངས་ཏེ་ཨི་སའིཌ་ཏུས་ཏེ་ནེ་ལ་དྭགས་པ་གཞོན་ནུ་གུན་ལ་ཅི་རེ་ལམ་སྟན་མཛད་དགོས་སོགས་ཞུ་ཅེས་པོ་ཡ་མཛད་ཅེས་པོ་ཐུགས་རྗེ་ཆེ། ཏེ་ནེ་དེ་རིང་ང་ཏང་ཊོ་པིག་པི་ཀ་ཡོང་ཅེ་Birds of Ladakh ཨི་ཀ་ཏེ་ནེ་ང་ཏང་ཞག་མ་བཞི་པའི་ང་ཙོགས་ཤིག་ཨི་ཀ་བོ་ཅེས་པོ་ཐུགས་རྗེ་ཆེ། ངའི་བེག་གྲའུནཌ་བོ་སའེན་སི་ཀ་བོ་ནོར་མ་ལི་མང་ཆེ་ང་ཏང་སུ་ཞིག་གི་ཨི་ཝའིལ་ཌ་ལའིཕ་ཨིན་ཝའི་རོན་མེནཊ་ཀོན་ཛར་ཝེ་ཤན་ནི་ཡོད་ཁན་གུན་ནི་བེག་གྲའུནཌ་སའེན་སི་བེག་གྲའུནཌ་ཡོང་ཅན། ངའི་བུ་དི་ཛམ་མི་བེག་གྲའུནཌ་ཅིག་མེན་ནི་བ་ཀི་ཨི་སྤེ་ཤ་ལིསྚ་མན་པིན། ལེ་ཀིན་ཨིན་ནའང་ཀ་ཟུག་ཤ་ང་ཨི་བར་ཌ་ནང་ཨིན་ཊེ་རེསྚ་ཡོང་ཅེས་པོ་བཞག་སྟེ་ཏེ་ནེ་ལོ་བདུན་བརྒྱད་ཅིག་ནང་ང་ཡ་ཝོ་ལན་ཊི་རི་གུ་རུབ་ཅིག་ང་ཞ་རང་ཕིལ་ཌ་ཊྲིབ་མང་པོ་ཅོས་ཏེ་ཏེ་ནེ་བར་ཌ་ཨིན་ཊེ་རེསྚ་ཞིག་སྟན་ཏེ་ན་ཏེ་ནེ་ལོ་བདུན་བརྒྱད་དགུ་བཅུའི་སྟིང་ནང་ང་ཡ་ཅི་ཐོབ་ཟེར་ཁན་བོ་དག་ས་ཅི་ཞིག་འདུག་ལ་དྭགས་པ་གཞོན་ནུ་གུན་ལ་ལམ་སྟན་ཅོ་ཅེས་སི་ཕི་ཅི་རེ་ཡོད་ཟེར་ཁན་བོ་ངས་དག་ས་པྲེ་ཛེན་ཊེ་ཤན་ཆུང་ངུན་ཞིག་ནང་ཕུལ་ཡིན། ཏེ་ནེ་དེ་རིང་པྲེ་ཛེན་ཊེ་ཤན་བོ་Birds of Ladakh ལ་དྭགས་སི་འདབ་ཆགས་གུན་ནི་སྐོར་ལ་ངའི་ཕོ་ཊོ་པྲེ་ཛེན་ཊེ་ཤན་ཅིག་ཡོད། ག་བི་ན་ང་ཏང་སློབ་ཕྲུག་ཚང་མ་ཡ་ལ་དྭགས་པ་སུ་ཞིག་གི་ཅ་ཅུ་བ་གཟིགས་ཤེས་སི་ཕི་ཨིན་ཊེ་རེསྚ་ཡོད་ཁན་གུན་ལ་ཅི་རེ་བེ་སིག་རྒྱུས་ཆ་བོ་ཤེས་འདུག་ཞུ་ཅེས་སི་ཏེ་ནེ་ངས་དག་ས་ཁོ་ཅན་ལེ། ཨོ་ཀེ་ལེ། ཤིང་ཀ་གར་བར་སོང་། དགོངས་པ་སལ་ལ་མཛད་ཡུ་ཙ་པིག་ཞིག་ཡ་ལེ། ཏེ་ནེ་Birds of Ladakh ལ་དྭགས་དག་ས་སུ་རེཤ་རེ་ན་སྐུ་མདུན་ནི་མོལ་ལ་མཛད། ཏེ་ནེ་ཧི་མ་ལ་ཡ་ན་ལ་དྭགས་པོ་ཡོད་དེ་ནོག། ཏེ་ལ་ཧི་མ་ལ་ཡ་འཛམ་བུ་གླིང་ཙམ་ཞིག་གི་ཏེ་ནེ་ཨིམ་པོར་ཊེནཊ་བར་ཌ་ཨེ་རི་ཡ་ཟེར་ཏེ་IBA ཞུ་ནོག། ཀ་བི་ན་སྤི་ཤིས་མ་མང་པོ་ཞིག་ཧི་མ་ལ་ཡ་འདུག་ཞུས་ཏེ་དག་ས་ཁོང་མོལ་ལ་རག་པིན། 330 ཞིག་སྐྱོད་པ་ལ་དྭགས་པོ་ཏེ་པར་ཅིག་ཨིསི་ཊརན་ཧི་མ་ལ་ཡ་སོང་བ་སང་ཧའི་ཨལ་ཊི་ཊུཌ་པ་ལི་ཨར་ཊིག་གི་ནང་ཏེ་ནེ་ཨི་ཀོན་ཊི་ནེནཊ་ཉིས་ཀ་ཐུག་ཅེས་པི་བཞག་སྟེ་ཏེ་ནེ་ཧའི་ཨལ་ཊི་ཊུཌ་ནང་ལོ་ཝར་ཨལ་ཊི་ཊུཌ་ཉིས་ཀའི་སྤི་ཤིས་མང་པོ་ཞིག་འཛོམས་ཅེས་པི་བཞག་སྟེ་ལ་དྭགས་པོ་མ་རིཆ་བའོ་ཌའི་ཝར་སི་ཊི་ཁ་སྐར་འདབ་ཆགས་གུན་ནི་ཕི་ཡ་རིན་ཅན་ཅིག་ཐེ་ནོག་ལེ། ཏེ་ནེ་ཨིན་ཌི་ཡན་སབ་ཀོན་ཊི་ནེནཊ་ནང་ང་ཏང་ཡུལ་བདུན་ཡོད་ཀྱག། ཀ་མཱལ་ཌིབས་ཡོག་ནེ་ལྟས་ཏེ་ཏེ་ནེ་པ་ཀི་སི་ཐན་ནེ་པཱལ་བྷུ་ཊཱན་བང་ལ་དེཤ་ཨིན་ཌི་ཡ་ཤྲི་ལང་ཀ་ལེ། སོང་པ་སང་ཨིན་ཌི་ཡན་སབ་ཀོན་ཊི་ནེནཊ་ནི་ཀ་ཀི་ཏབ་ཤིག་ཡོད་ཀྱག། Birds of Indian Subcontinent ཞུས་ཏེ། ག་བི་གྲངས་ཀ་བོ་འདབ་ཆགས་ཀྱི་གྲངས་ཀ་བོ་1400 ཐལ་ཅིག། སྔན་ལ་300 ཙམ་ཕན་ཅིག་འདུག་པིན། ཏེ་ནེ་1400 ཐལ་ཅིག་མེ་ནེ་མེད་ཀྱག། 500 1450 ཞིག། ཡུ་སྟན་ཅེས་པོ་ཏེ་ཕི་ཡ་སྟན་ཅེས་ཙམ་ཞིག་ཇ་ག་ཆེན་མོ་ཞིག་ཨིན་ན་འདབ་ཆགས་ཙམ་ཞིག་གྲངས་ཀ་ཞིག་རག། ཏེ་ནེ་ང་ཏང་ལ་དྭགས་པོ་ང་ཏང་ཐུག་ཡུལ་ཟིན་ནོག་ཨི་ཁ་དྲང་ན་ཨིན་ནོག། སོང་པ་ཏེ་ན་དག་ས་ཡུ་ཊི་ལ་དྭགས་གྱུར་ར་ནི་ཉམ་པོ་ང་ཏང་ཀ་ཤི་མིར་རང་བེས་སོང་པ་སང་མ་ས་ཆ་ཆུང་ངུན་ཅིག་ཀ་བི་ན་ཨག་སའི་ཆེན་པོ་ཕུད་ཏོང་པོ་ལི་ཊི་ཀལ་མེབ་ཅིག་འདུག་ཡོད་ལེ། སྐྱོད། ཏེ་ནེ་ཨི་ཀ་ལྟོས་ཞུ་ཅན། ལ་དྭགས་ཙོགས་སི་ཡུལ་ལ་གའོ་ས་ཆ་ཆུང་ངུན་ཅིག་ཨིན། ཨིན་ཌི་ཡན་སབ་ཀོན་ཊི་ནེནཊ་ངས་སྔན་ལ་ཞུ་ཁན་བི་ན་ཏེ་ནེ་1450 ཞིག་མེ་ནེ་མེད་ན་ང་ཏང་ལ་དྭགས་ཙོགས་སི་ས་ཆའི་ནང་འདབ་ཆགས་སི་རིགས་སྤི་ཤིས་ཏེ་ནེ་330 ནེ་350འི་བར་ལ་འདུག། 330 ཞུ་ཅེས་པོ་350 ཞུ་ཅེས་པོ་ཏེ་ཕི་ཡ་ཨིན། གི་310 ཞིག་སྟིང་ནེ་ཏེ་ནེ་དག་ས་ང་ཏང་ལ་དྭགས་པ་ཡ་རྒྱ་གར་པ་བར་ཌར་སི་ཝའིལ་ཌ་ལའིཕ་ཕོ་ཊོ་གྷ་ར་ཕར་མང་པོ་ཡོངས་ཏེ་རེ་ཀོཌ་མང་པོ་20 30 ཅིག་ཅོས་ཏོག། སྐྱོད་པ་སང་ཡུ་ཌེ་ཊ་ཞིག་ཨའི་ཌི་ཡ་ཞིག་ཡོང་ཅེས་སི་ཕི་ཡ་ངས་ཞུས་ཏེ་སློབ་ཕྲུག་གུན་ལ། ལ་དྭགས་སི་ནང་310 ནེ་50 གྲངས་ ཡོད་ཏེ་འདུག། 310་བོ་ཀུན་ཏེ་ནེ་ལ་དྭགས་སི་ཀ་དེབ་འབྲི་ཁན་ཅིག་ཏེ་ནེ་ཕྱི་རྒྱལ་པ་ཨོ་ཊོ་ཕི་སྟར་ཁོང་སུད་སི་ན་བཞུགས་སེ་ནོག། ཁོང་ལ་དྭགས་སི་Birds and Mammals of Ladakh བྲིས་ཏེ་ནོག། ཁོང་ཨིན་ན་310་འདུག་པིན། ཏེ་ནེ་ཏེ་ན་including the flagship ང་ཏང་བྱ་ཁྲུང་ཁྲུང་བོའང་ཏེ་ན་include ཨིན་ནོག་ལེ། འོ་ལེ། ཏེ་ནེ་བྱི་པ་སྣ་ང་ཏང་སྣ་ཁ་ཅིག་གི་ནང་divide ཅོ་ཉན་ཅ་ནོག། Groups, bird groups, different season ནི་ཧེ་ཟ་བ། ལ་དྭགས་ལ་ཡོང་ཁན་ནི་བྱི་པ་ཏེ་ནེ་ང་ཏང་ལ་དྭགས་ཁོ་རང་ཡོད་ཁན་ནི་འདབ་ཆགས་གུན་ལ་ང་ཏང་resident bird ཀའོ་ལོ་དབྱར་དགུན་མེད་ད་ལ་དྭགས་ཁོ་རང་འདུག་ག། དཔེར་ན་ང་ཏང་ཅ་ཏྲ་ག་Eurasian magpie ཞུ་ནོག། ཡ་ང་ཏང་ཧྲག་པ་ཞུ་ཨིན། ཏེ་ན་ཙོགས་ལ་summer visitors། ཏེ་ནེ་དབྱར་ལ་དབྱར་འགོ་ཟུག་ཆེན་མརཆ་ཨབ་རིལ་ན་འགོ་ཟུག་ཆ་ནེ་ཉམ་པོ་བྱི་པ་མ་མང་པོ་ཞིག་ལ་དྭགས་ལ་ཡོང་ང་ནོག། ཏེ་ནེ་ཐོ་རས་སེབ་ཊེམ་བར་ཨོག་ཊོ་བར་དག་ས་འི་ཊེམ་མི་ཀ་ཁོང་ལོགས་ཆ་ནོག་summer visitors། ཏེ་ནེ་ཡང་སྣ་ཅིག་ཅིག་winter visitors། གང་northern plateau ཡ་སི་བེ་རི་ཡ་ཡ་མོང་གོ་ལི་ཡ་ཏེ་ནེ་མཐོན་པོ་ན་ང་ཏང་ཨི་རུ་དགུན་ལ་འདུག་ག་ལ་ཡོང་ང་ནོག། སེབ་ཊེམ་བར་ཨོག་ཊོ་བར་ན་དག་ས་ཡོངས་ཏེ་ཐོ་རས་ཕེབ་རུ་ཝ་རི་གུན་ནི་ན་ལོགས་ཆ་ནོག། འི་གྲངས་ཀ་བོ་ཉུང་ཙེ་རིག་ཡོད་ཀ། ཏེ་ནེ་migrants, migratory birds ཞུ་ནོག། དག་ས་སུ་རེ་ཞ་ནེ་མོལ་ལ་མི་རག་ན་ལེ། ཏེ་ནེ་ང་ཏང་ཚང་མ་ཐུགས་རྒྱུས་ཨིན་ནོག། འི་སྟབས་ཀ་བོ་འི་བོ་འི་བི་ན་གྲངས་ཀ་ཚང་མ་སང་མང་པོ་ལ་དྭགས་ན་ཡོང་ཏེ་འདུག། ཅི་ཟེར་ན་ལ་དྭགས་flyway དག་ས་གཉིས་སི་ནང་ཁུ་བ་ང་ཏང་ཁོང་མོལ་ལ་རག་པིན། སོང་པ་སང་ང་ཏང་ལ་དྭགས་immediate ང་ཏང་low altitude ཀ་ཤི་མིར་ཙོགས་མ་ན་ལི་ཙོགས་ཧི་མ་ཅལ་གུན་ཡོད། ཏེ་ནེ་ང་ཏང་ལ་དྭགས་པོ་དཀྱིལ་ལ་ཡོངས་ཏེ་སྟིང་ན་ཏེ་ནེ་ལྟ་ག་ཏེ་ནེ་high altitude Tibet གུན་plateau གུན་ནི་ལེབ་བ་ནེ་ཉམ་པོ་ཏེ་བར་བི་ན་ཁོང་migration ཅོ་ཅེས་ཆ་ཅེས་ཡོང་ཅེས་སི་བར་བི་ན་ཏེ་ནེ་spring ནང་fall གཉིས་སི་ན་spring ཨིན་ན་ཁོང་plain ནེ་Indian འི་ཟུག་area ན་ཡོངས་ཏེ་གྱེན་ལ་མཐོན་པོ་ཆ་ནོག། ཡང་ཏེ་ནེ་fall ཨིན་ན་ཁོང་ལོགས་ཏེ་ཆ་ནོག། ཏེ་ནེ་མང་པོ་ཞིག་འི་རུ་breeding ཅོ་ནོག། ཏེ་ནེ་vagrant ཟེར་ཏེ་ཡང་བྱི་པ་སྣ་ཅིག་ཅིག་ནོག། ཀའོ་ཁོང་ལམ་སྟོར་ཏེ་ཡ་ཁོང་problem ཅིག་སོང་སྟེ་ལུས་འདུག་ཁན་རེ་འི་ཟུག་ཊའིཔ་པོ་ཏེ་ད་མ་ཉུང་ཙེག་མེ་ནེ་ཡོང་བ་མ་ནོག། ཏེ་ནེ་འི་vagrants བྱི་པ་ཞིག་ང་ཏང་ལ་དྭགས་ལ་ཐོབ་ན་ཡ་ཀའོ་ས་ཆ་ཞིག་ཐོབ་ན་ཏེ་འོ་ཏེ་check list པི་ན་ཡ་བྱི་པ་རིགས་སི་ནམ་བར་པི་ན་include ཅོ་བ་མ་ནོག་ལེ། སོ་རི་ད་ཊེམ་མང་པོ་ཆ་རག། ཏེ་སྟིང་ན་important yardsticks to ID birds། ཏེ་ནེ་བྱི་པ་ཞིག་གི་ང་ཏང་identification ཅོ་ཅེས་སི་ཕི་ཡ་སྣ་མང་པོ་ཞིག་ང་ཏང་མ་common sense ཙོགས་ཤིག་ནོག། ཨིན་ནའང་འི་ཟུག་རེ་སའིཛ་པི་ཀ་ལྟ་ཅེས་ལེ། ང་ཏང་སའིཛ་ཚང་མ་སང་ཆུང་སྤེ་རོ་ང་ཏང་ཡག་ཐོང་ཐོང་ཁན་བྱི་པ་རྒྱ་བོ་ཞུ་ནོག། ཡ་པི་ཇན་ང་ཏང་ཕུར་གོན་ཞུ་ཡིད་ཡ་ང་ཏང་ཏེ་ནེ་golden eagle ང་ཏང་གླག། འི་ཟུག་ཤིག་སའིཛ་ཤིག་ག་ལྟ་སྟེ་ཏེ་བོ་སང་ཆུང་ང་ཏང་བྱི་པ་ཞིག་ཐོང་བ་ན་སྤེ་རོ་སང་ཆེ་རིག་འདུག། སྤེ་རོ་སང་ཆུང་ང་འདུག། འི་ཟུག་ཟེར་ཤེས་ཤིག་ཡ་ལེ། ཏེ་ན་ཙོགས་ལ་color, what is the load། ཏེ་ནེ་བྱི་པ་ན་འདབ་ཆགས་གུན་ནི་ན་ཏེ་ནེ་ཁོང་མདོག་པོ་མ་ཧྲན་ཏེ་vary ཆ་ནོག། མ་ཧྲན་ཏེ་འགྱུར་བྱ་ཡོང་ནོག། ཁོང་ཆུང་ཙ་ན་ཡང་ཅིག་male ཡང་ཅིག་female ཡང་ཅིག། ཏེ་ན་ཙོགས་ལ་ལོ་གཅིག་summer ལོ་གཅིག་གི་དགུན་གོ་མའི་དགུན་པི་ན་ཡང་color ཅིག་སུ་པ་ཏེ་ཟུག་ཤིག་ཏེ་ཚང་མ་identification is very important། ཏེ་ནེ་ཁོང་leg, tail, head གུན་ན་གཟིགས་ཤེས། ཏེ་ནེ་ཁོང་calls ཁོང་call སྣ་གཉིས་གསུམ་ཅིག་ནོག་songs ནང་call ཟེར་ཏེ། ཏེ་སྟིང་ན་ཁོང་ང་ཏང་ཁམ་ཆུ་ཞུ་བ་མེད་རོགས་ལ་ཟེར་ན། Beak, bill size, color, shape, ཏེ་རེ་པེན་ག་ཟུག་ཤིག་ཏུ་འི་ཀ་ན་ང་ཏང་identify ཅོ་ཉན་ནོག། Season of occurrence ང་ཏང་དགུན་ནི་དཀྱིལ་ལ་ན་ཁེ་དབྱར་རི་བྱི་པ་ཞིག་མན་ཁན་བོ་ང་ཏང་confirm ཆ་གོས། ཏེ་ཕི་ཡ་ཡང་ག་ཟུག་བྱི་པ་ཞིག་ནོག་ཧ་ལ་དགུན་ལ་སོ་སེག་འདུག་མི་འདེག་འདུག་ཟེར་ཁན་ཅིག་ཡ། ཏེ་ནེ་location, tree ཏེ་ནེ་གང་བོ་ཤ་ཐོབ་འདུག། ཁེ་ན་ཁེ་དཀྱིལ་ལ་ཐོབ་ན་དགུན་ལ་གྲང་མོའི་དཀྱིལ་ལ་ཏེ་ནེ་ཤད་ལྕང་མ་མེད་ན་ཡ་desert ཡོད་ན་ཏེ་ཟུག་ཟུག་ཤིག་ནོག་ཡ་ལེ། ཏེ་ནེ་behavior ཏེ་ནེ་ཁོའི་རྐང་མ་wagtail ཟེར་ཁན་བོའི་རྐང་མ་འི་ཟུག་ཅན་འདུག་ཨ་ནོག། ཏེ་ན་ཙོགས་ཤིག་ཡ་འི་ཚང་མ་ཨིན་ནོག་ཡ་ལེ། ཏེ་ནེ་ཡོང་ངེ་དག་ས་internet རེ་ག་ཁྱོངས་པིན་ཤད་ང་ཏང་copyright problem མི་ཆ་ས་མ་རག། Krishnamurti Foundation ཨ་མེ་རི་ཀ་ན་website ན། Birding ཨིན་ན་ཚང་མ་སང་སྔ་ལ་ང་ཏང་བྱི་པ་འོ་ནི་བྱི་པའི་ཁོ་རང་ཡ་topography མིང་སོ་སོ་ཞིག་ཡོང་ནོག། ང་ཏང་སང་མང་ཁྱེར་སོང་པ་སང་མ་simple basic པོ་ཏེ་ཟུག་རེ་ཡོང་ནོག་ཡ་ལེ། ཇི་སེ་གི་ཡོ་crown ཟེར་ར་ནོག། Lores ཟེར་འདུག་ཡ་ལེ། ཡོང་མ་ཚོར་ཁན་ཅིག་ནོག། ང་ཏང་སྔ་ལ་human body ཡ་ཟུག་ཞིག་ན་supercilium ཟེར་ནོག་ཡ་ལེ། ཏེ་ནེ་འི་ཙོགས་ལ་ ཡོའང་ཙ་པིག་ཞིག་ཌི་ཊེལ་ཡང་ཆ་ན་རྟིང་རྟིང་ན་ཏེ་ནེ་ཡོ་མ་ཏེ་ནེ་ཏེའོ་ཆ་parts of birds ཁ་ལི་ཕེ་དར་ཨེ་རི་ཡས། ད་ནི་ཡུ་ཁོ་གཤོག་པའི་ཨེ་རི་ཡའི་ཀ་རུ་ཏེ་ནེ་ང་ཏང་ཙམ་ཞིག་ཡང་མིང་སོ་སོ་འདུག་ཟེར་ཏེ། སྤེར་ན་ང་ཏང་མ་མང་པོ་ཏེ་ངོ་ཟེར་ཨའི་ཌེན་ཊི་ཕི་ཀེ་ཤན་ཅོ་ན་ཡིན་པོ་མ་དཀགས་པོ་ཆ་ན་ཡིན་པོ་འོ་ཏེའོ་ཟེར་ཏེ་ཟེར། Lesser coverts, medium coverts, wing birds, greater coverts ཟེར་པ་སང་ཨིན་ན་ཚང་ཀེ་ན་ཨི་ཀ་ལར་མདོག་སོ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 ་ག་ཟུག་ཞིག་ཏེའོ་བཞག་སྟེ་ཅི་པེ་ཨའི་ཌེན་ཊི་ཕའི་ཅོ་ཅེས་ཆོ་ནོག། དག་ས་ང་ཏང་མདུན་ལ་ཀ་ནི་ཅི་པེ་ནག་ཤའོ་མ་ཀ་ལར་ཕུལ་ཅིག་རེ་མེག་ང་ཏང་སྟེ་ཤ་ནེ་རི་ཡོད་པ་སང་ཨའི་ཌེན་ཊི་ཕའི་ཅོ་ཨ་ལྷ་རིག་ཆེ་ཏོ། ལེ་ཀིན་ང་ཉེ་རང་ཕིལ་ཌི་ན་སྐྱོད་དེ་ཏེ་ནེ་གཟིགས་ས་ན་མཉམ་པོ་ཏེ་ནེ་ཏེ་ཚང་མ་མ་ཌི་ཊེལ་ན་གཟིགས་སེ་མེ་ནི་ཨའི་ཌེན་ཊི་ཕའི་ཆ་མ་ནོག། ཅི་པེ་ན་one lifetime is not enough ཞུ་ན་མི་ཚེ་གཅིག་གཅིག་ཀ་ཕི་མན་འགྲོ་བསམ་མ་ར། ཨའི་ཌེན་ཊི་ཕའི་ཆ་ལ་མཁས་པ་ནང་མཁས་པ་ཏེ་ནེ་ཊིམ་ཨིན་སྐིབ་ཀུན་ཚོགས་ལའང་པྲོབ་ལེམ་ཆ་ནོག་པར་པར་ལ་ཏེ་ཁོང་ཀ་ལར་བི་བཞག་སྟེ། ཏེ་ནེ་བར་ཌིང་ནོཊས། ཏེ་ནེ་བར་ཌིང་ཅོ་ཙ་ན་ང་ཏང་ཅི་རེ་ཨིམ་པོར་ཊེན་ཊ་ང་ཏང་བོར་དགོས་ཟིན་ཟེར་ན། སྣ་ཁ་ཅིག་ཉེ་ཞ་བར་ཌིང་ང་ཆ་ནི་མཉམ་པོ་མི་གཉིས་ཡ་གསུམ་བཞི་ལྔ་ཏེ་སང་མང་པོ་མི་སྐྱོད་ཅེས། མཉམ་པོ་སྐྱོད་ན་མཉམ་པོ་ང་ཏང་གཅིག་ན་གཅིག་ཨིན་ཀོ་རེཇ་ཅོ་ཅེས་ནོག། གཅིག་ན་གཅིག་ང་ཏང་སྤོབས་པ་ཏེ་ནེ་ཨའི་ཌེན་ཊི་ཤེར་ཅོ་ཅེས། ཏེ་ཟུག་རེ་ནི་ཡ་ལེ། Can share each other's point of view. Can encourage each other continuing birding. Early morning. ཏེ་ནེ་བེསྟ་ཊའིམ་ཚང་མ་སང་དུས་རྒྱལ་ལའོ་སྔ་ཏོག་སྔ་མོ་ན་ནམ་ལངས་ལ་ལེ། མདང་དེ་རིང་དུས་ལ་ཞུ་ན་ཏེ་ནེ་སྔ་ཏོག་ལྔ་ནང་ཕེད་དྲུག་ཅིག་ག་ང་ཏང་ཅི་པ་གཟིགས་ས་སྐྱོད་ན་ཁོང་མ་ཨེག་ཊིབ་འོང་ནོག། ཀོལ་ཅོ་ནོག། ཁོང་ཚན་ཚེ་རེ་ང་ཏང་ཚོ་ལ་བྲེག་ཕ་སྟ་ཌི་ནར་ལན་ཆ་ཡོད་མེད་པ། ཏེ་སྔ་ཏོག་ཁོང་བྲེག་ཕ་སྟ་སི་ཕི་ཡ་དོན་ཏང་ཨ་ཅི་ལོ་ཁར་ཇི་ཕི་ཡ་མ་ཧི་ལིང་ས་ཧ་ལིང་སྟང་ནོག། ཁོང་མ་ཡོད་ཀྱག་ལེ། ཏེ་ཕི་ཡ་ང་ཏང་མ་རིག་སྤོར་ཆ་ནོག། ཨཕ་ཊར་ནུན་ལེཊ་ཨཕ་ཊར་ནུན་སེ་ལེ། ཕི་ཏོག་ག་ལི་བཞི་ལྔ་ཞིག་ན་ཡང་ཁོང་ལན་ཅིག་ལེ། ཏེ་ནེ་བའི་ནོ་ཀུ་ལར་ཉེ་ཞ་གཟིགས་ཁན་ལ་གཟིགས། བར་ཌིང་མཛད་ཁན་སྟིང་ན་མཛད་ཉིན་ཡོད་ན་བའི་ནོ་ཀུ་ལར་ཅིག་ཅི་ཅོས་ཏེ་ཉེ་ཞ་པེ་ནེ་སེ་ཝིང་ཅོས་ཏེ་ཨི་ཙོགས་སི་བའི་ནོ་ཀུ་ལར་ཅིག། ཏེ་ནེ་ཁོའི་རེནཇ་མང་པོ་འོང་ནོག། ཏེ་ནེ་ཁེ་མོ་སེ་ཁེ་མོ་ཀི་སྟོང་ལྔ་དྲུག་ན་གུ་ཟུག་ཆ་ནོག། ཏེ་ནེ་ལག་ཅིག་ཙག་པང་ཐ་ལང་ཡོད་ཁན་ལེ་ཀིན་ང་ཏང་སྟོང་དྲུག་བདུན་ཅན་ཅིག་ན་གུ་ཟུག་ཅོ་ན་འགྲིག་ཆ་ནོག། བའི་ནོ་ཀུ་ལར་མ་ཁག་ཅན་ནོག། ཏེ་ནང་མཉམ་པོ་མཉམ་པོ་ཏེ་ནེ་སྟིང་སྟིང་ན་ང་ཏང་འོ་ཤེས་ཆ་ན་སྐོ་བ་ང་ཡ་ལེ། མ་ཐག་རིང་ལ་ན་ཏེ་ནེ་ཅི་པའོ་ཨའི་ཌེན་ཊི་ཕའི་ཆ་ཉན་མ་ནོག། ཏེ་ནེ་ཙོགས་སི་ཅ་ལག་ཅིག་ག་ང་ཏང་ཊྲའི་པོཌ་ཅིག་ག་བཏང་སྟེ་ཀེམ་ར་ནང་མཉམ་པོ་ལྟ་མི་རུ་ཨ་ལེ། ཏེ་ནེ་ཡུལ་ལ་ཊྲའི་པོཌ་སྐོབ་ཞུ་ནོག། སྤོར་ཊིང་སྐོབ་བར་ཌིང་ཡིན་ཕི་ཡ། ཡུའང་སྟོང་བཅོ་ལྔ་ཉི་ཤུ་ཐོབ་བ་ནོག། ཁེ་མོ་ཁེ་མོ། ཏེ་ནེ་ཡུའང་ཡོད་ན་ཏེ་ནེ་ང་ཏང་ཨའི་ཌེན་ཊི་ཕའི་ཅོ་བ་མ་ལྷ་རིག་ཆ་ནོག་ཡ་ལེ། ཏེ་སྟིང་ན་ནོཊས་ཨིམ་པོར་ཊེན་ཊ་བོར་ར་མཛད། རེ་ཀོར་ཌིང་ཀོལ་ཉན་ན་ཉེ་རང་ཙ་པིག་དང་དེ་རིང་ཚང་མའི་ལ་མོ་བཱའིལ་ཡོད་ནོག་ལེ། ཡོད་པ་སང་ཀོལ་ཅིག་ཚོར་རེད་ན་ཅི་པའོ་ཧ་མ་གོ་ན་ཀོལ་ཉན་ན་རེ་ཀོར་ཌ་ཅོས་ཏེ་ཏེ་གང་ཉན་ན་ནོག། རེ་གུ་ལར་ཨབ་ཌེཊས་ཏེ་ནེ་ཨི་བརཌ་ཨེབ་ཅིག་ཡོད་ཀ་འཛམ་བུ་གླིང་ད་ནི་ཀ་ཨི་ཟུག་ཅི་པ་འོ་ནི་འདབ་ཆགས་འོ་ནི་ཌ་ཊ་ཞིག་འཛམ་བུ་གླིང་ན་བིག་ཨེསྟ་ཌ་ཊ་འོ་ནོག། ཨི་བརཌ་ལ་ཡོད་ཀ། ཀ་བོ་ན་ང་ཏང་ཨེབ་ཅིག་ཨིན་ནོག། ང་ཏང་ཙམ་ཅི་པ་ཞག་དང་མཐོང་ཁན་རེ་ཀོར་ཌ་ཅོ་ནི་ཁོང་ཨབ་ཌེཊ་ཅོ་ན་འགྲིག་ག་ནོག་ལེ། ཨབ་ལོཌ་ཅོ་ན་འགྲིག་ག་ནོག། ཏེ་ནེ་ཏེ་ན་ཏེ་ནེ་དག་ས་ཉེ་རང་གཟིགས་ན་ལ་དྭགས་སི་ན་ཚང་མ་སང་ཅི་པ་འདབ་ཆགས་མང་པོ་སུ་ལ་མཐོང་སོག་ཏེ་ཡང་གཟིགས་ཉན་ཅེས་ནོག་ཡ་ལེ། Birding hotspots in Ladakh མ་མང་པོ་གར་གར་ཅི་པ་མ་རིག་ང་ཏང་ཐོབ་ཅེས་ཡོད། ཏེ་འོ་ནི་མིང་ཞུ་ན། ཤེ་ཊིག་སེ་སྟག་སྣ་ཆུ་ཤོད་སྤི་ཏུག་ཨིན་ཌས་ཨེ་རི་ཡ་ན། ཏེ་ནེ་རུམ་རྩེ་སྟག་ལང་ལ་མཚོ་དཀར་སའིཌ་ཏ་ས་བུག་སྤོ་ལོ་གོང་ཀ་ལེ། ཏེ་ནེ་པུ་ག་ཝེ་ལི་སུམ་མདོ་མཚོ་མོ་རི་རི་རམ་སར་སའིཊ་ཅིག་ཨ་ནོག། སྟིང་ན་ཞུན་རམ་སར་སའིཊ་པོ་ཙམ་ཞིག་ཁག་ཅིག་ཅི་ནོག་ཟེར་ཏེ་ internationally recognized wetlands, high altitude wetlands སི་ཨི་ཟུག་ཞིག་ནོག་ལེ། ཏེ་ནེ་ཧན་ལེ་ཨེ་རི་ཡ་མ་ཀ་ལག་ཏར་ཏར་རོང་གོ་ཨི་ཚང་མ་མ་འདབ་ཆགས་འོ་ནི་ཕི་ཡ། ཚ་ག་ལ་ཆུ་ཤུལ་ཀར་རྒྱམ་ས་ཏོ་ནོག། ཀར་རྒྱམ་ཨིན་ནོག། ཨི་ཀ་ཨེ་མེ་ཡོང་ནོག། ཀར་རྒྱམ་ས་ཏོ་ལེ། ཏེ་ནེ་སྤང་གོང་ན་མན་མེ་རག་སྤང་མིག་ནུབ་ར་ཝེ་ལི་ཝ་རི་ལ་མཁར་གདོང་ལ། ཏེ་ནེ་ང་ཏང་རུམ་བག་ཀུན་ནང་ལེ། ཏེ་ནེ་ National Park Sanctuary Reserves ཨི་བོ་ན་ང་མིང་ཨི་གསུམ་པོ་ཁྲིག། ལ་དྭགས་ལ་ཧེ་མིས་ནེ་ཤ་ནལ་པཱརཀ་ཅིག་མེ་ནེ་མེད་ཀ། ནེ་ཤ་ནལ་པཱརཀ་ཅིག་མེ་ནེ་མེད་ཀ། ཏེ་ནེ་ཝའིལ་ཌ་ལའིཕ་སེན་ཅུ་རི་གཉིས་གསུམ་ཅིག་ཡོད་ཀ། ཀ་བོ་ན་ཀ་ར་ཀོ་རམ་ཝའིལ་ཌ་ལའིཕ་སེན་ཅུ་རི་ཞུ་ན་ང་ཏང་ནུབ་ར་པུ་ར་ཡོང་ང་ནོག་ཡ་ལེ། ཏེ་ནེ་དག་ས་ཨང་རེས་གུན་ཊུ་རིསཊ་གུན་ཡོད་ལ་དྭགས་ལ་སྐྱོད་དང་མཉམ་པོ་ཝའིལ་ཌ་ལའིཕ་ཕི་ཞིག་ཆ་ད་ནོག། པར་མིཊ་དང་མཉམ་པོ་ཏེ་ཏེ་ཕི་ཡན་ཁག་གི་ཝའིལ་ཌ་ལའིཕ་ཡོད་ཟེར་ཏེ། སྐྱོད་པ་སང་མ་རིན་ཅན་ཅིག་ཨིན་ཀ། ལེ་ཀིན་ཙམ་ཞིག་ང་ཏང་ཡིན། ཏེ་ནེ་བྱང་ཐང་ཀོལ་ཌི་ཌེ་ཛརཊ་སེན་ཅུ་རི། ཀ་བོ་ང་ཏང་རོབ་བྱང་ཐང་ཡོང་ང་ནོག། མཚོ་དཀར་མཚོ་མོ་རི་རི་ཧན་ལེ་སྤང་གོང་ཚང་མ་ཨིན་ན་ཡོང་ང་ནོག། ཏེ་ནེ་ས་བུ་ཨིན་ན་རི་ཛརབ་ཡ་སེན་ཅུ་རི་ ཨ་ཟུག་ཞིག་ཅོས་འདུག་ཨིན་ལེ། ཨའི་ཌེན་ཊི་ཕའི་ཅོས་ཏེ་ཧྲག་པའི་ཕི་ཡ་ཆུ་དཀར། ཀན་ཇིང་གུན་རི་ཛརབ་ཡ་སེན་ཅུ་རི་ཅོས་འདུག་ཨིན་ལེ། ང་ཏང་སྐིན་པོ་པུ་ལེ་ཤན་མང་པོ་ཞིག་འདུག་ཟེར་ཏེ། རི་རྫོང་གུན་ནང་ཐེ་རུག་པིན་ཆུ་དཀར་རི་ཕི་ཡ་ལེ། ཏེ་ནེ་ཆུ་ཤུལ་རང་དུམ་ཟེར་ར་ཙོགས་ཡོང་མ་ཁག་ཆེ་ཨ་ཟུག་རེ་ནོག་ལེ། ཏེ་ནེ་ལ་དྭགས་བརཌས་ཀ་ལབ་ད་ང་ཏི་ཚོགས་པའི་ང་ཞི་ཨ་ཆ་ཡུ་སང་སྔ་ལ་ངེ་ཡང་ངེ་ཅང་ལ་ཨིན་ན་ང་ཏང་བི་ཌིའོ་ཀ་ཏེན་བར་ཌིང་མཛད་མཁན་གུན་ནི་ཕི་ཡ་ཡུ་མ་ཁག་ཆེ་ནོག། WWF Wildlife Department ནང་ཏེ་ནེ་ UN ཨ་ཟུག་ཨི་ཀི་ཏབ་ཞིག་འདུག་ལེ། ཏེ་བོ་ང་ཏང་ཝའིལཌ་ལའིཕ་ཌི་པཱརཊ་མེནཊ་ཡ་ WWF ནང་ཐོབ་པ་ནོག། ཡུ་མ་ཁག་ཆེ་འདུག། ཅིག་པེ་ལ་དྭགས་སི་ནང་བོད་ཡིག་ནང་འདུག། ལ་དྭགས་སི་མིང་ཡང་འདུག། ཏེ་ནེ་པོ་ཀེཊ་བུག་ཅིག་ལེ། ཏེ་ནེ་ཨི་བི་ན་ཨིན་ཊ་རེསཊ་ཡོང་བ་ན་ཉམ་པོ་ངེ་ཞ་ཡུ་ཙོགས་ཨི་ཀི་ཏབ་པོ་མ་ཁག་ཆེ་འདུག། ངེ་བོ་ཤེས། Birds and Mammals of Ladakh ཨིན་ན་དང་ཌོག་ཊར་རྣམ་རྒྱལ་ལིས་ངེ་ཞ་ཞག་མ་ཅིག་མེ་མལས་ཨོཕ་ཨོམ་ཐུང་སེམས་ཅན་ནི་སྐོར་ལ་མོལ་ལ་མཛད་འདུག་པིན། མ་བདེ་མོ་ཅོས་ཏེ། ཏེ་ནེ་ཏེ་བོའང་ཡོད་ཀ། ཡུ་མ་ཁག་ཆེ་འདུག། ཡང་སུ་ཞིག་གི་Birds and Mammals of Ladakh། ཏེ་སྟིང་ནེ་ད་རེས་ངེ་ཞུ་མཁན་ཙོགས་ལ་Birds of Indian Subcontinent ཨི་ཀི་ཏབ་པོ་དེབ་པོ་ངེ་ཞ་ཁྱོང་ཅེས་མ་ཁག་ཆེ་ནོག། ངེ་ཞ་ཚང་མ་སློབ་ཕྲུག་རྒྱལ་ལ་སིལ་མཁན་རྐྱང་པོ་བཞུགས་སེ་ནོག། དེབ་པོ་ངེ་ཞའི་ལག་ལེབ་བ་ནི་ཉམ་པོ་ཏེ་ནེ་ཡང་ཨི་ཙོགས་སི་ན་དྲི་གོས་མ་ནེ་མེད་མཁན་ཆ་ནོག། ཏེ་ནེ་ད་ན་ལ་དྭགས་འདབ་ཆགས་ཚོགས་པ་ག་བོ་ང་རེ་པི་རི་ཛེནཊ་ཅོས་ཏེ་ངེ་ཞ་དག་ས་ཨི་ཀ་སྤེ་ར་ཞུ་བ་ཡོངས་ཏེ། ཨི་ཚོགས་པ་བཙུགས་ཅེས་སི་དགོས་དོན་པོ་ཨི་ཟུག་ཤིག་ཡ་སོང་གི་ང་ཏང་ཕྱི་རྒྱལ་པ་རྒྱ་གར་པ་མང་པོ་ཞིག་ལ་དྭགས་སི་བའི་ཡོ་ཌའི་ཝར་སི་ཊི་ཝའིལཌ་ལའིཕ་དྲག་པོ་འདུག། ཏེ་ནེ་བར་ཌིང་བར་ཌ་ཅིག་པ་འདབ་ཆགས་ལ་ལྟ་ཡོང་འདུག་པིན། ཏེ་ནེ་ང་ཏང་ལ་དྭགས་པ་ཞིག་གི་ཅི་མ་ཅོ་ནོག་ཟེར་ཏེ་ང་ཡ་ཕིལཌ་ན་ལོ་བཞི་སྙེགས་སོང་། ཏེ་སྟིང་ནེ་ང་ཡ་ཏེའོ་རི་ཡ་ལའིཛ་སོང་གི་ཁེ་ན་ཨི་ཕིལཌ་བི་ན་ལ་དྭགས་པ་ཞིག་གི་འགོ་འཛུགས་ཅོས་ཏེ་ཚོགས་པ་ཞིག་ཅོས་ཏེ་གཞོན་ནུ་གུན་ལ་ཨི་ཟུག་ཤིག་མཛད་ནང་འཇོག་ཟེར་མཁན་ནི་ལམ་སྟོན་མཛད་མཁན་ཞིག་མི་རུག་པིན། ཏེ་ནེ་thanks to social media ཏེ་ནེ་ང་ཏང་ཕེས་བུག་གི་ཀ་ང་ཏང་ཕོ་ཊོ་རེ་བཏང་ཅེས་ན་ཨི་ཟུག་ཅོས་ཏེ་ན། ཏེ་ནེ་དག་ས་ང་ཡ་Wildlife of Ladakh ཟེར་ཏེ་ཕེས་བུག་པེཇ་ཞིག་ཡོད། ཀ་བི་ཀ་ང་ཏང་ལ་དྭགས་པ་3000ཅིག་ཡོད་འགྲོ་ས་མ་རག་ཡ། 6000ཅིག་ཡོད་མེམ་བར་ཊོ་ཊལ། ཤོད་པ་སང་ལ་དྭགས་པ་གཞོན་ནུ་མང་ཁྱེར་ཡོད་དེ་ཡོད། ཤོད་པ་སང་ཨི་བི་ང་ཡ་མུ་ཝ་མེནཊ་ཅིག་ཀ་བོ་སག་སེས་ཕུ་ལི་ཀེ་རི་ཅོ་ཉན། ཏེ་ནེ་Wildlife Conservation and Birds Club Ladakh, Birds Club ཀ་བོ་ཞུ་ཡོད། ང་ཞའི་ཨེག་ཊི་བི་ཊིས་མང་པོ་ཡོད་ཀ། ང་ཡ་ཝོ་ལན་ཊི་རི་ཨོར་ག་ནའི་ཟེ་ཤན་ཅིག་ཀ་བོ་ལ་དྭགས་པ་ཏེ་ནེ་ང་ཏང་ལག་སྐྱེས་ལག་ཐོན་ཞུ་ནོག་པ། ལ་དྭགས་པ་རྐྱང་པའི་མེམ་བར་ཀ་བོ་ཝའིལཌ་ལའིཕ་ཨིན་ཊ་རེསཊ་ཡོད་མཁན་ཚང་མས་བཙུགས་མཁན་ཅིག་ཨིན་ནོག། ང་ཞའི་པར་པས་པོ་རྒྱུ་མཚན་པོ་ཅི་ཕི་བཙུགས་སེ་ཞུ་ན་ཡོང་ཅེས་ཅན་ནི་གཞོན་ནུ་ཚང་མ་ང་ཏང་ལ་དྭགས་སི་རི་རྒྱན་ཆ་བྱ་བྱིའུ་སེམས་ཅན་ཚང་མའི་སྲུང་སྐྱོབ་བི་ཕི་ཡ་ལས་ཅོ་ཅེས་པྲོ་གྲམ་ཧྲུལ་ཅེས་པྲོ་ཇེཀ་ཧྲུལ་ཅེས་སི་ཕི་ཡ་ཨིན་པིན། ཏེ་བོ་ནོག་ལེ། ཏེ་ནེ་ཏེ་ནེ་ཨེག་ཊི་བི་ཊིས་དག་ས་ངའི་ཚོགས་པ་WCBCL Birds Club བི་ཅི་རེ་ཅོས་པིན་ཞུ་ན། ཏེ་ནེ་ཕརསཊ་ཨེ་ཝར་གོ་མ་རང་ལ་དྭགས་སི་ནང་རི་སེམས་ཅན་ནི་ཀ་ཏེ་ནེ་མེག་ཟིན་ཅིག་མཇུག་མ་ཞུས་ཏེ་ཕིངས་པིན། ཏེ་ནེ་གོ་མ་རང་སོང་སྟེ་ནོག་ཡོད་ལེ། ཏེ་ན་ཙོགས་ལ་ངའི་Birds and Mammals of Ladakh རི་སེམས་ཅན་ནང་ཨོམ་ཐུང་རི་སེམས་ཅན་ནང་ཏེ་ནེ་བྱ་བྱིའུ་ནི་སྐོར་རི་ཀ་ཏེ་ནེ་ཨེག་ཟི་བི་ཤན་ཕོ་ཊོ་ཨེག་ཟི་བི་ཤན་ང་ཡ་ཤོ་ཀེས་ཅོས་པིན། ན་ནིང་ཏེ་ནེ་2019ནི་ནང་ལ་དྭགས་ཕེས་ཊི་ཝལ་ནང་ཉམ་པོ་མེན་མར་ཀེཊ་ལེ་བ་ཟར་ལ་ང་ཏང་ནག་ཤ་ཕོ་ཊོ་150ཞིག་གི་ང་ཡ་འགྲེམས་སྟོན་ཅིག་ཕིངས་པིན། ཏེ་སྟིང་ནེ་ངའི་བར་ཌིང་གའིཌ་ཊྲེ་ནིང་ཀ་བོ་ང་ཏང་གཞོན་ནུ་100ཞིག་ག་ང་ཏང་བྱ་བྱིའུ་གི་གའིཌ་ཊྲེ་ནིང་ཅིག་ང་ཡ་Department of Tourism ནང་Wildlife Department གཉིས་ཀའི་ཟུང་འབྲེལ་ལ་ཅོས་པིན། ཏེ་ནེ་ང་ཡ་མ་ཁག་ཆེ་ལ་ཞིག་ཅིག་ང་ཏང་ཚོགས་པ་ཚང་མས་ཏེ་ནེ་སྲུང་སྐྱོབ་བི་ཞལ་ལྟ་ས་ལ་ནོག། སྐྱོད་པ་སང་ང་ཡ་Birds Club བི་Wildlife Conservation Birds Club བི་ཏེ་ནེ་Anti Poaching Sloganeering ཟེར་ཏེ་ང་ཏང་ཏེ་ནེ་ཤན་པ་འོ་ནི་རི་སེམས་ཅན་ངུན་ས་དང་ཉམ་པོ་ཁོང་རི་རྒྱབ་འགལ་ལ་ཀུ་ཅོ་བཏང་ཅེས་སེམས་ཅན་ངུན་ནི་ཁ་མེད་ལྕེ་མེད་སེམས་ཅན་ནི་ཏེ་ནེ་ང་ཏང་ཁོང་ངི་ རེ་པི་རི་ཛེནཊ་ཅོས་ཏེ་སྐྱོད་པ་སང་2016ནི་ནང་མ་ན་བསོད་བདེ་མེད་མཁན་ཨན་ཕོར་ཅུ་ནེ་ཊི་ལི་ང་ཏང་ཅི་སོང་ལེ། དེ་ནེ་ང་ཏང་མེག་ནེ་ཊིག་ཧིལ་ག་ང་ཏང་ཉི་མའི་ལམ་མི་ཀ་དེ་ནེ་ཉི་མའི་དཀྱིལ་ལ་དེ་ནེ་ཊེ་ལི་སྐོ་པིག་གན་ཁུར་ཏེ་ང་ཏང་ལ་དྭགས་ཀྱི་རི་ཡལ་ཡང་ན་ཤ་པོ་ས་ད་བིངས་ཏེ་ང་ཏང་མི་ཟུམས། ཨན་ཕོར་ཅུ་ནེ་ཊི་ལི་ཁོང་ང་ཏང་དམག་མི་མགྲོན་པོ་ཞིག་ཡིན་པིན། དེ་ན་ཙོགས་ལ་དེ་ན་དགུན་ལ་དེ་ནེ་16ནི་ཌི་སེམ་བར་ཞིག་ན་ང་ཏང་རྒྱ་མི་རུ་བ་ཡང་ང་ཏང་སྣ་པོ་ཞིག་ས་ཏེ་ཡང་པོ་ཅིང་སོང་། དེ་ཚང་མའི་ནང་ང་ཏང་བར་ཌས་ཀ་ལབ་བི་མེམ་བར་གུན་བོ་ཀལ་གྱུར་ཏེ་ཀུ་ཅོ་ང་ཏང་ཏང་སྤིན་ཁེ་ན་ང་ཏང་སྲུང་སྐྱོབ་ཅོ་ན་སྲུང་སྐྱོབ་ཅོ་ཅེས་སི་སྤེ་སིས་པོ་ཁོ་རང་ས་དེ་ན་ང་ཏང་མིས་དེ་ནེ་ཀུ་ཅོ་མང་རེ་ཏང་དགོས་ཤིན་ཅེས་འདུག་ཅུ་ཁན་བོ། དེ་བོ་མན་པ་དེ་ནེ་ང་ཏང་ཨེ་ཇུ་ཀེ་ཤན་ནི་ཕིལཌ་ན་ཞུ་ན་དེ་ནེ་first ever bird monitoring workshop ཅིག་ཅོས་ཀ་ང་ཏང་ཀོ་ལེ་བོ་རེ་ཤན་ཝིད་WWF ནང་སྣོ་ལེ་བོད་ཀོན་ཟི་ཝེན་སི་ནི་མཉམ་པོ་Bird Count India ཞུས་ཏེ་ཀའོ་ཨི་བར་ཌི་ཨིན་ཌི་ཡའི་བར་ཌ་ཀའུནཊ་སེག་ཤན་བོ། དེ་ནེ་ཨི་བི་ན་ཨེབ་ཅིག་ཡོད་ཀ་དང་དེ་ཨེན་ཌོ་རོའིཌ་མོ་བཱའིལ་གུན་ནི་ཀ་ང་ཏང་ག་བི་ན་ང་ཏང་ཨེབ་རི་ཨིན་ཌི་བི་ཇུ་ཨལ་ང་ཏང་སུ་ཞིག་ཡིན་ན་ཙམ་ཞིག་འདབ་ཆགས་ང་ཏང་ཉི་མའི་ནང་མཐོང་ཅི་རེ་མཐོང་དེ་ཚང་མ་ང་ཏང་རེ་ཀོཌ་ཅོས་སེ་ཌ་ཊ་ཆེན་མོ་ཞིག་འཛམ་བུ་གླིང་ལྟ་ནི་ཀ་དེ་ནེ་བྱ་བྱིའུ་སྐྱོབ་ཅེས་དང་སྲུང་སྐྱོབ་བི་ཕི་ཡ་མ་སའེན་ཊི་ཕི་ཀ་ལི་རི་སར་ཆ་ཆེན་མོ་ཞིག་གི་ཀ་ང་ཏང་ཁག་ང་ཏང་ཨ་སང་ཡ་ཏོ་བྱུང་ཡིན་ཅེས་ཟེར་ནོག་ཞུ་ཁན་བོ། དེ་ནེ་པྲོ་ཨེག་ཊིབ་ལི་རེས་དེ་ནེ་རེབ་དི་ཧི་མ་ལ་ཡ་ཞུན་ང་ཏང་མོ་ཊོར་ཀར་སི་པོར་ཊི་རེ་ལི་ཡོང་བ་པིན་མོ་ཊོར་བའིཀ་ནང་མོ་ཊོར་ཀར་ལོ་20ཁོང་ཡོངས་དེ་ནེ་ང་ཏང་ལོ་མང་པོའི་ཀུ་ཅོ་བཏང་འདུག་སེ་2017ཡིན་ཏེ་ཡོད་ང་ཏང་18ན་དེ་ནེ་ཁོང་མ་སྐྱོད་ཇུ་ཇུ་ཡུ་ང་ཏང་རི་འབྱུང་བ་ཕ་ན་མི་རུག་ནོད་འདུག་ངེ་ཅག་ཨོཕ་རོཌ་རོ་ཌིང་ཅོ་རུག་རི་སེམས་ཅན་བྱ་བྱིའུ་གུན་ལ་དེ་ནེ་སེ་ཀ་འཕྲུལ་བཏང་ཁན་བྱ་བྱིའུ་ནང་དེ་ནེ་རྐྱང་ནང་སེམས་ཅན་མང་པོ་གནོད་སྐྱལ་འདུག་ཞུས་པ་ཁོང་ང་དེ་ང་ཏང་ཁོང་ཡོང་མི་བཅུག་ཅེས་དེ་ནེ་ཁོང་བེན་བྱུང་ཡན་ལེ། ཡུ་མ་ཁག་ཅན་མིན་ང་ཡི་ལ་ཞིག་ཅིག་ལགས་པ་ཚོགས་པ་ཙམ་ཞིག་ཡོད་ནང་ལགས་སེ་ན་རི་སི་ཝའིལཌ་ལའིཕ་རི་ལེ་ཊེཌ་ཚང་མ་ཡ་ཏོ་ཅོས་ཏེ། དེ་ན་ཙོགས་ལ་དེ་ལགས་ལ་ང་ཏང་ཊྲེན་སོ་མ་ཞིག་ཅོས་པིན་ཅེས་སེ་ཝོལ་སྤེ་རོ་རེ་ཞུ་ཁན་བོ་ལགས་ལ་རྩི་མི་རུག་པིན། དེ་ནེ་ང་ཏང་ལགས་ལ་གོ་མ་རྩིས་ཏེ་དེ་ནེ་ང་ཏང་ཅི་པ་རྒྱ་བོ་ཞུ་ནོག་ཁོང་ཚང་ག་ལེ་ངུ་ནི་ཇ་ག་ས་ཆ་ངུ་ནི་ང་ཏང་ས་ང་ཏང་བིལ་ཌིང་ཀོན་སི་ཊྲག་ཤན་སོ་མ་རྒྱུ་ཇ་སེ་མེན་ནི་ཁང་པ་ཅོས་དེ་ནེ་ཁེ་ཏོ་བ་བུར་རྩེ་ནང་ཤིང་མེ་ད་ནི་མཉམ་པོ་ཁོང་ཚང་ཞུ་ཞུ་ཐོ་བ་མི་རུག་ཞུས་ཏེ་ང་ཏང་སྤེ་རོ་ནེསཊ་ང་ཏང་ཅོས་ཏེ་དེ་ང་ཏང་ཌིས་ཊི་བིའུཊ་རང་ཅོས་པིན། World Migratory Bird Day ཞུས་ཏེ་མ་པོ་པུ་ལར་ཐེ་ནོག་དེ་ནང་ང་ཏང་ལོ་གང་རྩིས། དེ་ནེ་ལ་དྭགས་བར་ཌ་ཀའུན་སིལ་ཏེ་མ་པྲོ་གྲམ་སོ་མིག་ང་ཏང་ཨིན་ཊྲོ་ཌིའུས་ཅོས་ཏེ་ཨིན་པིན། ཀ་ལགས་ལ་ཅི་པ་འོན་མའི་གྲེ་ཤན་སམ་མར་སི་པྲིང་ཨིན་ན་ཡོང་ཚ་ན་ང་ཏང་ཡང་ཀའུན་ཊིང་ཅིག་ཅོ་ཅེས། ཕིལ་ཌ་ཊྲིབ་ཅིག་བར་ཌིང་ཅིག་ཅོས་ཏེ་ང་ཏང་མེམ་བར་ལའིཀ་མའིན་ཌེཌ་བར་ཌ་ལ་བརས་ཝའིལཌ་ལའིཕ་ལ་བར་ཚང་མ་ནི་མཉམ་པོ། དེ་ན་ཙོགས་ལ་དེ་ནེ་སི་ཛན་ཚར་ཅིང་ཡང་ཁོང་ཨོག་ཊོ་བར་ནོ་ཝེམ་བར་ངུ་ནི་ན་ང་ཏང་ཡང་བར་ཌ་ཀའུན་ཊ་ཅིག་ཅོ་པིན། དེ་མན་པ་དེ་ནེ་ཨེ་ཤི་ཡན་ཝ་ཊར་བར་ཌ་སེན་སས་ཞུས་ཏེ་ང་ཏང་ཝའིལཌ་ལའིཕ་ཌི་པཱརཊ་མེནཊ་ནང་མཉམ་པོ་ང་ཏང་ཀོ་ལེ་བོ་རེ་ཤན་ལ་ཟུག་རེ་ཕིལ་ཌ་ཊྲིབ་མང་པོ་ཅོས་ནེ་ཅར་ཊྲེལ་མང་པོ་ཨོར་ག་ནའིཛ་ཅོས་པིན་ཅོས་ལེ། དེ་ནེ་ང་ཡི་སྔན་ལ་དེ་ནེ་པྲོ་པོ་ཟལ་ཆུང་ངུན་རེ་ཕུལ་ཏེ་ཀའུན་སིལ་ངུན་ལ་ཀི་ལ་དྭགས་ལ་བར་ཌ་ཕེསི་ཊི་ཝལ་ཆེན་མོ་ཞིག་མ་ཨེ་ནུ་ཝལ་ཕི་ཅར་ཞིག་ཊུ་རི་ཛམ་ཀེ་ལེན་ཌར་ནང་བོར་དགོས་སོ། ག་བའི་བཞག་སྟེ་ཊུ་རིསཊ་ངུན་ལ་རེ་གུ་ལེཊ་ཅོས་ཏེ་པྲོ་པར་ཏ་རི་ཀ་ནང་བར་ཌིང་ཊུར་ངུན་ཨོ་ཕར་རང་བྱུང་ཡིན་ཅེ་ནོག་མཉམ་པོ་མཉམ་པོ་དེ་ནེ་ང་ཏང་ལོ་ཀལ་གཞོན་ནུ་ངུན་ལ་དེ་ནེ་ཨི་སྐོར་ལ་ཨེ་ཝེར་ནེས་ཆ་ཅེ་ནོག་དེའུ་དེ་ནེ་ཊུ་རི་ཛམ་མི་ཀེ་ལེན་ཌར་ཅན་གྱུར་ཅེ་ནོག་ཙམ་ཞིག་དེའུ་ང་ཏང་འགོ་འཛུགས་ཀྱི་ཀ་རེ་གུ་ལེཊ་ཅོས་ཏེ་ཧྲུལ་ཅེས་ཅོ་ན་པྲོ་པོ་ཟལ་ཅོ་ན་མ་བདེ་མོ་ཆགས་ཞུས་ཏེ། དེ་ནེ་དེའུ་མན་པ་དེ་ནེ་ངའི་སྔན་ལ་ཀ་ཙིང་བཀྲ་ཤིས་མོལ་ལ་མཛད། ལ་དྭགས་བར་ཌས་ཀ་ལབ་བི་དེ་ནེ་བླེག་ནེག་ཀྲེན་བྱ་ཁྲུང་ཁྲུང་དེ་ནེ་སྟེཊ་བར་ཌ་ཨོཕ་ཡུ་ཊི་ལ་དྭགས་ག་པྲོ་པོས་ཅོས་ཏེ་ཞུ་བ་ཕུལ་ཏེ་ཡོད། མཉམ་པོ་མཉམ་པོ་དེ་ནེ་2020-21 2020-21པོ་དེ་ནེ་ བྱ་ཁྲུང་ཁྲུང་སྲུང་སྐྱོབ་བི་ཕི་ཡ་ང་ཏང་ཌེ་ཌི་ཀེཊ་ཅོས་སེན་ལོ་ཅིག། ག་བི་ན་ང་ཏང་ཨེ་ཌོབ་ཊ་ཨེ་ནེསཊ། ཚང་ཞིག་ང་ཏང་ཨེ་ཌོབ་ཅོ་ཅེས། ཚང་ཞིག་ག་སྲུངས་ཏེ་ཁྱི་ཡོང་མི་བཅུག་ཅེས་ཡ་ཁོའི་ཌིས་ཊར་བེནས་ཅི་འདུག་དེའོ་རི་ཌིའུས་ཅོས་ཏེ་ཏེ་ནེ་ཁོའི་བྲི་ཌིང་ཊུལ་བོ་ཕྲུ་གུ་གྱུར་ཏེ་ཕྲུ་གུ་ཆེན་མོ་སོང་སྟེ་ཏེ་ནེ་སི་ཟན་ཅིག་ཅིག་ན་བྲི་ཌིང་སག་སེས་ཕུལ་ཆ་བཅུག་ཅེས་སི་ཀོ་ཤིཤ་ཞིག་གི་པྲོ་ཇེཀ་ཞིག་ཡོད། རེ་བ་རག་ཡོང་ཅེས་ཤིག་ནི་ལོས་ན་ཨི་ཨེགས་པེ་རི་མེན་ཊལ་གོ་མ་རང་ཕརསྟ་ཨི་ཟུག་ཞིག་ང་ཏང་ཧམ་པེག་དང་སི་ཅོ་ནོག་ཡུ་སག་སེས་འགྲུལ་ཡིན། ཏེ་ནེ་ང་ཏང་ཏེ་ནེ་Birds photo presentation, Birds of Ladakh photo presentation བོ་ཕུལ་ཡིན། ཉེ་ཞ་ཐུགས་མཉེས་ཡིན། ཙ་པིག་ཞིག་ཉེ་ཞ་ཧ་གོ་ཡིན། ཨི་བོ་ང་ཏང་ཐང་དཀར་ཞུ་ནོག་ང་ཏང་ཧི་མ་ལ་ཡན་གྲི་ཕིན། ཨི་བོ་ཨིན་ན་ཟུག་ང་ཏང་པྲེ་ཛེན་ཊེ་ཤན་ནི་བེ་ནར་བོ་ཡིན། ཏེ་ནེ་འཛམ་བུ་གླིང་ན་ག་ཟུག་གི་སའེན་སི་ན་ཀ་ལ་སི་ཕི་ཀེ་ཤན་ཡ་ལྷ་མོ་ཧ་གོ་ཅེས་སི་ཕི་ཡ་ཅོ་ཏེ་ན་ཙོགས་ལ་ཨི་ཨེ་བི་ཡན་ཝོརལ་ཡ་ཨི་འདབ་ཆགས་གུན་ཡང་ཏེ་ནེ་ཀ་ལ་སི་ཕི་ཀེ་ཤན་ཡ་ཕེ་མི་ལི་ཀིང་ཌམ་ཅི་ནོག་ཏེ་ཟུག་གི་ང་ཏང་སའེན་ཊི་ཕིག་ཀ་ལ་སི་ཕི་ཀེ་ཤན་ཅིག་འདུག། ཏེ་ས་བ་ཨི་ཡུ་སྤེ་ཞིག་ཡིན། ག་ཟུག་ཕེ་མི་ལི་ན་ཅི་བེ་སིས་ཤིག་ག་ཅི་ཕི་ཅར་ཞིག་ལྟས་ཏེ་ཅི་པའུན་གྲུབ་གྲུབ་ཅོས་ཏེ་ཀེ་ཊ་གོ་རི་ཅོས། སྤེར་ན་ཨི་ག་ལི་ཕོར་མིས་པོ་ཁོའི་ཨོར་ཌར་བོ་ནོག། ཏེ་ནེ་ཕ་སི་ཡ་ནི་དའི་ཞུ་ནོག། ཕ་སི་ཡ་ནི་དའི་ཨི་བོ་སའེན་ཊི་ཕིག་གྲུབ་ཁོའི་གྲུབ་པོ་ན་སྤེར་ན་ཨི་གྲུབ་པི་ན་ཏང་ན་ཉམ་པོ་ཨི་འདབ་ཆགས་གུན་ཏེ་ནེ་ཨི་ཁོའི་ཀེ་རེག་ཊར་ཁ་ཅིག reasons why they are grouped into this, the group ན། སོང་པ་སེ་མི་ཕ་ལའིཊ་ལེས་སྤེར་ན་ང་ཏང་ཡོང་ཅེས་ནི་ཨི་ནག་ཤེ་ན་པ་ཏ་ཆ་ནོག། རི་བྱ་ང་ཏང་ལེ། ཏེ་ནེ་རི་བྱ་གུན་ནི་ཨི་ཟུག་འདབ་ཆགས་རེ་ནོག་ག་གུན་མའི་གྲེ་ཤན་ནི་ཕི་ཡ་ཁོང་གཤོག་པ་གུན་མན་ཁག། ཁོང་ཨིན་ན་ཨི་རི་གོ་ན་ཨ་ཇུ་ག་ཨིན་ན་ཨ་ངོས་ཕྱོགས་ལ་འུར་ཅེས་ཏེ་ནེ་སར་ཝའི་ཝལ་ལི་ཕི་ཡ་སོང་པ་སང་ཏེ་ཟུག་ཊའིཔ་པོ་ཚང་མ་ཡང་ཨི་ཀ་ལ་སི་ཕི་ཀེ་ཤན་ནི་གྲུབ་པི་ན་ཏང་སེ་ནོག། ཡོང་ང་ཏང་རི་བྱ་ཞུ་ནོག། རི་བྱ་སྣ་གཉིས་ཀ་ལག་ལ་གཅིག་པོ་ཧའི་ཨལ་ཊི་ཊུཌ་རི་བྱ་གའོ་ཊི་བེ་ཊན་སི་ནོ་ཀོག་ཨི་བོ་ཨ་བོ་ཙ་པིག་ལོ་ཝར་རི་ཀ་ཡོང་ནོག། མཁར་གདོང་ལ་ཐོབ་པ་ནོག། ཨི་བོ་ང་ཏང་བྱང་ཐང་སའིཌ་ལ་མཚོ་དཀར་བྲག་ལང་ལ་སྤོ་ལོ་ཀོང་ཀ་ང་ཏང་བྱང་ལང་ལ་ཏེ་ནེ་ཊི་བེ་ཊན་སི་ནོ་ཀོག་པོ་ཐོབ་པ་ནོག། གའོ་ལ་ཏེ་ནེ་ང་ཏང་ལ་དྭགས་སི་ན་གོང་མོ་ཞུ་རུག། ཏེ་ནེ་ང་ཏང་ཧྲག་པ་ཚང་མ་སང་ལ་དྭགས་སི་ན་མ་གོ་མན་དཀར་ཡུལ་ལ་སྐྱོད་ནང་ང་ཏང་མཐོང་ཅེས། ཏེ་ནེ་སྡེབ་ཧྲག་པོ་ཡང་ཙ་པིག་མཐོན་པོ་རི་ཡ་མེ་ནེ་ཤམ་ཤམ་གུན་ལ་ནུབ་ར་གུན་ལ་ཡོང་བ་མི་རུག། ཨི་ཧྲག་པའི་ཏེ་ན་གྲུབ་པི་ན་སོང་པ། ཨི་བོ་ཙ་པིག་མཐོ་བ་རིག་3800 900 meter above ཇ་ག་གུན་ལ་ཐོབ་འདུག། ང་ཏང་རྒྱ་མི་རུང་ཏེ་ནེ་ལེགས་རྩེ་དྲུག་ལ་ཧྥུ་ལག་གུན་ལ་ཏེ་ནེ་མཚོ་དཀར་གུན་ལ་ཏེ་ནེ་ཡང་སྟག་གཟིག་ཚོགས་ལ་ངས་སྔན་ལ་ཞུས། ཨི་ཟུག་གྲུབ་པི་ན་ཡོད་དང་ཉམ་པོ་ཡང་ཏེ་ནེ་ཁོང་ཚང་མའི་ཕི་ཅར་སི་མི་ལར་ཡོད་ཁན་ཚང་མ་ཨི་གྲུབ་པི་ན་ཏང་སེན་ཀ་སའེན་ཊི་ཕི་ཀ་ལི་སྟིང་ནེ་ངེ་ཇེ་རི་སརཆ་ཅོ་ཨིན། ཏེ་ནེ་མ་རྒྱུས་ཆ་ནོག། ཏེ་ནེ་ཨིན་ན་གྲེ་ལག་གུས་པོ་གོས་ཀ་ཡོང་འདུག། གྲེ་ལག་གུས་ནང་ཉམ་པོ་ལ་དྭགས་སི་འབྲེལ་མ་ཀལ་ཅར་ལི་སི་པི་རི་ཅུ་ཨ་ལི་མ་བདེ་མོ་འདུག། ང་ཏང་ཤེ་ཁ་རི་མདུན་ལ་ཤེ་ཡུལ་ལ་ཡུལ་པ་འོན་ནི་སྔན་མ་ན་ཕར་ལ་ཏེ་ནེ་ཊེ་ཌི་ཤ་ནལ་ལི་གི་ངང་པ་དང་པོ་ན་ངང་པ་ལེབ་ཅན་ངང་པ་ཕེབས་བསུ་བསུས་ཏེ་ཏེ་ནེ་བསང་བཏང་ཅེས་ཏེ་ནེ་སྐུ་རིམ་ཞུ་ཅེས་ཡོང་འདུག། སྐྱོད་པ་སང་ཨི་བོ་ཏེ་ནེ་ང་ཏང་ངང་པ་ངང་པ་ཞུ་ནོག། ངང་པ་ཁ་དམར་ཁ་མཆུ་དམར་བཀོད་པ་སང་ཏེ་ནེ་ཨི་བོ་ཏེ་ནེ་ཨིན་ན་གྲེ་ལག་གུས་ཞུ་ནོག་ལེ། ཌོག་ཊར་ཚེ་དབང་རྣམ་རྒྱལ་ལིས་སྔན་མ་ཉེ་ཞ་ཝེ་བི་ནར་རི་ཀ་ལཱས་པི་ན་ མེ་མལས་ཨོམ་ཐུང་ངུན་ནི་སྐོར་ལ་ཞུས་སྐབས། ལེ་ཀིན་ཁོང་སྔན་ལ་ང་ཡ་རྒྱུས་ཡོད་ཀྱག། ཡུ་འདབ་ཆགས་པོ་བྱི་པའོ་ལེ། ངང་པའོ། བྱང་ཐང་ཕྱོགས་ལ་ང་ཏང་བྲི་ཌིང་ཕི་ཡ་ཁོ་ལོ་ཝང་ཡར་ལ་སླེབས་པ་ནོག། མཚོ་དཀར་མཚོ་མོ་རི་རི་ཧའི་ཨལ་ཊི་ཊུཌ་ཝེཊ་ལེནཌ་ཚང་མའི་ཀ། དེ་ནི་ཡུ་ཧའི་ཨེསཊ་ཨལ་ཊི་ཊུཌ་ཀ་ཕ་ལའི་ཅོ་ཁན་ནི་བྱི་པ་ཐེ་ནོག། ང་ཏང་ཨེ་ཝེ་རེསཊ་ཊོབ་ཨེ་ཝེ་རེསཊ་ནང་ཌན་ཌ་8800 མི་ཊར་ཨེ་བོ་ཁོང་ཕ་ལའིཊ་ཅོ་རུག་ཞུ་ཁན་ནི་རེ་ཀོཌ་ཡོད་ནོག། ད་ཧའི་ཨེསཊ་ཕ་ལའིང་བརཌ་ཐེ་ནོག་ལེ། ཀ་ང་ཏང་ལ་དྭགས་ལ་ཡོད། དེ་ནི་གྲེཊ་ཝའིཊ་ཕྲོན་ཊེཌ་གུས། དེ་ནི་ཡུ་རེ་ཀོཌ་སོ་མ་ཞིག་ཨིན་ནོག། རེ་ཀོཌ་ཞུ་ན་སྔན་ལ་ང་ཏང་དེབ་ཅེག་ལིསྚ་བྱི་པའི་གྲངས་ཀའི་ནང་མ་ཆུད་ད་སྔན་ལ་མེད་ཁན་ཅིག། དེ་ནི་སོ་མ་ཐོང་ཁན་ཅིག། ཡ་ལེ་རུ་ཌི་ཤེལ་ཌག་ཀ་བོ་ལ་ང་ཏང་མ་རུ་ཞུ་རུག་བྱང་ཐང་ན། ཡང་ཨིན་ན་དག་ས་ངང་པ་འོང་ན་ཉམ་པོ་མཚོ་མོ་རི་མཚོ་དཀར་སྤང་གོང་ཨལ་ཊི་ཊུཌ་ཝེཊ་ལེནཌ་ཚང་མ་ལེ། གར་ཝལ་མཇུག་ནག་མ། མཇུག་ནག་དེ་ཕི་ཨའི་ཌེན་ཊི་ཕའི་ཅོས་ཨིན་ཅིག་པོ་མཇུག་པོ་ནག་པོ་འདུག་པ་ལེ། ཡ། མགོ་པྲག་པ་ཡུ་རེ་ཤན་བི་ཇན། དེ་ནི་ང་ཏང་མ་ལརཌ་ཡུ་མ་འོང་པོ་འོང་ཅན་ང་ཏང་ཤེ་ང་ཏང་ཤེ་ཁ་རི་དུན་ལ་ཀ་ནི་ཝེཊ་ཝོ་ཊར་བོ་ཌི་ནང་ཨིན་ནོག་ཡོད་ལེ་ནང་ཤ། མེལ་བོ་ཨི་མགོ་ལྗང་ཁུ་ཅན་བོ་ནོག། ཕི་མེལ་བོ་ཡུ་ནོག་ལེ། ཡོད་པ་སང་འདབ་ཆགས་མང་པོའི་ནང་མེལ་ནང་ཕི་མེལ་ལི་ཀ་ལར་བོ་སོ་སོ་ཡོང་ཅན། ལེ་ཀིན་རོག་པོ་ཡོང་ཅན་ན་ཚང་མ་ཡོང་ཅན་ན་ཞུ་ན་ཡོང་ཅན་མེན། ཇེ་སེ་ང་ཏང་ཁ་ཏ་ནོག་ཡ་ཅ་ཁྲ་བོ་ཅ་ཁྲ་ག་ཞུ་ནོག། ཡུ་རེ་ཤན་མེག་པའི། དེ་ནི་ཁོང་མེལ་ཕི་མེལ་གཉིས་ཀ་ཙོགས་ཡོང་ནོག། སའིཛ་ཤི་ན་ཕ་རག་ཅིག་ཡོད་ན་ཡོད། ཆེ་ཆུང་ཅིག་ཡོད་ན་ཡོད། ལེ་ཀིན་ཨི་འདབ་ཆགས་མང་ཁེ་ན་དེ་ནི་མེལ་ཕི་མེལ་ལི་ཌིཕ་རེནས་པོ་མེལ་བོ་ཀ་ལར་ཕུལ་ཕི་མེལ་བོ་ཌལ་ཡོང་འདུག། དེ་ནི་ཡུ་ང་ཏང་ཕེ་ཇང་ཤན་ཕེ་ཡུལ་ལ་ཆ་སེ་ཀ་ན་ངེ་ལ་སང་སྤེ་ན་ལ་ཏ་ན་དགུན་གུན་ལ་སར་པྲའི་ཛིང་ལི་ན་ནིང་དགུན་གུན་ལ་བརྒྱ་ཕྲག་ག་ན་100 200 100 200 དགུན་ནི་གངས་སི་དཀྱིལ་ལ་ལག་ལ་ཁོང་ཝིན་ཊར་རིང་ཆ་རུག་པིན། ཁ་མཆུ་ཁེམ། ཁ་མཆུ་ཁེམ་ཙོགས་འདུག་ཞུས་ཏེ་ང་ཏང་ལ་དྭགས་སི་མིང་ཨའི་ཌེན་ཊི་ཕི་ཀེ་ཤན་མ་བདེ་མོ་ཚོར་ང་ཡ། ང་ཏང་ལ་ཡུ་ནོར་ཐརན་ཤོ་ཝེ་ལར་ཟེར་ཏེ་ཡུའང་དག་སེ་བ་ཏ་གྲངས་སི་ན་ནོག། ཡ་ཞུ་དེ་ནི་ནོར་ཐརན་པིན་ཊེལ་ཞུས་ཏེ་ཨི་བི་ཊེལ་བོ་པིན་ཊའིཔ་ང་ཏང་ཁབ་ཙོགས་ཡོད་པ་སང་ནོར་ཐརན་པིན་ཊེལ་ཞུས་ཏེ་ཨིན་ཅེས་འདུག། ཡ་གར་ག་ནས་ཞུ་རུག། དེ་ནས་ཚིག་དཀར་ལ་དྭགས་སི་མིང་བོ་འདུག། དེ་ནས་གདོང་ལྗང་ཁུ་ཆུ་བྱ་གདོང་ལྗང་། ཡ་ལེ་ཡུ་ལ་དམར་བཟང་མོ་ཞུ་རུག། དམར་པོ་ཡོད་པ་སང་ཀ་ཨིན་ཏེ་འདུག་ལེ། ཡ་ཀོ་མོན་པོ་ཆར་ཟེར་འདུག། དེ་ནས་ང་ཏང་སྔན་ལ་ཞུས་སྟིང་ན་ཞུ་ཅིན། ཀོ་མོན་ཟེར་ཏེ་མིང་ཅིག་འདབ་ཆགས་ཅིག་ཡོད་ན། ཨིང་ལིཤ་ཀོ་མོན་ནེམ་བོ། དེའུ་ང་ཏང་not necessarily common in Ladakh. ཅི་ཟེར་ན་ག་རུ་ཨི་ཀ་ལ་སི་ཕི་ཀེ་ཤན་ནེ་མིང་སིས་ཊེ་མེ་ཊིག་ཀེ་ཊ་གོ་རའི་ཟེ་ཤན་ཆ་སོང་གོ་མ་རི་སརཆ་མཛད་མཁན་ངོ་ནི་ཁོང་ཀོ་མོན་བཏགས་ན་ཉམ་པོ། དེ་ན་ས་ཆ་དེ་རི་ཇན་བི་ཇ་ཀ་ཀོ་མོན་ཨིན་འགྲོ། ལེ་ཀིན་བ་ཀི་ཇ་ག་མེད་འགྲོ། ཡུའང་ཡང་པོ་ཆར་ཅིག་ནོག་ལེ། བྷ་ཡརས་པོ་ཆར་ཡུ་རེ་ཀོཌ་སོང་སྟེ་ནོག་ལ་དྭགས་ལ་2016 19 ཡུ་ང་ཏང་གུ་ཕུག་སི་མཚོ་ཆུང་ངུན་མི་ན་ནོག། ཊཕ་ཊེཌ་ཌག། ཊཕ་ཊེཌ་དེ་ཕི་ཞུ་ནོག་ཁོང་ཨི་ཧྲའོ་གོས་ཀ་ཨི་ཟུག་ཊཕ་ཊ། ཡ་ཟལ་མོ་ཞུ་རུག། ཡུ་མང་ཁྱ་ང་ཏང་རོང་ཆུ་རྒྱུད་ཨིན་ན་ང་ཏང་ཧན་ལེ་མེ་ཇུན་ཇུ་ལའི་ན་ང་ཌྲའིབ་ཅོ་ན་ལམ་མི་ཐ་མ་བཞུགས་ཏེ་སང་སྤེ་ན་ཡུ་ཧ་མེ་ཤ་ཡོང་ཅན། ཡུ་མེལ་ཨིན་ནོག་ཡང་ནག་པོ་ཅན་པོ་ཡུ་ཕི་མེལ་ཨིན་ནོག། དེ་ནི་ཇུ་བི་ནའིལ་ཡང་ན་ཆུང་ངུན་ཁོང་ངུ་ནང་ཡུ་ཙོགས་སོང་ཅན་ཕི་མེལ་ཙོགས། དེ་ནི་ཀྲེ་སི་ཊེཌ་གྲེབ། གྲེཊ་ཀྲེ་སི་ཊེཌ་གྲེབ། ཡང་ལི་ཊལ་གྲེབ་ཡང་ཡོང་འདུག། གྲེཊ་མ་ལ་སའིཛ་པོ་ཆེ་རིགས་ཀུན་ལ་གྲེཊ་བར་ཌིང་ཝརལ་ཌ་ཨིན་ན་ཟུག་ཤིག་ན་ཀ་ལ་སི་ཕི་ཀེ་ཤན་འོ་ཟུག་ཤིག་མིང་བཏགས་ཏེ་ཡོང་འདུག། གྲེཊ་ཞུ་ན་ཆེ་རིགས་དོན་དག་པོ་ཨིན་ན་མིང་ངི་ཀ་ཡང་འདབ་ཆགས་ཆུང་ང་རིགས་ཡང་ཙོགས་ཤིག་ཡོད་འགྲོ་བསམ་སྟེ་ང་ཏང་བསམ་ཉན་ཆ་ནོག། ཏེ་ནེ་འི་བོའི་སྤེ་ཤལ་ལི་ཊི་ལེ་འི་བོའི་ཁོའི་ཚངས་པོ་ཏེ་ནེ་ཕློ་ཊིང་ཡང་མེན་ན་ལྡིངས་ཏེ་ལེ་རྩ་བ་མང་པོ་ཆུ་ནང་ཁྱེར་ཏེ་ཁོ་ཁུ་རི་ཡང་ཚང་ཞིག་ཅོ་གའོ་ཆུའི་ཆུ་བག་ནང་ཉམ་པོ་ཀུ་ལེ་ཀུ་ལེ་ལྡིངས་སིན་མུབ་ཆ་རུག་ཆུའི་ཤེད་ནང་ཉམ་པོ། སོང་པ་སང་ཕློ་ཊིང་ནེསྟ་སང་ཁོང་ཅོ་ཅེས་སི་ཕི་སྤེ་ཤལ་ལིསྟ་རུག། ཏེ་ནེ་འི་ཨོར་ཌར་བི་ན་ཀོ་ལམ་བའི་ཕོར་མི་སི་ཨོར་ཌར་བི་ན་འི་ཙམ་ཞིག་ལ་དྭགས་ལ་ཡོད་ཁན་བོ་ཞུས་སོང་། ཨིན་ན་ཨིན་ཌི་ཡན་སབ་ཀོན་ཊི་ནེནཊ་ལེ་ཝེལ་ལི་ཀ་ཡ་འཛམ་བུ་གླིང་ལ་ནི་ཀ་ལྟ་ན་ཨིན་ན་ལིསྟ་བི་ན་ཤུལ་ལ་ཡོང་སྲིད་ཅེ་ནོག། ཨིན་ན་ལ་དྭགས་ལ་ཐོབ་ཁན་ནི་ལིསྟ་ཞིག་ང་དང་དཔེ་ཞིག་ཕི་ཡ་ངེས་ཤིག་ཕི་ཡ་ཕུལ་ཏེ། སོང་པ་ཨིན་ན་ཅི་རེ་འདུག། ང་དང་མཐོང་ཁན་མཐོང་ཁན་འདུག་ལེ། རོག་པི་ཇན། སྣོ་པི་ཇན། མང་ཀྱ་ཙ་པིག་དཀར་པོ་རིགས་སོ་སོ་རིགས་ལེ། བུ་ཇུལ་ཇུ་ང་དང་མིང་ཡང་སོ་མ་ཅིག། ཏེ་ནེ་ཧིལ་པི་ཇན་ག་ཞག་དང་མཐོང་ཁན་བོ་མི་ཀ་དྲི་སི་མི་རུག། ཡ་ལེ་ཏེ་སྟིང་ན་ཅོ་ཅོ་མར་ཀུ། གོན་དིལ་ཀམ་རུའང་ཞུ་རུག། མཐོང་ཆ་ལ་འི་འདབ་ཆགས་ཀན་མ་ཨིན་ན་ཡུ་ང་དང་ནེ་ཀེཌ་ཨའི་ཡ་སྐོབ་བའི་ནོ་ཀུ་ལར་མེད་ན་ཏེ་ནེ་ཙོགས་ཙོགས་མཐོང་འདུག། ལེ་ཀིན་ང་དང་མདུན་ལ་བདེ་མོ་ཅོས་སེ་ཕོ་ཊོ་ནང་ཉམ་པོ་གཟིགས་ན་ཕོ་ཊོ་ཐོབ་ན་ཏེ་ནེ་ཁོང་སོ་སོ་འདུག། སི་པོ་ཊེཌ་ཌོབ་ཡུ་རྒྱ་གར་ལ་མ་ཀོ་མན་ནོག་ཅན། ལེ་ཀིན་ང་དང་ལ་དྭགས་གུན་ལ་མ་སྤེ་ཟུག་ཨིན་ཀ་ལེ་རེར། 1960 སྟིང་ན་ཏེ་ནེ་ཡུ་རེ་ཀོཌ་ཅིག་ང་དང་ཨ་རུ་དར་ཅིག་ན་ང་དང་ 2016 ན་ཐོབ། ཡ་གོན་དིལ་ལའང་ཞུས་ཏེ་དག་ས་ལ་ཕིང་ཌོབ་ཞུ་རུག། ཅི་ཕི་ལ་ཕིང་ཞུ་ཅི་ཤེས་ལེ་ཀིན་དག་ས་སི་པོ་ཊིང་ཌོབ་ནང་ཙོགས་ཙོགས་མིན་བ་ལེ། ཡ་འི་ཨོར་ཌར་བི་ན་ཡང་ངེ་ན་ལེ། ཏེ་ནེ་ཧའི་ཨལ་ཊི་ཊུཌ་བརཌས་མཐོན་པོ་ཇ་ག་མེ་ནེ་འི་འདབ་ཆགས་པོ་ཐོབ་མི་རུག། འི་མཚོ་དཀར་བྱང་ཐང་མཚོ་དཀར་སའིཌ་ལ་མང་ང་ཡོང་འདུག། ལ་དྭགས་སི་ནང་ང་དང་མིང་པོ་ཀ་ག་ལིང་ཞུ་རུག། ཏེ་ནེ་འདབ་ཆགས་སྤེ་ཤལ་ལི་ཊི་ཏེ་ཡོང་འདུག། ཁོ་སེན་གྲའུ་ཞུས་པ་ཁོའི་ཕྲུ་གུ་ཚང་སེ་ན་ཏེ་ནེ་བེ་མ་ཡོད་ས་རི་ཁྲེད་ར་ཚང་ཅོས་ཏེ་ཕྲུ་གུ་བཏང་སེ་ཕྲུ་གུ། ཏེ་ནེ་ཕྲུ་གུ་ལ་ཆུ་ཁོའི་ཆུའི་ཀ་སོང་སྟེ་ཡུ་སྦྲང་བོ་སྦངས་ཏེ་ཁྱོངས་ཏེ་ཏེ་ནེ་ཕྲུ་གུ་ཆུ་སྟེར་རེ་ཞུ་ཁན་ནི་སྤེ་ར་ཡོང་འདུག། ཡུ་ང་ཏི་རུ་ནག་ཤ་མེད་ལེ་ཀིན་ང་ཏི་རུ་རེ་ཀོཌ་ཡོད་ཀྱག་ནའིཊ་ཅེར། སུའིཕཊ་ཀ་ལ་ཀུག་ཏི་གྲངས་པོ་ལེ། ཏེ་ནེ་པྲེ་ཛེན་ཊེ་ཤན་མི་ནང་ངི་ཕོ་ཊོ་མ་གེ་ལ་རི་མང་པོ་མེད་ཀྱག། ལེ་ཀིན་མ་རིག་ཕུལ་ཅེས་ཏེ་ཕིན་ངེ་ཚང་མ་སྤྲོ་བ་ཡོང་བཅུག་ཅེས་ལ་དྭགས་ཀོལ་ཌ་ཌེ་ཟར་ཞུ་ནོག། ལ་དྭགས་མ་ནང་ག་པར་བད་འདུག། ནེ་ཀེཌ་མའུན་ཊེནས་འདུག། ཏེ་ནེ་ལའིཕ་མ་ཧརཤ་དཀགས་པོ་འདུག། ཀ་བི་ན་འདབ་ཆགས་ཨི་ཙམ་ཞིག་ཝའིལཌ་ལའིཕ་ཡོད་འགྲོ་ཅི་པ་ཨི་ཙམ་ཡོད་འགྲོ་ཟེར་ཤེས་སུ་ཕི་ཡ་ཨི་ཚང་མ་སྟན་ཏེན་ལེ། ཡུ་མ་རེར་ཡོང་འདུག་ལ་ཐོབ་འདུག། ཏེ་ནེ་ཡུ་རེ་ཀོཌ་བྲི་ཌིང་སྔན་ལ་མེད་ཀྱག་ཞུ་ན་ཉམ་པོ་ངས་བྲི་ཌིང་རེ་ཀོཌ་ཅིག་ཕི་ཡ་ཏེ་ནེ་ཅིལ་ཕྲུག་ཅིག་ཀོ་མན་མུར་ཧེན་མ་ཀོ་མན་ནོག་ཙང་ང་དང་ཁ་ཆུལ་གུན་ལ་སྐྱོད་དེ་ཡོད་ན་ཏེ་ནེ་མ་མང་པོ་མཐོང་ཆ་ནི་ཅི་པ་ལེ། ཡུ་ང་ཅང་གུ་ཕུགས་ལ་ནོག་ལེ། གུ་ཕུགས་ལ་ཁོང་ཚང་སང་བཏང་སེ་ཕྲུ་གུ་ཁོ་ཆོ་ནོག་ལེ། གེ་རེ་ཧེ་ཌེཌ་སུ་ཝམ་ཧེན་ཟེར་དག་ས་ཡང་མིང་ཅན་སོང་སྟེ་འདུག། ཨི་ཡུ་གྱུར་ཇ་མིང་ངུ་ནང་ཏེ་ནེ་ལོ་གང་ཅན་ཤེན་འདུག། Higher Scientific Conference Seminar ཆེན་མོ་སོང་སྟེ་ཁོང་ཚང་མས་ཐག་ཆ་ཅིག་བཏང་སྟེ་ན་མིང་ངུ་གྱུར་ཡིན་ནོག་འདུག། ང་ཡ་རེ་ཀོཌ་ཆ་ཙ་ན་ཨི་མིང་ང་པར་པལ་སུ་ཝམ་ཧེན་ཞུས་པིན། ཏེ་ནེ་མདང་དེ་རིང་གྲེ་ཧེ་ཌེཌ་སུ་ཝམ་ཧེན་ཞུ་རུག། གྲེ་ཀ་ལར་ཅིག་གོ་ཏེ། ཅི་ཕི་ཡ་མིང་སོ་མ་གྱུར་ཇ་ཡོང་བ་ཏེ་བོ་ད་སའིན་ཊི་ཕིག་ཁོ་རང་ཧའི་ཡར་ལེ་ཝེལ་ལི་ཀ་སའིན་ཊིསྚ་ཚང་མས་ཐག་ཆ་སལ་ཏེ་ནོག། ཏེ་ནེ་ཀྲེན་ཅ་ཁྲུང་ཀྲེན་ཚང་མེ་ན་ཅ་ཁྲུང་ཁྲུང་ང་ཏི་ལག་ལ་ཡོད་ཀ། ཀྲེན་སྣ་གསུམ་ང་ཏི་རུ་ཡོང་བ་ཇུ་ནོག། སེ་བེ་རི་ཡན་ཀྲེན། བླེག་ནེག་ཀྲེན་ནང་ཌེ་མོ་སིལ་ཀྲེན། ཨི་ཉིས་ཀའི་ནག་ཤ་ང་ཏི་ལ་མེད། ལེ་ཀིན་ ལེགས་ནེ་ཀྲེན་མོ་ང་ཏང་ཚང་མ་ཚོར་མཁན་བོ། མ་རིན་ཅན་ཕོ་ཏྲིག་ཡུ་མོ་མེན་མ་རིན་ཅན་ཅིག་ཨིན་ནོག། ཅི་ཞུ་ན་ང་ཏང་ཁྱི་བཞག་སྟེ་ང་ཏང་ཧིའུ་མན་ཌི་ཝེ་ལོབ་མེན་ཊ་ཨིན་ཊར་ཝེན་ཤན་ནི་བཞག་སྟེ་ཅ་ཁྲུང་ཁྲུང་དེ་ནེ་བྲི་ཌིང་ཁོང་ཚང་ཕྲུ་གུ་སག་སེས་ཕུལ་ཆ་མི་རུག། ཕྲུལ་ཁྱི་ཟོས་བཏང་ཅེས་ཡ་ཌིས་ཊརབ་སོང་སྟེ་ཕྲུ་གུ་ཌིས་ཊྲེཀ་ཆ་ཅེས་སྐྱོད་པ་སང་ཡུ་མཚོ་དཀར་ལ་དེ་ནེ་པེར་ཅིག་ནང་མཉམ་པོ་ཁོའི་ཕྲུ་གུ་གཉིས་སག་སེས་ཕུ་ལི་བྲིཌ་སོང་སྟེ་དེ་ནེ་ཕ་ལའི་ཡར་15་ཅ་ཨོག་ཊོ་བར་ཡང་ཐོང་སོང་པ་སང་ཨི་ནག་ཤ་བོ་ནོག། བ་ཀི་ཅང་ཁྲུང་ཁྲུང་ནག་ཤ་དུས་སང་དེ་ཡ་མང་པོ་ཡོད་ཀྱག། ཀློ་ཟི་ཨ་བིས་ག་བོ་ང་ཏང་རྒྱ་གར་ཙོགས་ཤིག་མིན་མི་མཐོང་ཅེས་ཤིག་ལེ་ཀིན་ང་ཏེ་མིང་འདུག། ཅ་རག་པ་ཨི་གྲེཊ་གུ་རུབ་པི་ནང་ནོག་ལེ། Little egret, grey heron. ཏེ་ནེ་འདབ་ཆགས་ཀུན་ལུས་འདུག་ཅེས་ཙོགས་ཡ་ཁོང་ཁྲོ་པ་རེ་ནང་བེ་ནང་ཨི་ཟུག་ཤིག་ཞུ་རུག་ཨེགས་པར་ཀུན་ནི། ཏེ་བོ་ལ་དགུན་ལ་ལུས་འདུག་ན་ཨོ་ཝར་ཝིན་ཊར་རིང་ཞུ་རུག། སོང་པ་སང་ཨི་འདབ་ཆགས་པོ་ཏེ་ནེ་གྲེ་ཧེ་རན་བོ་བེང་ལོང་བོ་ཏེ་ནེ་2016-17ནི་ཝིན་ཊར་བོ་ཏེ་ནེ་ཤེ་པོན་སི་ཀ་ཏེ་ཡུ་གངས་སི་ཀ་ནོག་ལེ། དགུན་ནི་གངས་སི་ཀ་ཁོ་སར་ཝའིབ་སོང་ཧབ་ཏ་རེ་རེ་ནང་ང་ཏང་བདུན་ཕྲག་རེ་ནང་ཡ་ལྟ་ཆེད་པིན། ཁྱི་སོན་ཏེ་དུག་ག་ཁྱི་བི་མ་སད་དོ་བ། སོང་ལ་ཀི་ལི་ཁོ་སག་སེས་ཕུ་ལི་ཝིན་ཊར་སྤེན་ཅོས་ཏེ་ཏེ་ནེ་སོང་། ཡུ་ལ་ཀེ་ཊལ་ཨི་གྲེཊ་ཞུ་རུག་མིང་བོ། ཀེ་ཊལ་ཨི་ཇུ་ག་རྟ་ལུག་ཀེ་ཊལ་ང་ཏང་ཁོང་བ་ལང་ངུན་ནི་མདུན་ལ་ཧ་མེ་ཤ་འདུག། ཏེ་ཕི་ཡ་རྒྱ་གར་གུན་ལ་མ་ཀོ་མན་ནོག་ལེ། ཨིན་ཌི་ཡན་པོན་ཧེ་རན་ཞུ་རུག་ལེ་ཉེ་ཟ། ཡུ་ང་ཏང་སང་སྤེ་ཐ་མ་ན་ཉ་ཟུམ་མཁན་མ་ཉེ་ཟ་ང་ཏང་མིང་བོ་འདུག། ཏེ་ནེ་ཡུ་འདབ་ཆགས་པོ་ཡུལ་མང་པོ་ཞིག་ག་ཉེ་ཟ་ཡུ་ཊུབ་ངུན་ནི་ཀ་མཐོང་ཅན་ཉ་ཟུམ་མ་ལ་ཁོང་ཧྲལ་ཏེ་ཡོང་འདུག། ཏེ་ནེ་ཁོའི་སྐེ་ཀ་རིང་ཅིག་བཏགས་པ་ལེ་ཉ་ཟུམ་སྟེ་ན་ཁོ་སྨིད་མི་ཉན་ཅེས་ཅོས་ཏེ་ཏེ་ནེ་ཉ་མིས་ས་ཁྱོང་ཅེས་ཡུ་ཙོགས་10-15 རེ་བོཊ་ཅིག་ག་ཀིས་ཏི་ཞིག་ག་བཏང་སྟེ་ན་ཁོང་ཉ་ཟུམ་ཅུ་ཉ་ཀ་ལེག་ཅོ་ཡུ་ཅུ་རུག་ཏེ་ཁོང་བཏགས་ཏེ་ཡོང་འདུག་ང་ཏང་ཁྱིམ་ཐག་ཙོགས་ལ་ལེ། ཏེ་ནེ་ཨ་བིས་བིལ་ག་བོ་ལ་དུང་ལག་མ་དུང་རྒྱལ་མོ་ཞུ་རུག། ཡུ་མ་ཡང་ཙ་པིག་སྤེ་ཤལ་ཐེ་རུག་འདབ་ཆགས་པོ་ག་ཕོ་ཊོ་གྲ་ཕར་མང་པོ་ཞིག་ཏེ་ནེ་ཨི་ཕོ་ཊོ་ཙ་ལ་ཡོང་འདུག། ཡུ་ཉེ་རང་སྤེ་ཏུག་ན་བཏང་སྟེ་ཏེ་ནེ་ཤ་ཤི་ཟམ་པ་ཙག་པའི་བར་ལ་ཚང་སྤེ་ཐ་མ་ཀུ་ལེ་ཨ་དྲུལ་ན་ཉེ་རང་ཡ་ཐོབ་ཨིན། སྟིལ་ཞུ་རུག་བླེག་ཝིང་བོ་ཏེ་ཕི་ཡ་བླེག་ཝིང་ཡོད་པ་སང་ཨའི་ཌེན་ཊི་ཕི་ཀེ་ཤན་ཁ་ཅིག་ག་མིང་བོ་ཟོབས་འདུག། ཁ་ཅིག་ག་མིང་སོ་སོ་རེ་ཡོང་འདུག། ཏེ་ནེ་ང་ཏང་ལ་དྭགས་སི་མིང་བོ་ཨི་ཀ་མ་བདེ་མོ་ཟོབས་སུ་ཙེ་ལེ་ཟེར་ཏེ་ཅི་པ་ཆུང་མ་ཟེར་ཏེ་ཀ་མིག་ནག་པོ་ཅི་ཟེར་ན་ཁོའི་མིག་པོ་ནག་པོ་འདུག་བ་ལེ། སོང་པ་སང་ཝེར་ཨེས་ཨིང་ལིཤ་ནེམ་བོ་ན་ལེ་སར་བོ་ཙེ་ལེ་ཆུང་ངུན་ཟེར་ཏེ་ཅི་འདུག། ཏེ་ནེ་སེན་པ་ལོ་ཝར་ཨིས་ཁོའི་ཕེ་མི་ལི་མིང་བོ་ལེ། ཡུ་མ་ཅི་པ་ཡང་མཐོང་བ་ནི་ཉམ་པོ་མ་ཀ་ལར་ཕུལ་ཅིག་ནང་ཉམ་པོ་ཨི་རི་ཅོ་ཊའིབ་ཅིག་ཁོའི་སྤའིག་ཅིག་ཁོའི་རྒྱབ་པ་མ་བདེ་མོ་མཐོང་ཡོང་འདུག་ལེ། སོ་ལི་ཊ་རི་སི་ནའིཔ་ཞུས་ཏེ་ཏིང་ཏི་ལིང་། ཏེ་འདབ་ཆགས་ནག་ཤ་ཝའིལ་ལའིཕ་ཕོ་ཊོ་གྲ་ཕར་མང་པོ་ཞིག་ཨི་བོ་ཚལ་འདུག། སུབ་ཤ་ཟེར་འདུག། ཨིན་སྐད་སོ་སོ་ནོག། ཙོགས་ཙོགས་ཐག་རིང་ན་མཐོང་བ་ན་ང་ཏང་ལ་དྭགས་སི་མིང་སོ་སོ་འདུག། མདང་ཅིག་ཌོག་ཊར་རྣམ་རྒྱལ་ལེ་ཞུ་ཙ་ན་ངས་ཞུ་བ་མི་ར་ངས་ཞུ་སྟན་མ་སུ་རེ་ཡོད་དེ་ན་ཀ་ལ་སི་ན་ང་ཏང་རུ་ཟབ་ར་ཞུ་རུག་པ་ཟབ་ར་སྣ་མང་པོ་འདུག་པ་ལེ། ཏེ་ནེ་ཨིང་ལིཤ་ནེམ་མིང་བོ་མ་སོ་སོ་འདུག། ལ་དྭགས་པི་ཀ་པའི་ཀ་ཡ་ནུབ་ར་པི་ཀ་ཡ་རོ་ཡལ་ཨེས་པི་ཀ་ཟེར་ཏེ་ང་ཏང་ཚང་མ་ ཏེ་ནེ་ཨ་ཟུག་ཞིག་རུག་མེ་མ་སོང་ཚང་མ་ཟབ་ར་ཅིག་མེ་ནེ་ཡོང་ཏེ་ནེ་ཟོ་ལའི་འདབ་ཆགས་ཉིས་ཀ་སོ་སོ་ནོག། ཅིག་པོ་ཝིམ་བྲེལ་ཀ་བོའི་ཁམ་ཆུ་ཙ་པིག་ཐུང་བ་རིག་ལེ། བོ་ཌི་སའིཛ་པོ་ཙ་པིག་ཆུང་བ་རིག། རྒྱབ་ཀྱི་ཨི་ཁམ་ཆུ་མ་རིང་བ་རིག་འདུག་ལེ། སྐྱོད་པ་སང་ཐག་རིང་ན་གོ་མ་མཐོང་བ་ན་ཡིན་པོ་ཨི་ཉིས་ཀ་ཨའི་ཌེན་ཊི་ཕི་ཀེ་ཤན་ན་པྲོབ་ལེམ་ཆ་ཅན་ང་ཏང་ལེ། ལེ་ཀིན་ once you have closer, better photograph, or when you look through binoculars or scope, then you can differentiate the difference. ང་ལ་ངས་ཞུས་ཀོ་མན་ཞུ་ན་ཀོ་མན་ང་ཏི་རུ་མེད་ཅེས་སི་ཅན་ས་ནོག། ཨི་ད་ཀོ་མན་ནོག་ཅན་ལེ། དིང་རིལ་མོ། གྲིན་ཤེང་། ཨི་ཚང་མ་ང་ཏང་any water body ག་རུ་ཆུ་ཞལ་ལ་ཞི་ལེ་ཡུ་ར་གྲོག་པོ་ཙོགས་ཡོད། མང་ཁྱ་ཚང་སྤེ་ཐ་མའི་ཆུ་ཊི་བི་ཊ་རིས་ཏེ་ཐ་མ་ཡོང་ནོག། ཏེ་ནེ་ཐག་རིང་ན་ང་ཏང་ཚང་མ་ཙོགས་མཐོང་ནོག། ལེ་ཀིན་མདུན་མདུན་ལ་སོ་སོ་ཀ་ཇེ་སེ་ཀི་ཀོ་མན་ཨི་གཤོག་པ་ཙ་པིག་ཐི་བ་རིག་ན་ཤིང་ལྗང་རིག། ཨི་གཤོག་པའི་ཨི་བོ་ཨའི་ཌེན་ཊི་ཕི་ཀེ་ཤན་ཏེ་ནོག་ལེ། ཀོ་མན་སེན་པེ་པར་ལ་ཐག་རིང་ན་ཉེ་རང་ཨི་སར་ཀལ་བོ་ནང་ཁོ་ཆ་ཁན་དཀར་པོ་མཐོང་ན་ཏེ་ནེ་ཨན་ཌར་སི་ཊུཌ་ཨིན་ནོག། ཡུ་མ་ནོག་ལེ་གྲིན་སེན་པེ་པར། Wood sandpiper. Little stint མ་ཆུང་། འདབ་ཆགས་ཆུང་ངུན་སི་ཆུང་ངུན་འཛམ་བུ་གླིང་ན་རེ་ཀོཌ་པོ་ང་ཏང་དོ་ཨིན་ཆི། ཏེ་ང་ཏང་ཐེ་པོ་ཙམ་ཞིག་མེ་ནེ་མེད་ཁན་ཀ་ཧ་མིང་བར་ཌ་ཆུང་ངུན། ཏེ་ནེ་ཆེན་མོ་ཙམ་ཆེན་མོ་ང་ཏང་ཨོ་སི་ཊྲིཆ་ཨ་ཧྥི་རི་ཀ་ཀ་འུར་ཉེ་ར་མེད། སོང་པ་སང་འདབ་ཆགས་སའིཛ་པོ་ཙི་ཙམ་ཞིག་ཝེ་རི་ཨེ་ཤན་རག་ལེ། ཨིན་མ་འདབ་ཆགས་ཆུང་ངུན་ཨིན་ནོག། ཏེ་ནེ་འདབ་ཆགས་སི་མིང་མང་པོ་སྔན་མ་གོ་མ་ཏེ་ནེ་17th century, 18th century སུ་རེ་སའེན་ཊིསྚ་རེ་གོ་མ་རི་སརཆ་མཛད། ཏེ་ནེ་ཁོང་རྒྱུས་སོང་། ཨི་སོ་སོ་སྤེ་ཤིས་ཤིག་ཨིན་ཟེར་ཁན་བོ། ཁོང་སི་ཊ་ཌི་མཛད། ཁོང་ཀེ་ཊ་ལོག་ཅོས། ཁོང་ཀེ་ཊ་གོ་རའི་ཟེ་ཤན་ཀ་ལ་སི་ཕི་ཀེ་ཤན་ཅོ་ནེ་ཉམ་པོ་ཁོང་མིང་ཏེ་ནེ་བོར་དུག་པ་ལེ། ཏེ་ཟེ་དང་ཅིག་ཉེ་ཞ་པ་ལ་སི་སྐད་པ་ལ་སི་སྐད་ཞུས་ཏེ་ཡོད་དོ། ཏེ་ན་མིང་ཚོགས་ལ་ཡོད་པ་ལ་སི་གལ་མི་ཞིག་མིང་ཨིན་ནོག་ལེ། སའེན་ཊིསྚ་ཞིག། ཨི་ག་གལ་དུག་པ་ལེ། སོང་པ་སང་ཨི་གལ་བོ་ན་ཨི་ཡུ་ཏ་བྲའུན་ཧེ་ཌེཌ་གལ། ལེ་ཀིན་ཨི་བོ་མི་མིང་ཨིན་ནོག་ལེ། ཅི་ན་ཨི་སའེན་ཊིསྚ་པོ་ཨི་བོ་སོ་སོ་དུག་ཟེར་ཏེ་ཁོའི་མིང་ག་སོང་། ཏེ་ཨི་ཉ་ཟ་ལེ། ཏེ་ནེ་ཨི་ཉ་ཟ་བོ་ང་ཏང་ཝ་ཊར་བོ་ཌི་སི་ལྟག་ག་ལྡིངས་ཏེ་ཟུའི་ཕ་ལའིཊ་ཀ་ཟུག་ཀིང་ཕི་ཤར་ངུན་ཚོགས་ལ་ཁོ་དུག་སྟེ་ནང་ཏེ་ནེ་སྒྲིབ་བཏང་ནོག་ལེ་ཁོའི་ཊར་གེཊ་ཏེ་པྲེ། བདག་ལ་འུག་པ་སྣ་ལྔ་ཐོབ་འདུག། ག་བི་ན་ཕོ་ཊོ་ང་ཏང་ན་ཕར་གཉིས་མེ་ནེ་མེད། ཏེ་ནེ་ཚང་མ་བཟང་ཆེན་མོ་འུག་པའོ། ཏེ་ནེ་ཡུ་རེ་ཤན་ཨི་གལ་ཨའུལ་ཇུར་བ་ཨི་གལ་ཙོགས་ཤིག་སའིཛ་ཡོད་ཇུས་ཏེ། ཨི་ཀ་ཏེ་ནེ་ཁོང་བྱང་ཐང་ཧན་ལེ་ཧན་ལེ་ཕོ་རོག་ཅིག་ནི་ཉམ་པོ། འུག་པ་ལི་ཊལ་ཨའུལ་ཆུང་ཡོ་ཧལ་ཊི་ཊུཌ་ང་ཏང་མར་ཁ་ཝི་ལེ་ཇ་ས་ན་གན་ད་ལ་ཐོབ་འདུག། མཁར་གདོང་ལ་ཐོབ་འདུག། ཏེ་ན་ཙོགས་ལ་ང་ཏང་རུམ་རྩེ་ཡ་ཐོབ་ང་ཡ། སོང་པ་སང་མཚོ་ཁར་ལ་མེན་མང་རིག་མང་ཁེ་མི་ཕོ་ཊོ་རྒྱབ་སོང་འདུག། ཡུ་ང་ཏང་ཕིཤ་སའིཛ་ཤིག་ཡོང་འདུག། ཆུང་ལི་ཊལ་ཏེ་ཕིཤ་མ་ཆུང་འདུག། སོ་རི། ཏེ་ནེ་ད་ལག་གི་གྲངས་སྤི་ན་ལེབས་ཏེ་ནོག་ང་ཏང་། བླེག་ཀའིཊ་ནམ་ཞིག་ང་ཏང་ཨིན་དཱས་སི་ཨ་ལོང་ཅེ་ཊིག་སེ་སྤི་ཏུག། ཏེ་བོ་ཏེ་ནེ་ནམ་མཁའ་ང་ཏང་ལག་མང་པོ་ཞིག་ 20 30 50 རེ་བར་བར་ལ་ 100 200 རེ་མཐོང་ཅན་ངི་ད་སི་ཟན་ནི་གོ་ཡ་ཇུ་ག་ཏེ་ཡོད་ན་མོསྚ་པྲོ་བ་བླི་བླེག་ཀའིཊ་ཨིན་ནོག། ཁོང་ཚང་མ་ཉམ་པོ་འགྲུལ་ལོ། ཏེ་ནེ་ང་ཏང་སྐྱག་ལག་ཞུ་རུག་ཡོད་ལེ། ཀ་བོ་རུས་པ་ཌའི་ཇེསྚ་ཅོ་ཅེས་སི་ཕི་ཡ་སྤེ་ཤ་ལིསྚ་ཐེ་ནོག་ཁོང་། བ་ཀི་ཚང་མའི་ཤ་བ་ཙི་རི་ནག་ཏོ་ཟ་ན་ཉམ་པོ་ཁོའི་རུས་པའང་ཊར་གེཊ་ཅོས་སེ་རྨིད་ཏང་ནོག་ལེ། ཁེ་ཏོ་རུས་པ་ཆེན་མོ་ཁྱེར་ཏེ་ཕངས་ཏེ་ཇགས་ཏེ་ཡང་རྨིད་ཁན་ནི་སྤེ་ར། ཏེ་ང་ཏང་ཐང་དཀར་ཞུ་རུག། བྱ་རྒོད་ཁམ་དཀར། Sreden's vulture ཡུ་ལ་དྭགས་ལ་རེར་མེ་ནི་ཡོང་བ་མི་རུག། ཡ་ཡུ་རེ་ཤན་སྤེ་རོ་ཧོག། སྤེ་རོ་ཟ་ཁན་ལེ། མིང་ཁུ་རི་ཀ་ན་ཏེ་ནེ་ཁོའི་ཅི་དྲི་བོར་ཅོས་ཏེ་ཡ་ཅི་ཞིམ་པོ་ཅོས་ཏེ་ཟ་ད་ཏེ་ཐོག་སྐན་ཙོགས་མཐོང་དུག་ལེ། ཅི་ཁྲ་ཟེར་དུག། ང་ཏང་ལ་དྭགས་སི་ནང་ཏེ་ཀུའིཊ་སི་མི་ལར། ཅི་པ་ཟ་ཁན་ནི་ཁྲ་ཟེར་ཏེ་ཅི་ཟེར་བ་ལེ། ཅིབ་ཁྲ་ཡ་ཅི་ཁྲ། Upland buzzard ཏེ་ནེ་ཧའི་ཨལ་ཊི་ཊུཌ་ཨ་གེན་ཡང་ཁོང་བརཌ་ཨོཕ་པྲེ་ནོག། སྟེ་པ་ཨི་གལ། འི་ཚང་མ་ཏེ་ནེ་ཞན་མ་ཅི་པ་ཡ་རྒལ་གཅིག་ཡ་ཟབ་ར་ཟེན་དུག་ཁན་ནི་ཅི་པ་ཚང་མ་ལ་ང་ཏང་birds of prey ཞུ་ནོག་ཡ་ལེ། The bigger birds like eagle group or vulture group or goshawk, raptors, raptors སང་ཞུ་རུག་ལེ། ང་ཏང་ལག་ནག་ཞུ་རུག་ལེ། ཡ་ལེ་ཧ་ཡོང་ཁན་ཙོགས་ཤིག་ཡོང་ང་ཏང་མ་ཀོ་མན་ཨིན་ནོག་ལ་དྭགས་ལ། ཡུ་རོ་པི་ཡན་རོ་ལར་ཞུ་ཁན་བོ་ཏེ་ཙམ་ཀོ་མན་མ་ནོག། ཏེ་ཀིན་ཡོང་ང་ཅ་རུམ་ཚེ་ཐོབ་སིན་ད་ལེ། ཀིང་ཕི་ཤར་ང་ཏང་རྒྱ་གར་ལ་མ་ཀོ་མན་ལེ་ཀིན་ལ་དྭགས་ལ་མན་ཡུ་ཏ་ལེ་ནག་ཤ་ནག་ཤ་ཨིན་ང་ཏང་ཨིན་ཌས་སི་ཐ་མ་ཆུ་ཤོར་ལ། མ་ཀ་ལར་ཕུལ་མ་རྡེ་མོ། སའིཛ་པོ་12 སེན་ཊི་མི་ཊར་ཅིག་ལེ་མ་ཆུང་མ་ནེ་ཨི་ཙམ་ཞིག་ལེ། ཡུ་རེ་ཀོཌ་ཕོ་ཊོ་ཁོང་ཅོས་ཏེ་ནོག་ང་ཏང་པྲེས་ཀ་ལབ་བི་མེམ་བར་ཅིག་ཀ་བཀྲ་ཤིས་བསྟན་པ་སྐུ་མདུན་ནེ། ཏེ་ནེ་ཝུཌ་པེ་ཀར། ཉེ་ཞ་གུ་གལ་ཅོ་ན་ཉེ་ཞ་ཐུག་ཡོད་ཟེར་ནོག། ཝུཌ་པེ་ཀར་རི་ཝུཌ་པེག་ཅོས་ཏེ་ཏེ་ནེ་ལྕང་མའི་དི་མ་ཏེ་ནེ་བྲུས་ཏེ་རྐོས་ཏེ་ཚང་ཅོས་བེའང་སྟོར་ར་མི་རུ་བ་ལེ། སོང་པ་སང་ང་ཏང་ཧུན་དར་སུ་མུར་བདེ་སྐྱིད་གུན་ལ་ཏེ་ནེ་མ་ཡང་ཝེ་ཇི་ཊེ་ཤན་མང་པོ་ཡར་པ་མང་པོ་ཙི་ཀ་ཏེ་ནེ་ཉེ་རང་ཀུ་ཅོ་ཚོར་ན་ཀྲག་ཀྲག་ཟེར། Most probably you will see this scaly belly woodpecker. ཁྲ་ཀ་བོ་ཅི་པ་ང་ཏང་རྒྱལ་བོ་ས་དིན་ཟེར་ཁྲ་ནོག་ལེ། ཁྲ་ཙོགས་ཤིག་ཡ་ལེ་ཀིན་ཁོ་སི་པི་ཤིས་སོ་སོ་ཞིག་མར་ལིན། ཡང་ཁྲ་ནང་འདྲ་འདུག་ཧོ་བི། ཡུ་ཕ་ལའིཊ་ཏི་ནང་ང་ཏང་ཧེ་ལི་ཀོབ་ཊར་ཞུ་མེད་ད་ང་ཏང་ཅི་ལོ་ལེ། འབུ་ཙིག་ཆུང་ངུ་ཨིན་ཕ་ལའིཊ་ཟུམ་སྟེ་ཕ་ལའིཊ་ནང་ཟ་ཅེས་ལ་ཟུག་ཆ་ནོག་ལེ། ཏེ་ནེ་ཡུ་མ་རིན་ཅན་འདབ་ཆགས་ཅིག་ཨིན་ནོག། སེ་ཀར་ཕལ་ཀོན། ཡུའང་བརཌ་རེབ་ཊར་ཅིག་ཨིན་ནོག། ཏེ་ནེ་ཡུ་འཛམ་བུ་གླིང་ན་ཀི་རི་ཊི་ཀལ་ལི་ཨིན་ཌེན་ཇར་མ་ཉུང་ཙེ་གྲངས་ཀ་མེད་མེད་ཟེར་ཏེ་ཨ་ཟུག་གོ་ International Union of IUCN ལ་ཟུག་ཚོགས་པའི་ནང་ཏེ་ནེ་ཨ་ཟུག་ཅོས་ཡོད་ཀ། སྐྱོད་པ། འི་འདབ་ཆགས་པོ་ང་ཏང་ལ་དྭགས་ལ་ལ་ཀི་ལི་ཚང་ཅོས་ཏེ་ང་ཏང་མཚོ་ཁར་རི་ཇན་ནི་ནང་སག་སེས་ཕུལ་བྲི་ཌིང་ཆེན་ཡོད་ནོག། ཏེ་ནེ་སེ་རི་མ་ཡོན་ཞུས་ཏེ་སྐད་རྡེ་མོ་ཏང་ཁན་ཅིག་ཅི་པ་ཞིག་ཡར་ལ་ཡོང་མི་རག་ལེ། ཚང་མ་སང་མེ་ལོ་ཌི་ཡས་སོང་ཡོད་ཁན་ནི་ཅི་པ་བོ་ནོག་ལེ་ཡ། བླེག་ཌྲོང་གོ། ཏེ་ནེ་ཤྲའིག་ཚང་མ་ popularly known as butcher bird། ཁོང་འབུ་ཙིག་ཟུམ་སྟེ་ཁྱོངས་ཏེ་ཏེ་ནེ་ཚེར་མ་ཨི་ཟུག་རེ་ཀ་རྒྱུ་ཏེ་བོར་ཏེ་པན་ཅིག་ནགས་སྟན་ཏེ་ཟ་ཁན་ནི་རེ་ཀོཌ་རང་འདུག། ཏེ་ཕི་ཡ་བུ་ཆར་བར་ཌ་ཟེར་འདུག། Similar, lekin different species. ཏེ་ནེ་མ་ one of the most common bird that we see in Ladakh. ང་ཏང་ལ་དྭགས་ལ་ཅ་ཏྲ་ཅ་ཀ་ཏྲང་པུ་ཏི་ཆུ་ང་ཏང་ཤ་མོན་ན། ཏེ་ནེ་ཅུང་ཀ་ཁ་དམར་པོ་ལེ། ཏེ་ནེ་ཡུ་ཇུ་བི་ནའིལ་ཡ་ཕྲུ་གུ་ནོག། ཡུ་ཆེན་མོ་ནོག་པེ་རེནས་པོ། ཏེ་ནེ་ཅུང་ཀ་ཁ་སེར་པོ་ལེ། ཅུང་ཀ་ཁ་སེར། ཨལ་པའིན་ཅབ་ཨང་ཟེར། ཡེ་ལོ་བིལ་ཅབ་ནང་ཨལ་པའིན་ཅབ་ཨང་ཞུ། ཡང་ཕོ་རོག་གི་ཕེ་མི་ལི་ཞིག་ན། ཏེ་ནེ་ཇེག་ཊོབ། ང་ལ་ཅོག་ལམ་སེ་ཟམ་པའི་ཀ་པིན་ཟམ་པ་རི་པེར་སོང་སྟེ་སོ་མར་ཟམ་པ་གྲུབ་ད་ལོ་ཁོང་ང་བྲི་ཌིང་བྱུང་ངན་ཏིག་མ་སོང་ཁོང་ཚང་སྤེ་ཞིག་སེ་ལེ། ཡུ་ང་ཏང་རྒྱ་གར་ལ་ཧའུ་སི་པེ་རོ། སོ་རི་ཀྲོ། ཡུ་ང་ཏང་པང་ང་ ནག་ཤ་ཡབ་ཁན་ཅིག་ནོག་ལེ། ས་ནག་ཙ་ནག་ཞུ་རུག། ཀེ་རི་ཡན་ཀྲོ་ཡང་ཀྲོ་ཕེ་མི་ལི། ལཱརཇ་བིལ་ཀྲོ་ཁམ་ཅུ་ཆེན་མོ་ཅིག་ཡོད། ཏེ་ནེ་རེ་ཝིན་ཚང་མ་སང་ཆེན་མོ་ཕོ་རོག་པོ་ནོག་ལེ། ཁ་རོག་ཞུ་རུག་ཁ་ཏ་ཤ་ཕོ་རོག་ཕོ་རོག་ཞུ་རུག་ལེ། ཏེ་ནེ་བྱི་པ་མང་པོ་ཞིག་མིང་མུན་འགྱུར་བྱ་ཡོང་འདུག་འདུག། ཏེ་ནེ་སྔན་ལ་འི་བྱི་པ་བོ་ལ་ཞུས་པིན་ལེ། Hume's Ground Pecker། ཏེ་ནེ་མདང་2019, 18-19ན་འགྱུར་བྱ་ཡོང་སེ་གྲའུན་ཌ་ཊི་ཅུས་ཡོ་སྔན་ལ་ངས་ཞུས། As the name suggests, is called horned lark. རི་ཅོ་ཡོད་ཁན་ནི་ལརཀ་ཡ་བྱི་པའི་ཕེ་མི་ལི་མིང་ང་བྱི་པ། རི་ཟིད་ཟེར་འདུག། བྱི་པ་གུད་ཟེར་འདུག། ང་ཏང་ཅི་ཟེར། Tibetan lark ཡུ་ཧན་ལེ་ཨ་མེ་ནེ་ཀ་རང་ཐོབ་བ་མ་ནོག་ལེ། སོང་མ་སང་ཝའིལཌ་ལའིཕ་ཕོ་ཊོ་གྲ་ཕར་བར་ཌར་ཀ་ཕོ་ཊོ་གྲ་ཕི་ན་མ་ཨེགས་པར་ཊ་ཨིན། ཁོང་ནི་འི་བར་ཌི་ཕི་ཡང་ཡོང་བ་ནོག། ཧན་ལེ་ཆ་ནོག་ལེ་མིང་ན། Crested lark, crested འདུག་ག་ལེ་ཧེད་པོ་ཏེ་ཕི་ཡ། Saint Martin ཕོ་ཊོ་བདེ་མོ་མི་རུག་ལེ། ཏེ་ནེ་པླེན་མར་ཊིན། མར་ཊིན་ནང་ཁོང་ཚངས་པོ་བྲག་གི་ནང་ལེ་མཐོན་པོ་ཐོག་ཚད་10 15 10 15depending on cliffs། ཏེ་ནེ་ཡོག་ན་ཀ་ལག་ཁྱོངས་ཏེ་ཁོང་ཚངས་ཟེར་ཟུག་བདེ་མོ་ཅོས་ཏེ་རྩིགས་ཏེ་ཏེ་ནེ་སག་སེས་ཕུ་ལི་ཁོང་ཚངས་ཅོས་ཏེ་བྲི་ཌིང་ཅོ་རུག་ལེ། ཀ་ལ་ཀུག་ཏི་མིང་བོ་ཡང་ང་ཏང་སྤེ་ཤལ་ལི་ཞིག་འདུག། ཀ་ལ་ཀུག་སྟེ་ཁྱོངས་ཏེ་ཟེར་ཏེ་མ་ན་ཧེ་དག་སེ་ཙོགས་པོ་ལེ། ཏེ་ནེ་ཝེབ་ལར་གུ་རུབ་ཨིན་ན་མ་ཝེབ་ལར་མ་འོང་པོང་ཅན་བྱི་པ་མ་ཆུང་13 14་སེན་ཊི་མི་ཊར་ཙོགས་ཤིག་སྐྱོད་པ། ཁོང་མ་སུའིཕ་ཊ་འགྲུལ་ཁན་ནང་ཏེ་ནེ་ཆུང་སོང་པ་ཨའི་ཌེན་ཊི་ཕི་ཀེ་ཤན་ནི་པྲོབ་ལེམ་མ་འོང་པོང་ཅན་ཨིན་ན་ཝེབ་ལར་ཨིན་ན། ཡུ་ཅིབ་ཅེབ་མིང་ཁོ་རང་ཁོའི་སྐད་པོ་ཁོ་རང་ཅིབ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 ་ཐང་ཅན་ལེ་ཏེ་ཕི་ཨིན་ཏེ་འདུག། ཝེབ་ལར། ངས་འི་ཝའིཊ་བྲོ་ཊིཌ་ཝེབ་ལར་བོ་ལ་དྭགས་སི་ཡང་འདབ་ཆགས་མ་སྤེ་ཤལ་ཅིག་ཐེ་རུག། ཡུ་མ་ཆུང་བྱི་པ་ཞིག་ཐག་རིང་ན་ཉེ་རང་ངི་ཀ་ལར་བོ་ཨའི་ཌེན་ཊི་ཕའི་ཆ་མ་ནོག། Again, with binocular scope or with long telezoom camera, you will be able to see the very beautiful color, you know, variation that this bird has. འི་བྱི་པ་བོ་ཙམ་ཞིག་ཀ་ལར་ཕུལ་ཡོད། ཏེ་ནེ་སྐོབ་ནང་འི་ཟུག་གི་མདུན་ལ་གཟིགས་སེ་མེ་ནི་ཉན་མི། ཏེ་ནེ་ཞུ་ཅེས་ལ་ཨིང་ལེན་ལ་བར་ཌརས་མ་མང་པོ་ཡོད་ཀྱག། ཏེ་ནེ་ཨིང་ལེན་ན་ཉེ་རང་ལེ་ཅར་ཊར་པླེན་ཁྲིད་དེ་ག་རུ་ང་ཏི་རུ་སྣོ་ལེ་པར་ལྟ་ཡོང་བ་ཝའིལཌ་ལའིཕ་ཕོ་ཊོ་གྲ་ཕར་ཏེ་ན་ཙོགས་ལ་ཀ་ཟ་ཀི་སྟན་གུན་ལ་འི་བྱི་པ་ལྟ་ཆ་ནོག་ཞུ་ནོག་ལེ། Greater white throat ཞུ། White throat because the throat is white in color. Greater because it is bigger, that means there is a smaller one as well, lesser. So ཡུ་ཆུང་བ་རིག་ཨའོ་ཆེ་རིག་ལེ། ཝོལ་ཀྲི་པར། ཏེ་ནེ་ཡུ་འུར་ཙ་ན་མ་ཀ་ལར་ཕུལ་ཡོང་ཅན་མེལ་ཇབ་པ་ཙོགས་ལ་ལྷབ་ལྷབ་ལྷབ་པིན་དམར་པོ་ལེ། ཏེ་ནེ་ཡུ་སི་པའི་ཌར་ཟ་ནོག། ཝོལ་གུན་ནི་ཀ་ཀྲིབ་ཅན་འདུག་ནོག་ཧ་མེ་ཤ་ལེ། ཏེ་ནེ་སི་པའི་ཌར་རི་ཀ་འདུག་ནོག་ཞུ་ནོག་ལེ་སི་པའི་ཌར་མང་པོ། ཏེ་ནེ་བྱི་པ་ཁམ་བུ་ཅིག་གང་ཞུ་རུག་ལེ་ཡུ་མ་ཆུང་ཡོད་པ་སང་ལེ། Winter wren. ཌི་པར་ཆུ་ནང་ཌིབ་བཏང་སྟེ་ཆུ་ནང་ཁུག་ན་ཉ་ཆུང་ཆུང་ཟུམ་སྟེ་ཁྱོང་ཁན། ཏེ་ནེ་ཁོང་འི་སྤེ་ཤལ་ལི་ཊི་བོ་ this bird doesn't get wet ལེ་ཅི་ཟེར་ན་ཨ་ཟུག་ཡིན་ཤག་སྟེ། You white throat they here, and this is brown. Brahminy starling. As the name suggests, this color is called Brahminy. Starling family ན་ཡུ་ཇུ་བི་ནའིལ་ཅིག་ནོག། ཤོད་པ་ཨི་བི་ཨེ་ཌལ་བོ་ཀ་ལར་མ་ཊོ་ཊ་ལི་སོ་སོང་ཅན་ང་ཏང་ཡུ་མཐོང་སྟངས་ན་གཉིས་ཀ་ཅི་པ་སྟངས་གཉིས་མཐོང་ཞུ་ཅན་ནོག། ལེ་ཀིན་ཡུ་ཇུ་བི་ནའིལ་བོ་ནོག། དེ་སྟིང་ན་ཆེན་མོ་ཆ་ན་མཉམ་པོ་ཁོའི་ཀ་ལར་བོ་རེ་ཌིཤ་ནང་དཀར་པོ་ཡོད་ར་ཁྲ་ཟིག་ཅིག་ཅ་ཏྲ་ག་ཊའིཔ་ཅིག། Common starling. དེ་ནས་ང་ཏང་མར་མ་རིང་ཞུས་ཏེ་འདབ་ཆགས་བྱི་པ་སྟོང་ཕྲག་ག་ན་མཉམ་པོ་འགྲུལ་ཏེ་དེ་ནས་ནམ་མཁའ་སྤེས་ཟུག་ཁོང་ཨརཊ་ཊའིཔ་ཅིག་འགྲུལ་ཅེས་ཁོང་མུ་མེནཊ་ཅིག་ཅོ་བ་ནོག། དེ་ལ་མར་མ་རིང་ཞུ་རུག། སྐྱོད་པ་སང་ mostly you will see starling murmuring. Thousands of them get together, migration ཅིག་ཟུག་ཤིག་ཊའིམ་ཅིག་ག་དེ་ནས་ཁོང་ to avoid preys, predator ན་ཨ་བོའིཌ་ཅོ་ཅེས་ནང་ཡང་ཁོང་རང་མུ་མེནཊ་ཅིག་མར་དེ་མེད་ཡུ་ཝིཊ་ནེས་སྤེག་ཊ་ཀལ་ཐེ་ནོག་ལེ། མང་པོ་ཞིག་ཡུ་ལའིཕ་ཨིན་ན་ཡང་མར་མ་རིང་བསྟན་ཞུ་ཅེས་ཕོ་ཊོ་གེ་བིན་ཞུ་ཅེས་ཡོད་ཟེར་གོ་ནོག། དེ་ནས་ཡུ་ཝིན་ཊར་རིང་བརཌ་ཨིན་ནོག་ལ་དྭགས་ལ། ཌརཀ་ཐྲོ་ཊེཌ་ཐྲ་ཤ་ང་ཏང་ཨིན་ཌས་སི་ཨེ་ལོང་དག་ས་ཨོག་ཊོ་བར་ནོ་ཝེམ་བར་ན་ཡོང་བའི་དཀྱིལ་ཨིན་ནོག། མཐོན་པོ་ས་ཆ་མཐོན་པོ་ན་མེལ་ཕི་མེལ་ལི་ཀ་ལར་སོ་སོ་ཡུ་མེལ་ཡུ་ཕི་མེལ་ཨིན་ནོག། ཡང་དེ་ན་ཙོགས་ལ་ blue rock thrush, as the name suggests, མིང་བོ་ཟེར་འདུག། སྔོན་པོ་ཟེར་ཏེ་མེལ་བོ་སྔོན་པོ་ཕི་མེལ་བོ་བྲའུན། So they differ. Blue whistling thrush, ཤུབ་ར་ཐང་ཁན་ཟེར་ཏེ་ཅི་འདུག། ཝིས་ལིང་ཞུ་ན་ཁོ་ཤུབ་ར་ཊའིཔ་ཅིག་ཨིན་ཀག་ལེ། ཆུ་ཧྲག་ཟེར་འདུག་ང་ཏང་། Spotted flycatcher. ཡུ་ལུང་སྤེ་ན་ཡང་ཕ་ལའི་ཆུང་ཆུང་ཟུ་མ་པ་དེ་ཕི་ཕ་ལའི་ཀེ་ཅར་ཕེ་མི་ལི་ན་ཏང་སྟེ། ཡ་ལེ། དེ་ནས་ཨོག་ལེ་དམར་མེ་འབར། ཨོག་ལེ་མེ་འབར་ཨོག་ལེ་དམར་པོ། དེ་ནས་ white tail ruby throat ཞུ་རུག། ཡུ་ང་ཅ་བུ་ག་སུམ་མདོ་ཐོག། མ་ difficult to spot. ཆུ་ཤུལ་ཚ་ག་ལ་མཐོང་ཞུ་ཁན་ནི་རེ་ཀོཌ་འདུག། Blue throat ཡར་ལ་ང་ཏང་ཨིན་ཌས་ཨེ་ལོང་ཟང་ནུབ་ར་ཀ་རུང་ས་ཡོང་ནོག་ལེ། དེ་ནས་སེན་ཊིག་གི་ཕི་མེལ་བོ་ནོག། Black redstart ང་ཏང་སེན་ཊིག་ནག་པོ་ཡོང་འདུག། དེ་བི་ཕི་མེལ་བོ་ནོག། ཚོ་མོ་མེལ་བོ་པུ་ར་ནག་པོ་ཀ་ཡི་ཚག་པ་ཟུག་ཅོས་ཏེ་ལེ་ཡི་ཡུ་ཚ་གི་དམར་པོ་མེ་ལེ། ཡང་སེན་ཊིག་དག་ས་སེན་ཊིག་པོ་ནང་ཡི་སོ་སོ་ནོག་ལེ། ཡི་མེལ་བོ་ white wing redstart ཞུ་རུག། ཡུ་ལ་དེ་ནས་གོལ་ཌེན་སི་ཊར་ཟེར་ཏེ་ཇར་མན་པ་ཡང་སེན་ཊིག་སི་མིང་ཅིག་ཡང་ཞུ་བ་ནོག་ལེ། Golden starred redstart ཟེར་ཏེ། དེ་ནས་སེན་ཊིག་ཨིན་ནོག། ཡི་བི་ཕི་མེལ་བོ་ཡང་ཨིན་ན་ཙོགས་ལ་ཙ་པིག་བྲའུ་ནིཤ་ཌལ་ཀ་ལར་ཡོང་ནོག། Whereas male is very colorful. མགོ་དཀར་པོ་གཤོག་པ་དཀར་པོ། ཡི་ཡང་རེཌ་སི་ཊར་ཀའོ་སེན་ཊིག་གི་ཁྲོད་པ་ནོག། ང་ཏང་སེན་ཊིག་ཡི་ཝའིཊ་ཀེབ་ལེ། ཡི་བི་མགོ་དཀར་པོ་ལེ། བ་ཀི་མེད་ཀྱག། དེ་ནས་ཡུ་སེན་ཊིག་པོ་ང་ཏང་མ་ཀོ་མན་ཞུ་ནོག། ཡང་བར་ཌིང་ཝརལ་ཌི་ནང་སྤེ་ར་ཅིག་བྱུང་ཅན་ཀོ་མན་ལེ། ག་ཀོ་མན་ཞུ་ནི་ཡིན་པོ་ཀོ་མན་པོ་ང་ཏང་ཕི་ཡ་མན་འགྲོ་ཅེས་ནི་ཡུ་རོབ་པ་ཀོ་མན་ཡིན་འགྲོ། ཀོ་མ་ག་ཇ་ག་ཞིག་ན་ཡུ་མིང་བཏགས་ཏེ་ན་ཀོ་མན་ཡིན་འགྲོ། ཡུ་མ་རེ་ཡར་ཡིན་ནོག་རེ། ཡུ་ལགས་པ་ང་ཡི་གཉིས་ལ་མེད་ཐོབ་སྟེ་ཡོད་དང་མེད་དག་ས་པོ་ཕོ་ཊོ་ལེ། དེ་ནས་སི་ཊོན་ཅེཊ་ཟེར་ཏེ་ཝི་ཊི་ཨར་ཞུས་ཏེ་མ་ཁོང་ད་ཟུག་མང་པོ་འདུག་པ་ལེ། ཡུན་བྱང་ཐང་ལུག་རྫི་ཞུ་རུག་ལེ། སྤྱི་བོ་ལུག་རྫི་ལེ། ལུག་རྫི་ཟེར་ཏེ་འཇལ་འདུག་པ་ལུག་ནང་མཉམ་པོ་རུལ་ཁན་ལེ། ཝི་ཊི་ཨར་ཞུས་ཏེ། ཡ་ལེ་དེ་ནས་ཡུ་ཙིལ་དིར་མ་ཀོ་མན་དགུན་ལ་བྱང་ཐང་སའིཌ་ལ་ང་ཏང་རུམ་ཙེ་ཡུང་ཙེ་ང་ཏང་སྟ་ར་དང་སྟ་ར་ང་ཏང་ང་ཡི་སྟ་ར་ཞུ་ཞན་པ་ལེ། དེ་རུ་མ་འོང་པོང་ཅན་ཡུན་ད་ཀོ་མན་རིག་ཡིན་ནོག་ལེ། Brown accentor ཡུ་དགུན་ལ་ཡིན་ནོག་ཅི་པ་ལེ། ཡུ་ཨེ་སེན་ཊར་ཡིན་ན་ཡང་མཇིང་པ་ནག་པོ་ཅན་ཅིག་ལེ། ཙ་པིག་རེ་ཡར་ཡིན་ནོག་ལེ། དེ་ནས་ཡུ་ང་ཏང་ན་ཅི་པ་རྒྱ་བོ་ལེ། ཝརལཌ་སི་པེ་རོ་ཌེ་རྩི་ཙ་ན་ཡུ་ང་ཏང་ཀོ་མན་བརཌ་པོ་ལེ། ཡ་ཊི་བེ་ཊན། དེ་ནས་འདབ་ཆགས་ན་ཊི་བེ་ཊན་མིང་ཡོད་ཁན་པོ་ཚང་མ་མ་ཧའི་ཨལ་ཊི་ཊུཌ་ནང་རེ་ཡར་བརཌ་ཐེ་རུག། ཁ་སྐར་ཨིན་ཌི་ཡན་སབ་ཀོན་ཊི་ནེནཊ་ན། དེ་ནས་ཅའི་ནའི་ནང་ཆ་ན་མཉམ་པོ་དེ་ཐེ་མེད་འགྲོ་ཅེས་ན་བོད་པོ་ང་ཏང་ཧའི་ཨལ་ཊི་ཊུཌ་མོང་གོ་ལི་ཡ་ཡོད་པ་སང་། Plain snow finch ལེ། ཡ་ཡུ་ང་ཏང་རྔ་མ་ཁྲག་གླིང་རྔ་མ་ཁྲག་གླིང་ཟེར་ཏེ་ཅི་འདུག་པ་ལེ། སྐྱོད་པ་ཡུ་ཡོང་ནི་མཉམ་པོ་onset of summer། ཡུ་ལོག་སེ་ལེབ་ནི་མཉམ་པོ་winter ལེ། རྟ་རྫི་ཞུ་རུག་རྟ་ནི་མཉམ་པོ་མང་པོ་འགྲུལ་པ་སང་ཅི་འདུག་མ་ང་ཏང་ཀོ་མན་དང་དེ་མཐོང་ཅན་ལེ་ཨིན་ཌས་ན་ནུབ་ར་ཝེ་ལི་ནང་ག་རུང་ས་ལེ། Yellow wagtail, grey wagtail, ཡུ་grey wagtail ཨིན་ནོག་ཧེ་ལེ། ཨའོ་རྒྱ་བི་ཏོ་སི་ཊིན་ཨིན་ནོག་ལེ། ཀེ་ཏེ་ནེ་པི་པིད་ཞུ་ཁན་ཡོང་ལུགས་སྣ་ཁ་ཅིག་ལེ། པི་པིད་རི་ཁྲོད་ནེ་ཡང་རོ་ཟི་པི་པིད། འི་རོ་ཟི་བོ་ཏེ་ཕེ་ཏ་སེ་བི་རོ་ཟི་ཀ་ལར་ཅིག་ཡོང་འདུག་ཡ། པིང་ཀིཤ་ཀ་ལར་ཅིག་ལེ། Water pipit. ཡ་ལེ་ཏེ་ནེ་ཡུན་ཡང་ནིའུ་རེ་ཀོརྜ་ཨིན་ནོག་ཡ་ལེ། ང་མཚོ་ཁར་ལ་བའི་མིས་ཟུག་ཤེས་ཕོ་ཊོ་རྒྱབ་སེ་ཐོབ། སྟིང་ལ་ལྟ་ན་ཡང་པོ་ང་ཏང་ལ་དྭགས་སི་ཅེག་ལིསྚ་ན་མི་རུག་ཨིན་རེ་ཀོརྜ་སོ་མེད་ཨིན་ནོག་ལེ། ཏེ་ནེ་as the name suggests ཀ་ལེ། ཏེ་ནེ་fire-fronted serin། Fire-fronted རང་ཞུ་རུག། Red-fronted རང་ཞུ་རུག། མདུན་པོ་དམར་པོ་ཟེར་པལ་པ་མེ་བར་ལེ། European goldfinch. འི་འདབ་ཆགས་པོ་ཝེ་ཇི་ཊེ་རི་ཡན་ཐེ་ནོག། ཁོང་མ་བུ་ཚིག་བུ་ཚིག་པ་ཟ་མེ་ནོག་ཞུ་ནོག་ཡ་ལེ། ཊའི་ཅུས་ཏེ། རི་ཅི། ཡུ་ང་ཏང་ཡར་ལ་ཏེ་ནེ་སྐད་མ་བདེ་མོ་བཏང་ཁན་ཅིག་ང་ཏང་ག་རུང་སང་ཅན་དག་ས་ཁོང་ལོག་སོང་མའི་གྲེཊ་སོང་སྟེ་མི་རུག་ལེ། ཡུ་ཧའི་ཨལ་ཊི་ཊུཌ་ནོག། ང་ཏང་བྱང་ཐང་བང་ཏང་4500 meter above མེ་ནེ་ཐོ་མི་ནོག་ལེ། ཡ་ལེ་རོག་བན་ཊིང་། ཏེ་ནེ་ནིའུ་རེ་ཀོརྜ་ཏེ་ནེ་འདབ་ཆགས་ཀམ་སེ་ཀམ་35ཞིག་ང་ཏང་རེ་ཀོརྜ་སོ་མ་སོང་སྟེ་ཡོད། ཏེ་འོང་ནི་ཌི་ཊེལ་ཞུ་ན་ཁ་ཅིག་ཨིན་ན་གི་རིན་ན་ཡོད་ཁན་ངའི་མེམ་བར་ཨིན་ནོག། བ་ཀི་ཡང་ངའི་མེམ་བར་མེན་ཁན་ནི་རེ་ཀོརྜ་ཅོ་ཁན་ཨིན་ནོག་ལེ། ཇེ་སེ་ཀི་ཨིན་ཌི་ཡན་རོ་ལར་ཞུ་ནོག་པ་ལེ། ཡུ་ང་ཏང་རྡོ་རྗེ་དབང་ཕྱུག་ལེ་སྤི་ཏུག་ན་ཁོང་ཧན་ལེ་ཡ་མཛད་ཏོག། ཁོང་ཕོ་ཊོ་རྒྱབ་སྟུག་ལེ། ཝུཌ་ཝེབ་ལར་བོ་རེ་ཀོརྜ་པོ་ང་ཏང་ཏེའོ་རྒྱ་གར་རི་ནང་ཕརསྚ་ཊའིམ་རེ་ཀོརྜ་སོང་སྟེ་ནོག་ལེ། ལ་དྭགས་ལ་མཚོ་ཁར་ལ་2017ནི་ནང་བར་ཌིང་གུ་རུབ་ཅིག་མཚོ་ཁར་ལ་ཡོང་བ་ནི་མཉམ་པོ་མཚོ་ཁར་ལ་འི་ཅི་པ་ཅིག་ཅིག་ཐོབ་སྟོག། ཝེབ་ལར་ལེ་ཝུཌ་ཝེབ་ལར་ཟེར་ཏེ་ནིའུས་པེ་པར་ལ་ཡོངས་ཏེ་ཡོད། ཏེ་ནེ་ཌོག་ཊར་ཅིག་ཀའོ་བར་ཌིང་ཅོ་ཅན་དི་གར་པ་ཌོག་ཊར་ཅིག་ནོག། སྤེར་ན་འི་ཟུག་ཨེག་ཛམ་པལ་བཏང་སྟེ་ཡ་ལེ། ཐུགས་རྗེ་ཆེ་ལེ། ཡུ་པྲེ་ཛེན་ཊེ་ཤན་ཅིག་ཨིན་མིན་ཙ་པིག་ཞིག་གི་ཉེ་ཞ་ཚང་མ་ཨིན་ཊྲེསྚ་ཡོང་བཅུག་ཅེས་སི་ཕིའ། ང་ཏང་འི་སྐོར་ལ་ཞལ་ལྟ་སལ་ཨིན་སྐྱོད་ན་ཚར་ཅེས་ཤིག་པད་མེད་ཀྱག། ཏེ་ནེ་སུ་རེ་དྲི་བ་རེ་ཡོད་ན་དྲི་བ་ཅིག་གཉིས་ཤིག་ནན་ན་འགྲིག་ག་ཁ་བཀྲ་ཤིས། ཡ་ག་ས་ག་ས་ག། Thank you, thank you. མ་ལྡེ་མོ་མ་མཛད། ཏེ་ནེ་ང་ཏང་དྲི་བ་ཀོ་ཤ་ནི་ཏིན་མི་ཅེ་ཅོན་ཌལ་སེ་ཤན་ཀོ་ཤན། ཡ་ཀོ་ཤན་ཚུགས་ཡ་ད་ཀོ་ཤན་དྲིས་ཟ་ལེན། འོ་ཏེ་སི་ལའིཌ་པོ་སི་ཀྲིན་ཤེར་པོ་ཐེན་ཚར་ལ་ག། འོ་ལེ། ཡ་སར། ཡ་ཡ། ཡ་ཀ་ས་ཡ་སུ་ག་ལ་ཀོ་ཤན་ཡོད་ན་ལེ་ཀོ་ཤན་དྲིས་ཟ་དེ་ལེ། ཉེ་རང་ངི་པྲོ་གྲམ་མ་རྒྱལ་ལ་མཛད་དེ་འདུག་ལེ། བློ་བཟང་ལེ་ཡང་མ་ཐུགས་རྗེ་ཆེ། ཉེ་རང་མ་ཨིན་ཕོར་མེ་ཤན་མ་རྒྱལ་ལ་སལ་ཏེ་འདུག་ལེ། ངའི་ཀོ་ཤན་ཅིག་ཏེ་བོ་དྲི་ཅེས་ཨིན་པིན་པ། ཀི་ཉེ་ཞ་རང་མོལ་འདུག་པ་ཀི་ང་འི་བར་ཌ་པོ་སོ་མ་ཞིག་རེ་ཀོརྜ་སོང་། ད་ཏེ་བོ་མིང་བཅུག་ཅེས་པོ་ཀ་ཟུག་ཞིག་ཧི་སབ་ཀྱི་ཆ་ནོག་ལེ། ལན་ཅིག་མཐོང་ནའང་མིང་བཅུག་ག་ནོག་པ་ཀི་ཡ་ལན་མང་པོ་མཐོང་སྟེ་སྟིང་ནེ་མིང་བཅུག་ག་ནོག་ལེ། ཐུགས་རྗེ་ཆེ། ཡུ་ལན་ཁ་ཅིག་གི་མཐོང་སྟེ་ཏེ་བོ་ང་ཏང་མཐོང་སྟེ་ང་ཏང་ཡུ་རེ་ཀོརྜ་སོང་སྟེ་ངས་ཅོས་པིན་ཟེར་ཤེས་པོ་ང་ཏང་ལ་ཨིན་ཕོར་མེ་ཤན་ནི་ཕིའ་མེ་ནེ་ཨོ་ཕི་ཤལ་ལི་རེ་ཀོརྜ་མ་ཆ་ནོག་ལེ། ཨོ་ཕི་ཤལ་ལི་ཉེ་རང་BHNS ཞུ་མི་རོ་ལེ། Bombay Natural Historical Society ཞུ་ཁན་ཙོགས། Wildlife Institute of India། ཨོ་ཕི་ཤལ་གོ་མེན་ནི་ཨོ་ཐོ་རའིཛ་ཨོར་ག་ནའི་ཟེ་ཤན་ངུན་ནི་ནང་ཁུག་ག་ཏེ་ནེ་ཨེགས་པར་ཊ་མང་པོ་ཞིག་གི་རི་སར་ཆ་ཅོས་ཏེ་ཀི་ཏན་ཏན་ཡུ་གོ་མ་མཐོང་སྟེ་ནོག་ག་ཕོ་ཊོ་རེ་ཀོརྜ་འདུག་ག་ཨེ་བི་ཌེན་སི་ཁྲིག་འདུག་ག་ལྟས་ཏེ་ཏེ་སྟིང་ནེ་བཅུག་ག་ནོག་ལེ། སྐྱོད་པ་སང་ང་ཏང་དག་ས་ཞུ་ཅེས་པོ་ང་ཏང་ཨེ་པི་ཊའི་ཟར་རི་ལས་པོ་ཅོས་སེ་ནོག། གཞོན་ནུ་ཀུན་ལ་ཨིན་ཊྲེསྚ་ཡོང་བཅུག་ཅེས་སྤྲོ་བ་ཡོང་བཅུག་ཅེས་ཕི་ཕིའ་ཕོ་ཊོ་རེ་སྟན་ཏེ་ཏེ་བོའི་པར་པས་པོ་ཨིན་པིན་ཡ་ལེ། བ་ཀི་ཧ་ད་སྤེ་ར་ཏེའོ་སོང་ང་ཏང་ལ་དྭགས་པོ་ཡུ་ནི་ཡན་ཊེ་རི་ཊོ་རི་གྱུར་གྱུར་ར་ནི་མཉམ་པོ་ང་ཏང་ར་ཨི་ཀ་བོ་ཌི་ཞིག་གི་ཏེ་ནེ་ཝའིལ་ཌ་ལའིཕ་ཌི་པཱར་མེནཊ་ཨིན་འགྲོ་དག་ས་ཨེགས་པར་ཊ་ཁ་ཅིག་འདུག་སྟེ་ནང་ལ་དྭགས་སི་ ང་ཏང་རང་ལ་ཡུ་ཊི་ལ་དྭགས་སི་ཅེག་ལིསྚ་པོ་ཅོ་ན་འགྲིག་སོང་ང་ཏང་ལེ། ཀ་ས་ཞུ། ཇུ་ལེ་སར་ལེ། ཇུ་ལེ། ཏེ་སར་ལེ་ར་ད་ཅི་ཝེ་གྲེན་ཊསི་སྐོར་ལ་ཙ་པིག་ཤད་པ་ལ་ལེ། ཏེ་ནེ་འོ་དོ་གུན་ཀ་བོ་ཁེ་ཏེ་ན་མའི་གྲེ་ཤན་ནི་ཊའིམ་མི་ཀ་ཁོང་སྟོར་ཏེ་འགྲོ་ཡ་མ་ནེ་འོ་ཟུག་ཞིག་མོལ་ལ་རག་པ། ཏེ་ནེ་གལ་ཏེ་ཝེ་གྲེན་ཊ་ཅིག་ཡ་སཔོ་ཟ་ཝེ་གྲེན་ཊ་ཅིག་ཁོང་མའི་གྲེ་ཤན་ཅོ་ཀྱག་ས་མར་ཊའིམ་མི་ཀ་ཝོར་མར་ཨེ་རི་ཡ་ཞིག་ནེ་ལ་དྭགས་ཤིག་ཙོགས་ཤིག་ཡ་མའི་གྲེ་ཤན་ཅོས་ཏེ་ན་ཡ་ལེ། ཏེ་ནེ་ཁོང་ཨི་ཀ་ལམ་སྟོར་ཏེ་ཨི་ཀ་ལུས་ཆ་ན། ཏེ་ནེ་ཁོང་ཝིན་ཊར་ལ་ཁོང་སར་ཝའིབ་ཅོ་ཉན་ཅེ་ནོག་ལེ། ཅི་ཟེར་ན་ they are not used to cold climates, no. So ཏེ་ནེ་གལ་ཏེ་ལུས་ཤེས་ནོག་ལེ་ཁོང་། ལུས་ཤེས་མེད་ནོག་ལེ། ཏེ་བོ་ཌི་པེན་ཌ་ཆ་ཅེ་ནོག། ང་ཏང་ག་ཅི་པ་ཞིག་ཇེ་སེ་ཀི་དང་དག་ས་རང་ངི་ལཱསྚ་པི་ཀ་ཅི་ཞུ་རག་ལེ། ཅན་དི་གར་པ་ཌོག་ཊར་རེ་ཞིག་རེ་ཀོཌ་ཅོས་ཏོག་ཟེར་ཏེ་ཝུཌ་ཝེབ་ལར་བོ། ཁོང་ང་སེབ་ཊེམ་བར་ 18, 2017 ཨིན་ནོག་ལེ། ཡ་སེབ་ཊེམ་བར་ཨེན་ཌིང་ཅིག་ག་ཁོང་ངི་ཞུ་ཅེས་ལ་མ་ལའིབ་ལི་བདེ་མོ་ཁོའི་ཕི་ཌིང་ཅོ་ཨིན་འདུག་སེ་འདུག། ཅི་པ་ཅིག་ཀ་བོ་ཝེ་གྲེན་ཊ་ཨིན་ནོག་ལེ། སྐྱོད་པ་སང་ད་ཏེའི་སྟིང་ནེ་ཁོ་ཅི་སོང་ཞུ་ཁན་བོ་ང་ཏང་རྒྱུས་མེད་ཀྱག་ལེ། ཁོ་ཀྲང་མ་སྤི་ཡུ་ཌི་པེན་ཌ་ཆ་ནོག་ལེ། ག་ཝེ་གྲེན་ཊ་ནི་ཀ་རི་སརཆ་སོང་སྟེ་ཡོད་ཏེ་བོ་ང་ཏང་ཌེ་ཊ་ཡོང་ནོག། ཨེགས་པར་ཊ་སའེན་ཊིསྚ་གུན་ནི་ཤད་ད་ནོག། ད་ཡུ་ཇེ་ནེ་རལ་ཨའི་ཌི་ཡ་བོ་ང་ཏང་ཀོ་མོན་སེན་སི་ཡུས་ཅོ་ཅེས་ཤིག་མེད་ནི། བ་ཀི་ཧ་ན་ཟེར་ཅེས་ཤིག་དཀགས་པོ་ནོག་ཡ་ལེ། ལེ་ཀིན་ངས་དག་ས་ཞུས། མང་ཆེ་བོ་ཁོང་ནེ་ཅར་ག་ཟུག་ཤིག་ཡང་ནེ་ཅར་ཨིས་ཨི་འདབ་ཆགས་གུན་ལ་མ་ན་ཁོ་ཞུ་རུག་པ་ལེ་ཨན་ལ་ཀི། ཝེ་གྲེན་ཊ་གུན་ལ་ཨན་ཕོར་ཅུ་ནེ་ཊ་ལི་ཁོང་ལམ་སྟོར་ཏེ་ཨི་ཟུག་ཤིག་ཆ་ན་ཉམ་པོ་ཨེན་བོ་རྡེ་མིག་ཆ་མེད་ཀྱག་པར་སེན་ཊེཇ་ཤེས་ཟ་བ། ཀ་ས་ཅོ་ཅོ། ཨོ་ལེ། Thank you so much, sir. ཨོ་ལེ་ཇུ་ལེ། ཇུ་ལེ་རིག་འཛིན། ཡང་དྲི་བ་མེད་ན་ཏེ་ནེ་ང་ཊའིམ་བོ་ཁྲིག་སོང་ཏེ་ནོག་ག་གོར་མ་གོར་གོར་ར་ལེ། མ་གོར་མ་གོར་ལེ། ཀོ་སི་ཅན་ཡང་སུ་ག་ཀོ་སི་ཅན་དྲི་ཅུན་པ་ག་ལེ། ག་ལེ་ཇུ་ལེ། ཧེ་ལོ། ག་ལེ་ཚོར་ར་ལེ། ཚོར་ར་ཚོར་ར་ལེ། ཨོ་ལེ་ག་ལེ་བར་ཌི་ཕི་ཡ་ང་ཏི་ཡང་ལ་དྭགས་སི་བར་ཌི་གུན་ནི་ཕི་ཡ་ཡང་ཨིན་ཕོར་མེ་ཤན་མ་མོར་ཨིན་ཕོར་མེ་ཤན་རིག་ཡང་ང་ཏང་ཡང་ལེན་ཨིན་བསམ་ན་ཡང་ཨིན་ན་ཟོ་ཨེག་ཟི་བི་ཤན་རི་ཙོགས་རེ་ཡང་འོ་ཟོ་ཡང་ང་ཏི་ཨིན་སི་ཊི་ཊུ་ཊི་མེད་ཀྱག་ལེ། ཨན་ཕོར་ཅུ་ནེ་ཊ་ལི་ང་ཏང་ལ་དྭགས་ལ་དག་ས་སྔན་ལ་ང་ཡི་པྲོ་པོ་ཟལ་པིན་ན་ཞུས་ལ་དྭགས་ལ་ཨི་ཟུག་ཞིག་མི་རུག་པིན། ང་ཞ་ཝོ་ལན་ཊི་རི་གུ་རུབ་ཞིག་ཡོངས་ཏེ་བར་ཌིང་ཀ་ལབ་ཅིག་ཅོ་གོས། ཀ་བི་སོ་ཤལ་མི་ཌི་ཡ་བོའི་བཀའ་དྲིན་ལ་ང་ཏང་ཨའུཊ་རིཆ་པོ་བདེ་མོ་སོང་། དག་ས་ན་ནིང་ང་ཏང་བར་ཌིང་གའིཌ་ཊྲེ་ནིང་པྲོ་གྲམ་ཅོ་ཙ་ན་བི་ལེ་སིང་ཨིན་ཌིས་གའིཛ་རྐྱེན་ངན་གྲོགས་འཆར་ཞུས་ཏེ་ང་ཞའི་རི་སརཆ་པིན་ན་ཏེའོ་ཐོག་ང་ཏང་ལ་དྭགས་པ་མཁས་པ་མ་མང་པོ་བཞུགས་སེ་འདུག། ང་ཞའི་རི་སོརས་པར་སན་ཙ་ལེབ་པིན། བར་ཌིང་གའིཌ་ཊྲེ་ནིང་ངི་ཕི་ཡ། ཏེ་ནེ་ཀ་བདེ་སྐྱོང་རྣམ་རྒྱལ་ང་ཏང་ཌིག་རི་ཀོ་ལེཇ་སི་པྲིན་སི་པལ་བཞུགས་སེ་མེད་དག་ས་ལ་དྭགས་ཡུ་ནི་ཝར་སི་ཊི་ཅིག་བཞུགས་སེ་ནོག་པ་ལེ། ཏེ་ནེ་ཙོགས་ལ་ཀ་ཚེ་དབང་དངོས་གྲུབ་ང་ཏང་པྲིན་སི་པལ་ཌིས་ཀིད་ནུབ་ར་ལེ། ཡ་ཏེ་ནེ་ཙོགས་ལ་ཀ་སལ་ཌི་ཨེས་པི། ཡ་ཏེ་ནེ་ཙོགས་ལ་མོ་ཧམ་མད་ཨ་བཱས་ཀ་རི་ཊ་ཡར་ DFO ལེ། ཡ་ཏེ་ཟུག་ཨིན་ཌི་བི་ཇུ་ཨལ་ལི་འདུག་ཡ་ཀ། ལེ་ཀིན་ཨིན་སི་ཊི་ཊུ་ཤན་ཅིག་ཇ་ག་ཞིག་ག་རུ་ང་ཏང་ཏེ་ཟུག་ཟེར་ན་ཤོ་ཨན་ཕོར་ཅུ་ནེ་ཊ་ལི་མི་རུག་པིན། ང་ཞའང་གྲོབ་ང་ཞ་རང་རི་སརཆ་ཅོ་ཞུ་ན་ང་ཏང་ན་ཙལ་ཙལ་ཞུ་ནོག་པ་ལེ། ང་ཏང་རང་ཀི་ཏབ་ཙལ་ཏེ་ང་ཏང་ཨི་ཟུག་སི་ཊ་ཌི་ཅོ་གོས་ཡ་ལེ། ད་དག་ས་ཀུ་ལེ་ཡ་ཨི་ཙོགས་ཤིག་ཡོང་ཅེས་ཟེར་ནོག་ང་ཏང་པྲོ་པོ་ཟལ་རི་པོརྚ་ན། གང་ཤ་ལའི་བྲེ་རི་རིག་སི་པེ་ཤ་ལི་ཨེ་ཝི་ཨི་འདབ་ཆགས་གུན་ནི་སྐོར་ལ་བི་ཌི་ཡོ་རེ་ང་ཏང་ཨིན་ཕོར་མེ་ཤན་བོར་ཏེ་འགོ་འཛུགས་ཅོ་ཉན་ཅ་ནོག། ལེ་ཀིན་དག་ས་པ་མེད་ཀྱག་ལེ། ཀ་ས་ཀ་ས་འོ་ལེ། ཡང་ཀ་ཌོག་ཊར་ཚེ་དབང་རྣམ་རྒྱལ་ལེ་ནོག་ང་ཏང་ལེ། སྔན་ལ་ང་ཏང་སེ་ཤན་ཅིག་ཅིག་ཁོང་མཛད་ད་ནོག། ཁོང་ཨིན་ན་ལ་དྭགས་སི་འདབ་ཆགས་གུན་ནི་གང་ཤ་ཐེ་སི་རེ་མང་པོ་བྲིས་ཏེ་ཅག་སི་ཊ་ཌི་མཛད་ཀྱག་ཀ་ས་ཞུ། འོ་ལེ་ཀ་ས་འོ་ཇུ་ཀ་ལེ། ཇུ་ལེ། འོ་ཇུ་ལེ། ཧེ་ལོ། ཇུ་ལེ་ཚེ་དབང་རྡོ་རྗེ་ལེ། ཧེ་ལོ་ཇུ་ལེ་སར། ཇུ་ལེ། ཡ་སར་ལེ་ང་ངི་ཟག་ལེ་ཡ། ཤ་ཤོང་དུ་ཕ་ལ་ཅིག་ང་ཏང་ང་ཏི་ཨ་པི་མེ་དུ་ལེ་བན་ལེ་བན་ཆ་ཆུ་ཚང་མ་མེ་རེད་སོང་སི་ཆ་ནོག་རྒྱ་ལ་ཆ་དེན་ཆ་ཚང་ལ་ཚང་མ་ན་ བྱི་པ་མང་པོ་ཤི་སོང་ན་བུ་རི་ག་རང་དེ་ཐོབ་པ་མང་པ། འོ་དེ་བོ་ག་ཟུག་ཞིག་ནོག་ཏན་ཏན་ཅིག་ཡིན་ཀྱག་ཡ་ཡིན་ན་སྤེ་ར་ཞིག་ནོག་ཅིག་ཡ་ལེ། དེ་ནས་དྲི་བ་གཉིས་པ་དེ་བོ་ལེ་དག་ས་དང་དེ་རིང་ཟེར་འདུག་ཏན་ཏན་མི་ཡོང་སེ་ཨི་མོ་བཱའིལ་ཊ་ཝར་པ་སང་ཆ་འདབ་ཆགས་སང་ཡ་ང་ཏང་ཡུལ་ལ་མང་སེ་མ་འདུག། ཉེ་རང་དྲི་བ་སྔན་མ་བོ་ཉེ་རང་རང་ཨ་ཟུག་གོ་འདབ་ཆགས། ཨ་ཆ་ཡ་མོལ་ལ་བཟང་། ཉེ་རང་ཝོའིས་བྲེག་སོང་པ། དྲི་བ་པ་དེ་ཡག་ས་དང་དྲ་བ་དེ་ཟུག་ལངས་པ་སང་བྱི་པ་ཁོང་ཨ་ཟུག་ཐ་ལ་སོ་ནོག་འདུག་པ་ཁོ། དང་པོ་ཉེ་རང་ང་ཧ་གོ། མོལ་ལེ་ཀ་ས། ཨ་ཆ་དྲི་བ་དང་པོ་ཉེ་རང་ཅོ་མ་ལགས་པ་བྱི་པ་མང་པོ་ཞིག་གི་མའི་གྲེ་ཤན་ཙ་ན་ཉེ་རང་ཤི་སེ་དེ་བོ་རེ་མཐོང་ཞུས་ཏེ་ཧ་ལེ། ཙམ་ཞིག་ཨི་རིས་ཨི་བྱ་བྱིའུ་ནི་སྡུག་བསྔལ་ཡོད་ང་ཏང་ར་རྒྱུས་མེད་ཀྱག་ད། ང་ཏང་མི་གུན་འཛམ་བུ་གླིང་ཀ་ཚང་མ་སང་ཨ་ཟུག་ཤིང་ཐིག་འདུག་པ་ལེ། ནེ་ཅར་ནང་ནི་ཀོན་ཕི་ལིཀ་ཆ་མཁན་བོ་ཡ་ལེ། ནེ་ཅར་ནང་མཉམ་པོ་ཊག་ཀར་ཆ་མཁན་ནེ་ཅར་ནང་མཉམ་པོ་མ་ཟོབས་མཁན་ཅིག་ཡིན་ཐིག་འདུག། ཅི་ཟེར་ན་ང་ཏང་ལའིཕ་སི་ཊའིལ་བི་ན་འགྱུར་བ་མང་པོ་ཁྱོངས། ང་ཏང་ག་རི་དགོས། ང་ཏང་ཕེག་ཊི་རི་དགོས། ང་ཏང་ཏར་དགོས། ང་ཏང་དག་སེ་ནེཊ་ཝརཀ་དགོས། སོང་པ་སང་ག་བི་ཇས་ཏེ་ནེ་ཅུ་རལ་ཅི་ཞིག་རང་བཞིན་ནི་ཅི་ཞིག་ནེ་ཅུ་རལ་ཡོད་མཁན་གུན་ན་ཌེ་ཕི་ནེཊ་ལི་ཀོན་ཕི་ལིཀ་སོང་ཏེན་ཅི་ནོ་ནོ་ཡ། ད་དག་ས་ཉེ་རང་ཨི་ཟུག་བྱི་པ་མང་པོ་ཞིག་གང་ཞིག་མཐོང་མཁན་པོ་དེ་བོ་ང་དག་ས་དེ་མིག་ཆུ་ཚོར་ར་མ་སོར་ལེ་ཀིན། ཏན་ཏན་ལ་དེ་བོ་མ་མང་པོ་ཞིག་ག་མའི་གྲེ་ཤན་ཙ་ན་ཝེ་དར་བི་ཇས་ཏེ་ཝེ་དར་སོག་པོ་ཞིག་ཆ་ནས་མཉམ་པོ་ན་ཐའུ་ཟན་སི་ན་ཤི་ཡ་ནོག་ཡ་ལེ། ཁོང་ལ་མང་ཙ་པིག་ཞིག་དེ་ནས་ཁོང་ GPS ཨ་ཟུག་ཁོང་ natural guiding force དེ་བོ་ཞིག་ག་ཀ་ཡ་ལེ། ཝེ་དར་ཀོན་ཌི་ཤན་ནི་ཇས་ཏེ་ཁོང་ཨན་སི་ཊེ་བལ་ཅོས་ཏེ་ན་ཁོང་གའིཌ་གུན་ར་ཌར་ཨ་ག་ཟུག་ཤ་ཁོང་སེན་སི་ཁོ་ཅོས་ཏེ་ལམ་སྟོར་རེད་ཀ་ཡ་ལེ། དེ་ནས་དག་ས་མོ་བཱའིལ་ཊ་ཝར་དེ་ཟུག་ཞུ་མཁན་པོ་ད་ཏན་ཏན་ལ་ཡིན་ནོག་ལེ། ཨི་བི་ཇས་ཏེ་མ་ཁྲ་འདྲེ་ཕ་རག་ཆ་ཐིག་འདུག། དག་ས་ 5G ཅོས་ཏེ་ཡུ་རོབ་གུན་ནི་ཇ་ག་ཞིག་ག་མ་ན་སྟོང་ཕྲག་ན་བྱི་པ་ཨ་ཅ་ནག་ཤི་མཁན་ནི་སྤེ་ར་འོང་འདུག་ཡ་ལེ། ཊེསཊ་ཞིག་ཅོས་ཀ་ 5G དེ་ནས་ཨི་རེ་ཌི་ཨེ་ཤན་བི་ཇས་ཏེ་ཁོང་ཏན་ཏན་ཆད་ཀག་ལེ། དེ་ནས་འདབ་ཆགས་གུན་ནི་ཁོང་ལམ་སྟན་ཙ་ན་ཁོང་སེན་ཞིག་ང་ཏང་བིག་ཡ་བིལ་ཞུ་རུག་པ་ཁམ་ཆུང་གུན་ནི་ཀ་ན་ཨི་ཟུག་རེ་བཙལ་ཏེ་ཆ་ནོག། འདབ་ཆགས་ཆུང་ངུན་གུན་མཚན་ལ་ཆ་ནོག། ཉི་མ་ཁོང་པྲེ་ཌེ་ཊར་ཁོང་ཟ་མཁན་ཡང་བྱི་པ་ཆེན་མོ་གུན་ན་བ་ཅ་ཆུ་ཆ་ཟིག་ཡ། ཁ་ཅིག་ along the Indus ཆ་ནོག། རི་ཝར་ཐུ་རུ་མུན་ལའིཊ་ཐུ་རུ་ཆ་ནོག་མཚན་ལ། སོང་པ་སང་ 100% དག་ས་ང་ཏང་ཨིན་ཊར་ཝེན་ཤན་ནི་ཇས་ཏེ་ད་ཁོང་ཨ་མ་པྲོབ་ལེམ་སོང་ཏེ་ནོག། ངས་དཔེ་ཞུ་ན་ང་ཏང་གུ་ཕུགས་ལ་ལེག་ཚོས་ཆུང་ཅིག་མེད་ད་ལེ། ཀ་བོ་མ་ན་ལེག་ཁོར་ལ་ཚོའང་ཞུས་བཏང་འདུག་པ་ཨིན་ཇས་ཏོ་ཨ་ལེ། ཀ་བོ་འདབ་ཆགས་མ་མང་པོ་ཞིག་ཡར་ལ་འགོ་འཛུགས་ཅོས་སེ་ཡོང་ཙ་ན་ངལ་གསོ་བཏང་སེ། དེ་ནས་ཡང་དགུན་ལ་དགུན་སླེབས་ཡིན་ཅིག་ལོགས་ཆ་ནས་མཉམ་པོ་ཨི་ along the Indus migration ཆ་མཁན་གུན་ནི་ངལ་གསོ་བཏང་སེ་ཇ་ག་ཞིག་ཡིན་ཀག་ཡ་ལེ། ལེ་ཀིན་ཨན་ཕོར་ཅུ་ནེ་ཊི་ལི་ང་ཏང་མི་སོང་ང་ཏང་བརཌས་ཁོང་སྐོར་ལ་ཁ་མེད་ལྕེ་མེད་ཁོང་ཝོའིས་པོ་ང་ཏང་ཚོར་མ་ཚོར་ཁོང་སྡུག་བསྔལ་བོ་མ་ང་ཏང་རྒྱུས་མ་ཆ་ན་མཉམ་པོ། We tend to, you know, ང་ཏང་ཨིན་ཀོ་རེཇ་ཅོས་སོང་ནོག་པ་རེད། དག་ས་པུ་ར་ང་ཏང་གང་ཞིག་ང་ཏང་ཌི་ཝེ་ལོབ་མེན་ཊལ་ཝརཀ་ཅོས་ཏོ་ཕེན་སིང་ཅོས་ང་ཏང་རོཌ་ཅོས་ཏར་དུང་ཁྱེར་རེད། We are encroaching their habitat ལེ། ཁོང་ངི་ཨ་ཟུག་སོང་ཏོ་ནོག། ཨོ་བི་ཡས་ལི་ཨི་ཨ་སར་ཨིན་ནོག་ནོ་ནོ་ལེ། ཀ་ས། ཡང་ས་ལེ་ཡང་ཅིག་ཅིག་ལེ། དེ་ནི་དག་ས་ང་ཏང་རྒྱ་ལ་རྒྱ་ལ་སྤ་སང་དེ་ནི་ཁོང་དེ་ཅིག་པ་འོང་ལ་ལེ། དག་ས་ང་ཏང་སྤེ་རོ་ཐ་ན་ནང་ས་དམ་ཁ་ཤི་མེ་ཏོར་དུང་མེ་བར་ས་ཚང་སི་ཅོ་ཅ་ཅིག་སྐབས་དེ་མོ་ཐོབ་སེ་ཡང་ཡིན་ཀྱག་ཕ་ལ་ས། དེ་ནི་དག་ས་ནང་རྒྱ་ལ་རྒྱ་ལ་སང་ཁོང་དེ་རྒྱ་ཀན་སོང་སང་། ཏན་ཏན་ལ་དག་ས་ World Sparrow Day རྩིས་ཙ་ན་ག་རུང་ས་སྤེ་ར་བོ་དེ་ནས་ཀ་བབས་འདུག། དག་ས་ང་ཏང་ NCAB ན་སྐར་མ་ལེ་སང་མོལ་ལེད་པིན། དེ་མན་པ་ང་ཏང་མཐོང་སོང་ནོག། དག་ས་ང་ཏང་ཀོན་སི་ཊྲག་ཤན་སི་ཊའིལ་བོ་ཊྲེ་ཌི་ཤ་ནལ་ཁང་པའི་ཁེ་ཏོག་ག་བུར་རྩེ་ནང་ཁེ་ཏོག་ག་ང་ཏང་རྩྭ་མེད་མཁན་སོང་ཏེ་ནོག་ལེ་ཡ་ལེ། སྐྱོད་པ་སང་ལེ་གུན་ལ་བྱི་པ་རྒྱ་བོ་གུན་ལ་ཚང་ཅོ་ཅེས་སི་ཇ་ག་ས་ཆ་ཉུང་ཙེ་སོང་ཏེ་ནོག། ལེ་ཀིན་ཨིན་ནང་ཁོང་ཡང་ཨེ་ཌེབ་ཅོས་ཏེ་གང་རེ་སོང་སྟེ་ཡང་ང་ཏང་ཏང་ཀ་བང་ཁན་ན་ཅོ་ཐིག་འདུག་ཡ་ལེ། ལེ་ཀིན་ཉེ་རང་མོལ་མཁན་པོ་ཏན་ཏན་ནོག། World Sparrow Day ཙ་ན་ཨི་ཤུས་པོ་ཅིག་ཅིག་དེ་ན་ཡོང་འདུག་པིན། གི་སི་ཊི་ཚང་མ་དག་ས་ང་ཏང་ཊའུན་ཤིབ་ཌི་ཝེ་ལོབ་མེན་ཊ་ཀོན་སི་ཊྲག་ཤན་ཅོ་ནི་མཉམ་པོ་ཁོང་ངི་ ཧེ་བི་ཊེཊ་པོ་ཊོ་ཊལ་ལི་ང་ཏང་མེད་མཁན་ཅོས་སོང་ནོག་ཞུ་མཁན་པོ། མཉམ་པོ་མཉམ་པོ་ཨི་ཅི་པ་རྒྱལ་པོ་ནི་མཉམ་པོ་ང་ཏང་འབྲེལ་པོ་ཟུག་ཤིག་ཡོང་འདུག་ཁོང་ཨེ་ཌེབ་ཅོན་ཅོན་ཅོན་ཡོང་མཁན་ཟུག་ཤིག་ཡ་རེད། ཀ་ས་ཀ་ས་ཅུ། ཇུ་སར། ཐེང་ཀིའུ། འོ་ཐུགས་རྗེ་ཆེ་ནོ་ནོ་ཚེ་དབང་རྡོ་རྗེ་གཏོང་གོ་ལེ། ཡང་དྲི་བ། ཨི་ཅེཊ་བོགས་སི་ན་ཀོ་ཤན་ཅིག་འདུག་པ་ལེ། ཡོ་ང་ཏང་བླེག་ནེག་ཀྲེན་པོ་ཁོ་རང་པོ་ཅི་ཕི་ཡ་ང་ཏང་པྲོ་པོ་ཟ་དུ་ཡང་ཅི་ཡ་མ་ཟ་ཟེར་མཁན་ཅིག་ལེ། ཨ་ཆ་ལེ་འོ། ད་དེ་དྲི་བ་འོ་མ་ཨི་ཙོགས་སི་དྲི་བ་འོ་མ་ཁག་ཅན་ཡིན་ན་ཀ་ཚེ་རིང་བཀྲ་ཤིས་ལེ་ཡ་ལེ། ཅི་ཟེར་ན་ཝའི་ཟེར་ན་མཉམ་པོ་ཌེ་ཕི་ནེཊ་ལི་ཁོ་བ་ཇེ་ཡོང་གོ་ལེ་ཀིན་སྔན་ལ་ང་ཏང་ཅ་ཁྲུང་ཁྲུང་ངི་ཀ་ལྷུར་ཡོང་འདུག་ཅ་ཁྲུང་ཁྲུང་ནི་མཉམ་པོ་ང་ཏང་ར་འབྲེལ་གྱི་ཀལ་ཅ་རལ་ལི་འབྲེལ་མ་ཧྲན་ཏེག་ཡོང་འདུག་ཡ་ལེ། དེ་ནི་རྒྱ་གར་འཛམ་བུ་གླིང་ད་ནི་ཀ་ཡི་ཀ་རི་སར་ཆ་མང་པོ་ཞིག་སོང་ཐོག་ཡུལ་སྲུང་སྐྱོབ་ཅོ་གོ་སོགས་ཞུས་ཏེ། ཧེན་རི་ཨོ་སི་མ་སི་ཊན་ལོ་སུ་ཞིག་གོ་མ་རང་ 1870 ཞིག་ན་མཚོ་ཁར་ལ་ཡོང་སེ་ནི་དེ་ནི་ཁོང་རི་སར་ཆ་བ་ལ་ཡུ་བླེག་ནེག་ཀྲེན་ཡིན་ནོག་ཟེར་ར་ལ་སད་བཏང་སྐག་པ་གཅིག་པོ་ལེ། གཅིག་གཅིག་སད་དེ་ཁུ་རེ་ཁྱེར་ཏེ་རི་སར་ཆ་བཅོས་ཏེ་བླེག་ནེག་ཀྲེན་མཚོ་ཁར་ལ་འདུག་ཟེར་མཁན་ནི་ཨའི་ཌེན་ཊི་ཕའི་སོང་ཀ་ཡ་ལེ། ང་ཌེཊ་པོ་པ་ཏ་མི་རག་ལེ་ཀིན་ཤད་འོ་ཟུག་ཤིག་ཡ་ལེ་ཕྱི་རྒྱལ་པ་ཞིག་ཁུ་ཅོས་ཀ། སྐྱོད་པ་སང་ཡུལ་ན་མཉམ་པོ་འབྲེལ་མང་པོ་ཡོད་ཅེས་པའི་བཞག་སྟེ་སྔན་ལ་ཇེན་ཀེ་སི་ཊེ་རི་ཡིན་མཁན་པའི་བཞག་སྟེ་ཞུ་ཅེས་ཤིག་མེད་ནི། དེ་ནི་ཁོང་གྲངས་ཀའོ་ང་ཏང་མཐོང་མཐོང་དག་ས་ 115 20འི་ནང་ཁོ་འདུག་ཡ་ལེ། ཡར་ལ་ཁོང་ཀི་ལོ་མི་ཊར་སྟོང་ཕྲག་མང་པོ་ང་ཏང་ལ་དྭགས་ལ་འདུག་དེ་ནི་གཅིག་གཉིས་པ་རྒྱ་གར་ལ་ལ་དྭགས་ལ་མེད་ནི་བྲི་ཌིང་ཆ་མི་རུག་ཡ་ལེ། དེ་ནི་ང་ཏང་ཚང་མ་མཛེས་པའི་གོས་པ་ཀ་ཡ། ད་སྤེ་ར་འི་ཟུག་ཞིག་འདུག་པ་ལེ། དེ་ཟུག་ཡང་སྤི་ཤིས་མང་པོ་ཞིག་ག་མ་དཀའ་ངལ་ཡོད་ཀ། ཁོང་སྲུང་སྐྱོབ་ཅོ་གོས་ཟེར་ཀ་ཡ་ལེ། ལེ་ཀིན་དེ་བོ་ལ་ང་ཏང་སཔོར་ཊ་རང་ཐོབ་ཅེན་ཅི་མི་རུག་པ་ལེ། ག་ཟུག་སི་ནོ་ལེ་པར་ཌ་པོ་མ་པོ་པུ་ལར་སོང་། ཡ་བླེག་ནེག་ཀྲེན་པོ་ཨོལ་རེ་ཌི་ཕི་ལེག་ཤིབ་གྱུར་ར་ནི་མཉམ་པོ་ཡུ་ཨ་ཐུ་ར་ལ་སཔོར་ཊ་ཐོབ་ཅེས་པང་། དེ་ནི་སྔན་ལ་ང་ཏང་ཡིན་མཁན་བི་ཇེ་སི་ཞུ་ཅེས་མེད་ནི་ཡང་མ་སྤེ་སི་ཕི་ཀ་ལི་ཁོ་རང་ཅིག་ཅིག་ཟེར་ཤེས་ཤིག་ང་ཏང་ཨི་ཟུག་ཤིག་མེད་ཀ། དེ་ནས་ཡང་ཡི་ཀ་ནས་ཅེཊ་བོགས་སི་ན་ཕི་རོ་སི་མ་དེ་ཡང་ཀོ་ཤན་ཅིག་འདུག་ལེ། Name any endangered species of bird found in Ladakh. ཨིན་ཌེན་ཇར་ལེ་ཅིག་ཅིག་ད་དག་ས་བླེག་ནེག་ཀྲེན་བོ་ནོག་པ་ལེ། ང་ཏང་རང་མདུན་ལ་ཡོད་མཁན་བོ་ལེ། བ་ཀི་ད་དག་ས་ཨེན་མོ་ཀེ་ཀ་ང་མིང་རེ་ཟེར་ཉན་ཆ་མི་རག་ལེ་ཀིན་བླེག་ནེག་ཀྲེན་བོ་ཅིག་ཅིག་ཡིན་ནོག་ཀ་བོ་ངས་སྔན་ལ་ཞུས་ལོ་ 15 20ཞིག་ན་ང་ཏང་རི་སར་ཆ་སོང་ཐོག་ཁོའི་གྲངས་ཀ་བོ་ཨིན་ཀྲིས་ཆ་གོས་ལེ་ཀིན་མ་སོང་ཐོག་དེ་ནི་ཨན་ཕོར་ཅུ་ནེ་ཊ་ལི་ཅི་ཅོས་ཐོག་ངེ་རང་ལེ་ IUCN ཀ་བོའི་འཛམ་བུ་གླིང་ད་ནི་ཀ་ཨི་སྤི་ཤིས་ཚང་མའི་རེ་ཀོཌ་ཅོས་ཁོང་ངི་ཨ་ཟུག་པོ་ལེ་སྟེ་ཊས་པོ་ཨབ་གྲེཌ་ཅོས་ཡ་ཌའུན་གྲེཌ་ཅོས། ན་ནིང་ཁོང་ངི་ཀྲི་ཊི་ཀ་ལི་ཌེན་ཇར་ཡིན་ན་ཅི་ཝལ་ནེ་རེ་བལ་ཀྲི་ཊི་ཀ་ལི་ཌེན་ཇར་ད་མ་ནོག་ནོ། Critically endangered any species in Ladakh པོ་དག་ས་སེ་ཀར་ཕལ་ཀོན་ཡིན་ནོག་ནོ། དེ་བོ་མེ་ནེ་ཡང་ཨི་ཏུ་ཡོང་མི་རག་ཕི་ལ། ལེ་ཀིན་ཨི་བླེག་ནེག་ཀྲེན་བོ་ཝལ་ནེ་རེ་བལ་ན་ནོར་མལ་ཙོགས་ཤིག་ག་ཕབས་བཏང་སྟོག་ཡ་ལེ། ཀ་བི་ཕི་ཡ་ང་ཏང་ཡང་ང་ཏང་ལ་དྭགས་ན་ཡོད་མཁན་ནང་ཡང་ཀོན་སརན་རྒྱུས་ཡོད་མཁན་མང་པོ་ཞིག་གིས་དེ་ནི་རི་ཀུ་ཨེསཊ་ཅོས་ཏེ་ཨ་པིལ་ཅོས་ཏེ་ཁོང་ཨ་ཟུག་ཅོས་ཏེ་རི་ཟ་ནིང་བཏང་སྟེ་ཀི་ don't do that ཟེར་མཁན་བོ་ཡ་ལེ། ཅི་ཟེར་ན་ on the other side of the border in China ན་ཁོང་པོ་པུ་ལེ་ཤན་སྟོང་མང་པོ་ཡོད་ཟེར་མཁན་ནི་ཨ་ཟུག་ཤིག་ཅོས་ཀ་ཡ་ལེ། ཁོང་བྲི་ཌིང་ང་ཅོས་ཀ་ཤད། ཀ་ས་ཀ། སེ་ཀར་ཕལ་ཀོན་ལེ། ཀྲི་ཊི་ཀ་ལི་ཨེན་ཌེན་ཇར་བོ་སེ་ཀར་ཕལ་ཀོན་ལེ། དག་ས་ངས་སྔ་ན་ཞུས། ཡང་ཀོ་ཤན་རག་ལེ་སུ་ག་ཅེ་ལེ། ཡང་ཀོ་ཤན་སུའང་མི་རག་ལེ། ད་ཅང་ཀོ་ཤན་ཅིག་ཡོད་ཏིག་མི་ནུག་དེ་ནས་ང་ཏང་ཡོ་སེ་ཤན་ནོ་བན་ཅོས་ཏང་ཀ་ཡང་ཀ་ལ་ཅང་མེན་པོའིན་ཊ་ལུས་སེ་རག་ལེ། ངས་དེ་ན་ཚིག་གསུམ་ཞུ་ཡིན་ཀ། ང་ད་རེས་ག་ཌི་དགུ་ཞུ་ན་ཉམ་པོ་ཡི་ཀ་ཚར་ན་ཉམ་པོ་ཡང་ཨ་ཟུག་ཉེ་རང་ཐོ་རེ་སྐྱོད་ཅེས་ནང་བ་ཀི་ཟུག་ཊའི་མིང་ཞིག་ཡོད་ད་སང་། མི་ནཊ་གཉིས་ཤིག་ཡོད་ན་ངས་ཞུ་དགོས་ཤ་རག། ཚང་མ་པར་ཊི་སི་པེནཊ་ཚང་མ་ཡི་ཀ་དག་ས་ང་ཏང་14་མེ་ནེ་མི་རུག། ད་རེས་32་འདུག་པིན་པ་ལེ། སྐྱོད་པ་དག་ས་ཡོད་མཁན་ཚང་མ་ཡི་ཀ་ཨི་ཙམ་བཞུགས་ཤེས་པ་ཐུགས་རྗེ་ཆེ། ཀ་ཚེ་རིང་བཀྲ་ཤིས་ལེ། ཡང་སྐྱར་ཉེ་རང་ཐུགས་རྗེ་ཆེ་ཀི་ཨི་ཙོགས་ཤིག་མོ་ཀ་དང་ཅེས་པ་ལེ། ངས་ཏེའོ་ཞུ་ཡིན། ལ་དྭགས་པ་གཞོན་ནུ་དག་ས་ཀོ་ལེཇ་ཡུ་ནི་ཝར་སི་ཊི་ན་སིལ་མཁན་གུན་ཀའོ་སའེན་སི་སིལ་ཏེ་ཡོད་བེག་གྲའུནཌ་ཡོད། ཞུ་བ་དེ་ན་ཡིན་ཐལ་མོ་སྦྱར་ཏེ་ཉན་ན་ལ་དྭགས་པ་ང་ཏང་རི་སརཆ་ཕར་དར་རི་སརཆ་ PhD ཝའིལཌ་ལའིཕ་སི་ཊ་ཌིས་སི་ནང་ཨིན་ཊ་རེསཊ་བོར་ཏེ་སུ་རེ་སྐྱོད་ན་ཕིའུ་ཅར་རི་ན་ལ་དྭགས་སི་དག་ས་ང་ཏང་ལ་དྭགས་ལ་མཁས་པ་ཚང་མ་ཕི་ལོག་ན་འོངས་ཏེ་ང་ཏང་ལྷབ་ཆ་རུག་ཡ་ལེ། སོ་མ་ང་ཡི་དུས་པོ་ནི་བུད་ཚར་རེ། དེ་ནི་གཞོན་ནུ་ལ་ལྟོས་ཞུ་ཅན་ཉེ་ཞ་ PhD འགྲོ་བ་ཀ་མཛད་སོ་སི་ཀ་མཛད་ད་ཅི་ཀ་མི་ཅོ་ལེ། དང་ང་ཏང་ཀར་གིལ་ན་ནོ་ནོ་ཞིག་འདུག། My PhD subject bird ཟེར་ཏེ་ཕེས་བུག་ག་བཏང་སྟེ་འདུག་པིན་མ་བདེ་མོ་ཚོར། ལེ་ཀིན་ཁོང་སབ་ཇེཀ་པོ་ཅ་ཏྲ་ག་འདུག་ལེ། མེག་པའི་འདུག། ང་ཏང་ཡུ་རེ་ཤི་ཡན་མེག་པ་མ་ཀོ་མོན་བརཌ་པོ། སོང་པ་སང་མེ་མལ་སི་ཀ་ང་ཏང་བ་ཊར་ཕ་ལའི་སི་ཀ་པོ་ལི་ནེ་ཊར་སི་ཀ་མ་ནི་ཨི་ཙམ་སྐོབ་མང་པོ་འདུག་པ། ཀའོ་ཐོ་ར་ས་ཧར་ཀེ་ཡ་ལེ། སུ་རེ་ཨི་ཟུག་ཉེ་ཞ་རང་ཀོན་ཊེཀ་ན་ཡོད་ན་སུ་ཨིན་ཊ་རེསཊ་ཡོད་ན་དེ་ནི་ཏེ་བ་གའི་ཌེན་སི་ཞིག་ང་ཏང་ཅོ་མཁན་ཅིག་དགོས་སོག། གའི་ཌེན་སི་ཅོ་ཨང་དགོས། ལེ་ཀིན་ཨི་ཕིལཌ་ཡུ་ན་སྐྱོད་དགོས་ཤེས་ཅེས་འདུག་ཕིའུ་ཅར་རི་ཕི་ཡ་ལེ། དེ་ན་ཞུ་ཅན་བ་ཀི་དག་ས་ང་ཏང་ཅི་ཞུ་མཁན་པོ་མ་ཨིན་ན་པྲེ་ཛེན་ཊེ་ཤན་ནི་སིམ་པལ་ཅིག་ཨི་ཟུག་ཞིག་ཕུལ་ཏེ་ནོག། ཨི་བོ་ཚར་ཤེས་ཤིག་མ་ན་མི་རུག། སྐྱོད་པ་ཡང་ལན་ཅིག་ཉེ་རང་ཐུགས་རྗེ་ཆེ། དེ་ནས་ཚང་མ་དེ་ན་ཇུ་ཞུ་ཅན་ཀ་ཇུ། ཇུ་ལེ་ཇུ། ཐེང་ཀིའུ་ཀ་བློ་བཟང་ལེ་ཐུགས་རྗེ་ཆེ། དེ་ནས་ཉེ་རང་ཨི་ཀ་སྐྱོད་དེ་ཉེ་རང་ཙམ་ཅིག་མཐོང་ངོམ་ཞིག་ཡོད་དེ་སྐོར་ལ་ཙམ་ཅིག་ཕྱག་ལས་མཛད་དེ་སྐོར་ལ་མོལ་ཅེས་པ་མ་ཐུགས་རྗེ་ཆེ། དེ་ནས་ཡང་ལན་ཅིག་ཉེ་རང་མ་ཨི་ཙམ་ཉེ་རང་ཨིན་ཊ་རེསཊ་རིག་ག་ཨི་ཝན་ཉེ་རང་མ་ལ་བེག་གྲའུནཌ་བོ་མེད་དེ་ཅིག་ནང་དེ་ནང་ཨི་ཙམ་ཨིན་ཊ་རེསཊ་ནན་ཏེ་ཨི་ཙོགས་སི་བརཌས་ཀུན་ནི་ཕི་ཡ་ཀ་ཕྱག་ལས་མཛད་ཅེས་རི་སར་ཆ་ཅེས་པ་མ་བཀྲ་ཤིས་བདེ་ལེགས་ཞུ་ཡིན། དེ་སྟིང་ནང་དེ་ནང་ཉེ་ཞ་ར་དེ་ནས་བརཌས་ཀ་ལབ་ཕིང་ཅེས་པོ་མ་ཐུགས་བསམ་རྒྱ་ལ་ནང་ཡང་པོ་ཕིང་ཡ་མཛད་དེ་རག། དེ་ནས་ཡོང་ཅེས་ཆ་ནས་གཞོན་ནུ་ནང་ང་ཏང་རེ་བ་ཅོན་གྱི་ཁོང་ནང་ཨི་ཙོགས་སི་ནང་ང་ཏང་ལ་དྭགས་པོ་ང་ཏང་ཀ་ཙམ་ང་ཏང་རི་སེམས་ཅན་ནན་ཅིག་ཡ་ཀ་ཟུག་ཅི་པེ་རྒྱུད་དེ་ན་ཡ་ཀ་ཟུག་ཞིག་རྒྱུད་དེ་ན་མ་ང་ཏང་ཕྱུག་པོ་གི་ནོག། དེ་ནས་ཨི་གུན་ནི་ཀ་ང་ཏང་རི་སར་ཆ་དེ་ཁོང་སྲུང་སྐྱོབ་མཛད་ཅེས་པང་མ་ཁག་ཅན་ནི་ནོག། ང་ཏང་ལ་དྭགས་པ་ཞིག་ང་ཏང་ཨིན་པ་ནི་ཕ་ལ་དེ་ནས་མཉམ་པོ་མཉམ་པོ་དེ་ནས་གཞོན་ནུ་ལ་ཁོང་ལ་ད་ང་མང་པོ་ཞིག་ངའང་རྒྱུས་སུ་དེ་ཚོ་ང་ཏང་ཨི་ཝན་ PhD མཛད་དེ་ཡ་མ་ནས་ཧའི་ཡར་སི་ཊ་ཌི་མཛད་དེ་དེ་སེ་ཡང་ཕར་དར་ཁོང་ནས་རི་སར་ཆ་དེ་དངུལ་ལ་སྐོབ་མི་ཏམ་ཅིག་མ་ཐོབ་པ་ཨིན་ན་བསམ་མ་རག། དེ་ནས་ཡང་མན་ནང་ང་ཏང་རང་རང་ཨིན་ཊ་རེསཊ་ཅིག་ཅིག་མཛད་ན་འགྲིག་དེ་ནོག། དེ་མན་ནང་ད་དག་ས་ལ་དྭགས་ཡུ་ནི་ཝར་སི་ཊི་བིངས་ཏེ་ནོག། ང་ཏང་ལ་དྭགས་ཡུ་ནི་ཝར་སི་ཊི་ནང་ཨི་ཙོགས་ང་ཏང་ཨི་ཙོགས་སེ་ཟོ་ལོ་ཇི་ཌི་པཱརཊ་མེནཊ་མཛད་ཙོགས་ཁོང་ནི་མཛད་དེ་ཁོང་ན་ཕན་ཌིང་ཝན་ཌིང་ད་མཛད་ན་ཡ་ UT ཨེཌ་མི་ནི་སི་ཊྲེ་ཤན་ནི་ང་ཏང་སའེན་སི་ཨེན་ཊེག་ནོ་ལོ་ཇི་ཌི་པཱརཊ་མེནཊ་ཙོགས་བོ་དེ་ཨི་ཙོགས་སེལ་རིག་ཀི་རི་ཨེ་ཤན་མཛད་དེ་དེ་ན་ཕན་ཌིང་ཝན་ཌིང་ཡང་ང་ཏང་ཐོབ་ཅེས་ང་ཏང་རེ་བ་ཅོ་ཡིན། དེ་ན་ལ་དྭགས་སའེན་སི་ཕའུན་ཌེ་ཤན་ནང་ང་ཏང་ཉེ་རང་བརཌ་ཀ་ལབ་ནང་ང་ཏང་ཨི་ཙོགས་ཚང་མ་ཀུ་ལེ་ཀུ་ལེ་ཉན་ན་ཨི་ཙོགས་གུན་ན་ད་ཐུག་ང་ཏང་གོ་མེནཊ་ནི་ཕན་ཌིང་ཞིག་མེད་ན་ཨི་བོ་མ་ནི་ཌི་ཊེལ་ང་ཏང་རི་སར་ཆ་ཅོ་ཅེས་པོ་ཅིག་ཁག་པོ་ཆེ་ན་བསམ་མ་རག་ཡ་ལེ། ཅི་ང་ཏང་ལ་དྭགས་པོ་མ་ས་ཆ་མཐོན་པོ་ཅན་ཅིག་མ་ཐག་རིང་ཅན་ཅིག་དེ་ནས་ཀ་རུ་ཆ་ན་ང་ཏང་འགྲོ་སོང་ཆ་ཅེ་ནོག། དེ་ནས་མན་པ་ང་ཏང་ཊེག་ནོ་ལོ་ཇི་ད་ཀེམ་ར་ཉོ་ཅེས་ཡ་ང་ཏང་ GPS ཊེ་ཀར་ཁོ་ན་ད་གང་ད་ཟུམ་སེ་བཏགས་སེ་གང་བ་ང་ཏང་ཊེ་རེག་ཅོ་དེ་ཙོགས་ལ་ཊེག་ནོ་ལོ་ཇི་ཡང་ཡུས་ཅོ་ཡང་ཅེ་ནོག། དེ་ཨི་ཙོགས་ཚང་མ་ཨོ་བི་ཡས་ལི་ང་ཏང་གོ་མེནཊ་ནི་ང་ཏང་སཔོར་ཊ་ཅིག་ཡོད་དེ་མ་ནི་ང་ཏང་ཨིན་ཌི་བི་ཇུ་ཨལ་ལེ་ཝལ་ལི་ཀ་མང་སེ་རྒྱ་ཆེན་མི་ཀ་ང་ཏང་ཆ་ཅེས་ཁག་པོ་ཨིན་ནོག། དེ་ཕི་ང་ཏང་རེ་བ་ཅོ་ཡིན། ཡོང་ཅེས་ཆ་དུས་སི་ན་ང་ཏང་ UT ལ་དྭགས་ UT མན་པ་ཡང་ང་ཏང་ཀ་ཟུག་ང་ཏང་སེན་ཊྲལ་གོ་མེནཊ་ཨིན་སི་ཊི་ཊུ་ཤན་ཡོད་ཁོང་ནི་ཨི་ཙོགས་ན་རི་སར་ཆ་ཕན་ཌིང་ཝན་ཌིང་ཡང་མཛད་དེ་དེ་ནས་ལ་དྭགས་པ་ད་ཨི་རི་སར་ཆ་ཕན་ཌིང་ཡོད་ན་ང་ཏང་ཕྱི་རྒྱལ་ནས་མང་པོ་ཡོང་ནོག། རྒྱ་གར་ནས་མང་པོ་ཡོང་ནོག། དེ་ཁོང་གུན་ནི་ཀ་ཡོངས་ཏེ་ཡང་ཊའིམ་པཱས་སུ་ཊའིམ་པཱས་ཙོགས་ཤིག་ཅོས་ཏང་ཆ་ནོག། དེ་ཕི་དེ་གུན་ཙོགས་སེ་ཕྱག་ལས་མཛད་ཅེས་པོ་ང་ཏང་རང་གཞོན་ནུ་གུན་ཉེ་རང་མོལ་མོལ་ལ་དེ་ནས་ཨི་ཙོགས་ལ་ PhD མཛད་དེ་ཡུན་ནན་ཕྱག་ལས་མཛད་ན་ཏེ་ནེ་ཁོང་མ་རྒྱལ་ལ་ཆ་ཅེས་ནོག་བསམ་མ་རག། ཏེ་ནེ་ག་ལེ་ཡང་ཨི་ཀ་ཐང་ཅིག་ཞུ་ཅེས་སོ་མ་ཐུགས་རྗེ་ཆེ། ཏེ་ནེ་ཨི་ཀ་སྐྱོད་དེ་ཡོད་ཁན་སློབ་ཕྲུག་ཚང་མ་ཐུགས་རྗེ་ཆེ། ཏེ་ནེ་ཉེ་ཞ་ཚང་མས་ཏེ་ནེ་ཨི་ཀ་ནེ་ཙམ་ཞིག་རེ་བ་ཅོ་ཉེ་ཞ་ཨི་ཀ་ནེ་ཅི་ཏོག་ཞིག་ལོབས་ཏེ་སྐྱོད་དེ་ཉམ་པོ་ཉམ་པོ་ཙམ་ཐུབ་ཉན་ན་ང་ཏང་དག་ས་ཁོང་ནེ་མོལ་ཁན་ནང་བཞིན་ང་ཏང་ཨི་མའི་གྲེ་ཤན་ཆ་ཟ་ནེ་ཁོང་དག་ས་ཁོང་ནེ་སི་ཟན་མང་པོ་མོལ་ལ་མ་ད་སུ་དགུན་ལ་ཨི་ཀ་ཡོང་ནོག་སུ་ང་ཏང་སྟོན་སྤིད་ལ་ཡོང་སེ་སྟོན་ལ་ཆ་ནོག། ཏེ་ནེ་ཏེ་གུན་ཁ་ཁོང་ན་ཡ་ཏོ་ཅོ་ཅེས་སང་མ་ང་ཏི་ཁག་ཨིན་ནོག་ཡ་ལེ། ང་ཏང་ང་སྔན་མ་གུན་སུ་ག་ཏེ་ང་ཚོར་ཅེས་ལ་ང་ཏི་དག་ལང་ལ་གུན་ཏེ་ག་ལ་མ་ཐར་མ་ཐར་པ་ང་ཏི་གའུ་པན་སྔན་མ་གུན་མ་ནེ་ལྕང་མ་ཁུར་ཏེ་ཨི་ཀ་ཁོང་ན་ནས་ཁུར་ཏེ་ཆ་ཅེས་ཟེར་ཁན་ང་ཚོར། ཏེ་ནེ་ཁོང་ངལ་པ་ང་ཏི་ལྕང་མ་ཁུར་པ་ལྕང་མའི་ཀ་དུགས་པ་ང་ཏང་ཁུར་ཏེ་ཁུར་ཏེ་ཁྱེར་ར་ཟེར་ཁན་ནང་ཏེ་ཟུག་རིང་ང་ཚོར་ཏེ་འུན་མ་ང་ཏང་སྤེ་དྲག་པོ་ནང་ཨིན་ནང་དང་དེ་རིང་ངས་ས་མེ་ནེ་ཟུག་ཞིག་མ་ནེ་ཅོ་མེད་འགྲོ། ངས་ས་མེ་ནེ་ཨི་ཟུག་ཅོ་གོས་ནང་ཅོ་ཅེས་ནོག། ཏེ་ནེ་ངས་ཁོང་ནེ་མོལ་ཁན་ནང་གུ་པིག་ཟུག་ཀ་བ་ང་ཏང་མའི་གྲེ་ཤན་ཟ་ནེ་ཏེ་ཀ་ང་ཏང་ཁོང་ངལ་གསོ་སའི་ཇ་ག་གུན་ཁོང་ནེ་ཇ་ག་ཀ་ང་ཏང་ཨིན་ཊྲུ་ཞན་ཅོས་པ་ང་ཏང་མི་ཨིན་ནི་ཅི་ཏང་ང་ཏང་མ་ལས་ངན་པེག་སོང་སྟེ་ནོག། ཏེ་ནེ་ཨི་ཚོ་ཁ་སྐར་ཨི་ཚང་ང་ཏང་རི་སརཆ་ཞིག་མེད་ན་ཡོད་ན་ཨིན་ཕོར་མེ་ཤན་རྒྱལ་ལེགས་མེད་ན་ང་ཏང་མང་པོ་རྒྱུས་མེད་པའང་སོང་ཅོས་ཏེ་ན་བསམ་མ་རག་ཡ་ལེ། ཏེ་ནེ་ཨི་ཙོགས་གུན་ང་ཏང་སྲུང་སྐྱོབ་མཛད་ཅེས་ནང་ག་ཟུག་ང་ཏང་ཨི་ཙོགས་མཛད་ཅེས་ནང་ཉེ་རང་ཙོགས་གུན་ཨི་ཀ་སྐྱོད་དེ་ཉེ་རང་བར་ཌ་ཀ་ལབ་ཨིན་ན་ཙམ་ཞིག་ངའི་རེ་བ་ཅོ་ནི་མ་མཁས་པ་མཁས་པ་མང་པོ་ཨི་ཀ་ཉེ་རང་བར་ཌ་ཀ་ལབ་ནང་ཐུགས་སེ་འགྲོ་བསམ་མ་རག། ཐུགས་ཏེ་ཏེ་ནེ་ཉེ་རང་ཙམ་ཞིག་ཐུགས་བསམ་ཡོད་ཉེ་ཞ་ཏེ་ཨི་སང་རྒྱལ་ལ་རྒྱལ་ལ་དང་རྒན་ལང་ལེབ་ཅེས་སི་རེ་བ་ཅོན་སོ་མ་ལ་ཏ་མིན། ཏེ་ནེ་ཉེ་རང་ཡང་ཐམས་ཅིག་ཐུགས་རྗེ་ཆེ་ཇུ་ལེ་ཀ། ཇུ་ལེ། ཇུ་ལེ། ཡ་ཇུ་ལེ་ཇུ་ལེ། ཏེ་ཚང་མ་ལ་ཇུ་ལེ་ལེ། ཇུ་ལེ། ཚང་མ་ལ་ཇུ་ལེ། ཡ་ཇུ་ལེ་ཇུ་ལེ་ཇུ་ལེ། ཡ་ཇུ་ལེ།